10 ثانيات ܐܠܗ ܚܢ. ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘܢ ܠܐܣܝܪܝܐ TV، ܟܠܢ ܥܡܘܟܘܢ ܒܬܚܪܙܬܐ ܚܝܬܐ live، ܟܐ ܚܙܝܬ ܠܗ ܥܠ Facebook، ܥܠ YouTube. ܐܝ ܬܚܪܙܬܐ ܕܐܕܝܘܡ ܚܕ ܡܘܕܥܐ ܝܠܢ ܐܠܟܘ ܐܝ ܬܝܡܐ ܕܚܡܫܝ ܫܢ̈ܐ ܕܓܠܘܬܐ ܕܘ ܥܡܝܕܢ، ܓܘ ܕܘ ܥܪܝܢܐ ܠܬܝܡܬ̈ܐ ܘܓܘ ܫܡܥܝܢܐ ܬܫܥܝܬ̈ܐ ܡܫܚܠܦ̈ܐ ܕܐܢܫ̈ܐ ܡܘ ܥܡܝܕܢ ܕܢܦܩ ܡܘ ܐܬܪܐ ܗܘܐ ܡܩܪܝܘܬܐ ܗܘܐ ܡܡܕܝܐ ܡܕܟܘܬܐ ܡܫܚܠܦ̈ܐ. ܗܢܐ ܠܐܘܣܬܪܠܝܐ، ܗܢܐ ܠܐܡܪܝܟܐ، ܗܢܐ ܓܠܒܐ ܒܐܬܪ̈ܘܬܐ ܡܫܚܠܦ̈ܐ. ܘܐܢ ܐܢܫ̈ܐ ܕܢ، ܟܠ ܐܢܫܐ ܟܬܠܗ ܬܫܥܝܬܐ ܕܡܚܟܐ ܒܬܝܡܬ̈ܐ ܐܕܝܘܡ ܕܥܪܝܢܢ ܚܘ. ܓܬܘܒܐ ܛܒܐ، ܒܩܕܡܝܬܐ ܕܡܒܪܒܙܝܬܘܢ ܐܝ ܬܚܪܙܬܐ. ܓܬܘܒܐ ܛܒܐ ܟܐ ܚܘܝܪܢ ܒܘ technique ܘܩܘܠܐ ܟܠ ܡܕܝ ܟܐ ܫܘܓܠ ܟܡܐ ܗܘܐ، ܬܘܕܝ ܐܬܘܪܝܢܐ ܟܡ ܥܘܢܬ ܠܝ ܡܬܡܘ. ܓܬܘܒܐ ܛܒܐ ܒܩܕܡܝܬܐ ܕܡܒܪܒܙܝܬܘܢ ܐܝ ܬܚܪܙܬܐ، ܕܣܝܡܝܬܘܢ like ܘܠܝܟܢ ܣܬܐ ܠܓܢ ܡܒܪܒܙܘ ܘ algorithm ܕܘ YouTube ܘܕܘ Facebook ܟܡܒܪܒܙ ܡܩܕ ܟܐ ܩܘܝܬܐ interaction ܟܐ ܩܘܝܬܐ، ܟܡܒܪܒܙ ܐܝ ܬܚܪܙܬܐ. ܓܬܘܒܐ ܛܒܐ. ܐܝ ܬܚܪܙܬܐ ܕܐܕܝܘܡ ܚܕ ܣܡܐ ܠܢ annonce ܓܬܘܒܐ ܥܡܘ ܡܝܩܪܐ ܕܚܢܐ ܟܪܟܢܝ ܡܢ ܐܡܪܝܟܐ. ܒܐܡܪܝܟܐ ܒܣ ܒܘܠܝܐ ܒܕܘܟܬܐ ܕܟܐ ܥܘܫ ܐܘ ܡܝܩܪܐ ܕܚܢܐ ܟܪܟܢܝ ܒܝܘܡܢ̈ܐ ܗܘܝܐ ܐܘ focus ܕܒܪܝܬܐ ܟܠܗ ܐܥܠܐ. ܗܕܐ ܣܬܐ ܐܫܡܘ ܡܫܓܘܠܝܢܐ ܒܒܕܝܐ ܐܥܠܐ ܡܝܕ ܕܟܬܝܘ interessant ܘܒܕܘܟܬܐ ܝܘ. ܐܠܘ ܚܕ ܡܪܠܝ ܐܘ ܚܕܘܒܥ ܕܡܫܝܠ ܫܝܘܠܐ ܟܐ ܒܟܘܬܘ ܗܪ ܟܐ ܒܘ Facebook ܘܒܘ YouTube، ܓܡܢܣܝܢܐ ܚܘܝܪܢܘ ܘܓܕܡܫܢܢ ܐܠܘ ܡܝܩܪܐ ܕܚܢܐ ܟܪܟܢܝ. ܒܣ ܒܩܕܡܝܬܐ ܟܡܝܢܐ ܓܠܒܐ ܒܫܝܢܐ ܐܬܬ، ܡܝܩܪܐ ܚܢܐ ܟܪܟܢܝ ܡܢ ܡܝܢܝܣܘܬܐ ܡܢ ܐܡܪܝܟܐ. ܬܘܕܝ ܝܩܪܢ، ܘܫܠܘܡܐ ܠܡܦܪ̈ܓܢܐ ܕܐܣܝܪܝܐ TV ܟܠܗ، ܘܫܠܘܡܐ ܘܪܡܫܐ ܒܪܝܟܐ ܠܣܘܪ̈ܝܝܐ ܕܒܪܝܬܐ ܟܠܗ. ܐܢܐ ܡܕܝܢܬܐ ܕܡܘܠܕܢܐ ܒܬ ܫܥܘܪܒܝ، ܘܗܘܠܢ ܐܪܒܥ ܚܡܫ ܫܢ̈ܐ ܒܡܕܪܣܐ ܙܝܢܘ ܒܡܕܪܣܐ ܝܪܘܢ ܒܡܪܫܡܘܢܝ. ܒܬܪ ܡܚܡܫ ܫܢ̈ܐ ܒܕܐ ܠܝ ܒܡܟܬܒ ܒܟܘܩܘܠ، ܓܦܬܢܐ ܠܚܝܦܐ، ܒܠ ܒܡܕܝܢܬܐ ܐܚܢܢ ܒܐܟܣܪܝܐ ܣܘܪ̈ܝܝܐ ܝܘܢܐ، ܠܐ ܝܪܒܝܢ ܐܝܟ ܕܘܠܐ ܕܚܪܢܐ ܒܙܘܥܬܐ، ܟܬܘ ܙܘܥܬܐ، ܒܠ ܠܐ ܓܠܒܐ. مثلا، ܒܚܡܫ ܚܡܫܝ ܝܢܐ ܩܐ ܕܗܘܝ ܐܫܬܐ ܫܒܥܐ ܒܐܝܠܘܠ، ܐܚܢܢ ܒܡܕܝܢܬܐ ܙܝܥܝܢܐ ܘܠܐ ܬܡܝ ܘܠܐ ܚܕܘܪ ܒܡܕܝܢܬܐ، ܘܐܢܐ ܟܕܥܢܐ ܟܘܬܠ ܒܘܠܝ ܢܥܝܡܐ، ܡܕܘܠܝ ܢܪܓܘ، ܒܪܬ ܚܡܫܝ ܫܢ̈ܐ ܡܕܠܝ ܢܪܓܘ، ܡܚܬܝ ܣܝܕܝ، ܡܢܐ ܕܘܬܢ، ܘܐܢܐ ܣܦܬܘܠܝ ܢܪܓܘ ܢܥܝܡܐ، دافعنا عن روحي. ܡܕܝܢܬܐ، ܟܡܢܐ ܗܢܝ ܕܘܥܪܝܢܐ ܐܥܠܝܐ ܒܬܪ، ܒܣ ܒܩܕܡܝܬܐ ܡܝܩܪܐ ܚܢܐ، ܟܘܒܥܢܐ ܡܫܓܘܠܝܢܐ ܥܠ ܡܝܢܝܣܘܬܐ، ܥܠ، ܝܥܢܝ ܐܘܥܕܘ ܗܢܝ ܒܠܟܐ ܗܘܝ ܠܗ ܝܪܚܐ ܡܝܢܝܣܘܬܐ ܒܘ focus ܕܒܪܝܬܐ ܟܠܗ ܝܘ ܗܘܝ ܒܠܒܘܠܐ ܗܘܝ ܩܛܠܐ ܕܚܕ ܟܘܡܐ ܡܝܚܣܪܐ ܕܘ ܦܘܠܝܣ ܘܗܢܝ ܛܪܐ ܠܗ ܗܘܐ ܦܪܘܬܣܬ ܒܒܪܝܬܐ ܟܠܗ. ܒܣ ܒܫܢܐ ܟܪܝܘ ܥܠܘܫܐ ܝܘܠܢܐ ܐܘܥܕܘ ܐ ܦܪܘܬܣܬ ܒܐܡܪܝܟܐ ܟܠܢ ܝܐ ܟܡܕܘܡܝ ܡܢ ܟܝܬܘ ܥܠܘܫܐ ܝܘܠܢܐ؟ ܐܢܐ ܟܡܕܘܡܝ ܐܘܥܕܘ، ܝܥܢܝ ܐ ܦܪܘܬܣܬ ܡܒܕܠ ܠܗ شكل ܒܐܡܪܝܟܐ. ܐܘܥܕܘ ܒܕܠ ܠܗ ܟܡܢ ܚܬܝ ܐܣܬܐ ܐܗܝ ܟܠܐ، ܟܬܢܐ ܕܡܝܩܡ. ܝܥܢܝ ܐܬܢ ܘܕܪܘܡ ܟܬܘ هيكل، ܦܝܫܝ حركة، ܒܘܬ ܠܗܝܬܘ ܕܐ هيكل ܠܡܝ ܣܡܘܐ control، ܡܢ ܚܬܝ هيكل ܕܟܬܘ ܡܠܦܬ ܟܘܡܝܣܬ ܗܢܘ، ܘܡܢ ܚܬܝ هيكل ܕܐܒܪܗܡ ܠܝܢܟܠܢ، ܐܒܥܝܕ ܡܢ ܚܬܝ هيكل ܕܐܒܪܗܡ ܠܝܢܟܠܢ، ܕܗܘ ܐܝܢܐ ܩܐ ܕܫܪܐ ܠܗ ܝܣܘܪܘܬܐ ܐܟܘܡܐ، ܠܐܟܘܡܐ ܡܠܬܡܐ ܟܠܬܘ ܡܚܬܐ ܡܚܕܘܕܐ ܘܣܡܘ هيكل ܒܘܣܛܢ، ܟܠܐ ܐܒܪܗܡ ܠܝܢܟܠܢ ܟܡܘܣܩ ܐܘܗܢܘ شخص ܟܘܡܘ، ܥܠܝܡܐ ܟܘܡܘ ܟܡܥܠܐ ܠܗ ܘܩܛܥ ܠܗ ܙܢܐ ܓܪܕܝܕܐ. ܟܡ ܐܒܥܝܕ ܡܢ ܚܬܝ هيكل ܘܣܬܐ، ܝܥܢܝ ܐܝ حركة ܒܕܐ ܠܗ ܚܡܝܬܘ ܦܪܘܬܣܬܘ، ܘܒܬܪ ܟܣܬܐ ܗܢ ܒܝܢܘܬܝܐ ܥܒܝܪܝ، ܘܟܬܠܢ ܟܬܘ ܐܚܢܢ ܣܟܝܢ ܣܬܐ، ܟܬܠܢ ܣܟܝܢ ܒܐܡܪܝ ܩܐ. مستعمل ܝܐ حركة ܬܢܝ ܡܙܝܕܢܗ، ܝܥܢܝ ܚܕܘܫ ܥܒܕܘ ܡܕܐ ܣܡܐ ܐܝ حركة ܡܓܠܘܠܐ ܠܗܘ extreme، ܠܫܢ ܡܦܩܝ ܦܪܘܒܠܡܐ ܘܣܡܘ تخمين ܐܝ سياسة ܕܘܣ ܟܐ ܡܣܬܟܝܬܘ ܒܝܗ، ܘغالباً ܡܗܢ ܡܠܪܘܠ ܟܣܝܡܝ ܠܗ ܟܡܚܠܩܝ ܢܘܪܘ ܥܠܗ. ܥܒܕܘ ܗܢ ܡܟܘܡܐ ܩܡܘܝܐ ܕܐܢܝ ܫܬܝܬ، ܕܠܐ ܟܡܝ ܐܚܢܢ ܟܡܕܦܥܝܢ ܥܠ ܗܢ ܡܗܝܟܠܐ ܕܟܡܢܚܬܝ. ܘܐܝ حركة ܕ Black Lives Matter ܟܡܝ ܠܗ، ܗܪܟܐ ܒܗܢܘ، ܘܝܐ ܟܪܝܘ ܟܡܝ ܠܗ BLM. ܒܕܘܟܘܬܐ ܕܣܡܐ ܟܡܝ ܠܗ free zone، ܡܐ حتى ܫܘܥܐ ܕ88 ܩܕ ܕܝܗܘܐ ܠܗ ܕܣܡܐ ܕܡܕܐ ܚܐܪܘܬܐ ܠܫܢ ܪܘܚܝܐ، ܒܕܠܐ ܟܣܝܡܝ ܒܣܩ ܡܠܬܡܝ ܟܠܐ ܒܙܘܪܝܐ ܡܥܡܘ. ܘܥܒܕܘ ܒمينيسوتا ܡܦܬܐ قانون، ܥܠܝܐ ܕܡܢܘ ܡܦܬܐ قانون ܕܐܘ ܦܘܠܝܣ ܕܡܒܕܠ. ܐܢܐ ܩܐ ܐܝ ܕܘܟܬܐ ܕܟܥܝܫܝ، ܕܐܘܢ حركة ܬܢܝ ܒمينيسوتا، أغلب ܟܘܡܐ ܝܢܐ ܘأغلب فقير ܝܢܐ، ܝܥܢܝ ܐܝܢܐ ܩܕ ܡܩܝܡ ܬܘ ܦܘܠܝܣ ܡܬܡܘ، ܘܒܝܢ ܦܘܠܝܣ ܟܝܬܘ ܟܝܣܐ ܐܣܬܐ غلبة ܘܟܝܬܘ ܫܡܢܬܘ ܐܣܬܐ ܦܣܝܢ. ܝܥܢܝ ܐܦ ܘܪܙܒܝܬܐ ܟܠܗ ܟܝܬܘ ܒܝܢܬܝܗܝ ܟܝܣܐ ܘܦܣܝܢ. ܘܐܡܪܝܟܢ̈ܐ ܕܡܣܩ ܠܗ ܐܢܘ George Floyd، ܚܕ ܠܝܬ ܗܘܐ ܟܝܣܘ، ܚܕ ܡܝܩܡܣܐ ܕܥܘܐ ܠܗ. George Floyd ܐܣܬܐ ܗܢܐ ܗܘܐ، ܟܬܒ ܠܗ سابقات. ܚܛܝ ܠܗ، ܝܥܢܝ، ܕܘܟܬܘ ܒܝܠܐ ܒܝܠܐ ܩܛܠ ܠܗ، ܘܐܢܘ ܐܝܢܐ ܩܕ ܡܦܪܓ ܗܘܐ ܠܝ ܥܠ ܗܢܐ ܕܐ، ܡܢܘ ܚܙܝܢܘ، ܣܡܢܘ ܗܝܣܬ ܡܝܫ، ܡܚܣܢܘ ܐܘܕܝ ܪܣܟ، ܐܘܕܝ ܙܕܝܕܐ، ܡܚܣܢܘ ܠܗ ܐܢܐ ܥܠ ܩܕܘܠܝ ܡܢ ܕܩܕܘܠ ܕܘܗܢܘ، ܕܘܫ ܥܠ ܕܩܛܝܠ. ܡܘܕܪ ܡܘܝ، ܐܡܐ ܒܬܪ ܟܐ، ܐܝ حركة ܙܝܕܘ ܘܗܘܝܘ ܢܦܝܩܘ ܡܘ ܕܪܒܘ، ܘܒܕܠܐ ܟܣܝܡܝ ܣܠܕܪ ܥܠ ܕܘܟܢ̈ܐ ܘܥܠ ܕܘܟܬܘ، ܕܘ ܥܡܘ، ܐܢܐ ܩܐ ܐܝ ܕܘܟܬܘ ܕܟܣܝܡܝ ܣܠܕܪܝܢܝ، ܕܘܟܬܘ ܝܥܢܝ ܠܝܬ ܗܘܐ غلبة ܙܢܓܝܢ ܣܬܐ، فقيرܬܘ ܝܘ. ܘܟܡܥܝ ܕܡܩܝܡܝ ܗܘ ܦܘܠܝܣ ܥܒܕܘ ܒمينيسوتا، ܓܡܬܝܢܘ ܠܝܘ، ܟܪܝܘ، ܐܝܢܐ ܩܕ ܡܩܝܡܝ ܗܘ ܦܘܠܝܣ ܡܕܘܟܘܬܢܟ، ܘكاوس ܙܝܕ ܓܘܪܘ. ܐ ܦܪܘܒܠܡܐ ܙܝܕ ܓܙܝܕܝ. ܥܒܕܘ ܗܢܝ ܕܒܝܥܝ ܕܡܩܝܡܝ ܗܘ ܦܘܠܝܣ، ܕܟܬܢܐ ܒܘܗܢܘ ܒܘ ܩܘܢܣܝ ܕܣܝ ܕܝܘܠܝܐ، ܕܟܬܢܐ ܡܕܒܪܘܢܐ ܕܝܘܠܝܐ، ܬܠܘܬܐ ܡܢܝܗܝ، ܡܙܝܕܐ ܐܗܢܬܐ ܘsecurity، ܡܣܟܢܐ private security، ܝܥܢܝ ܦܘܠܐ ܣܚܕܪܐ ܕܡܕܦܥܝ ܥܠܝܗܝ. ܠܟܡܐ ܢܘ ܦܘܠܝܣ ܕܐܝܡܐ ܟܝܣܘ، ܦܘܠܝܣ ܐܚܢܢ ܟܕܥܝܢܐ ܠܗ ܩܕ ܣܘܪܝܘܝܐ، ܣܡܘ ܬܥܕܝ ܒܡܕܝܕ، ܘܒܩܪܝܐ ܘܬ ܡܕܝܕ، ܐܝ حكومة ܣܝܡܘܐ غلبة ܗܢܘ. ܐܡܐ ܐܝܢܐ ܩܕ ܕܘܪ عصايش ܡܢܩܚ ܕܘ كاوس، ܐܝܢܐ ܩܝܘ، ܟܠ ܠܐ ܠܝ ܐܚܕ ܗܢܘ ܟܢܦܩܝ ܥܪܫܢ ܕܘ ܥܡܘ، ܕܠܐ ܕܘܙܢ، ܠܟܙܐ ܠܟܡ ܕܘܡܘ. ܝܥܢܝ ܥܒܕܘ ܐܘ ܚܝܘ. ܐܘܟܝ، ܝܥܢܝ ܥܒܕܘ ܐܝ حركات ܕܢܦܝܩܘ ܚܕ sympathy ܠܟܘܡܐ، ܥܒܕܘ ܒܕܝܠܐ ܡܥܒܝܪܘ ܠܟܘܡܐ ܐܣܬܐ، ܐܝܢܐ ܩܕ ܐܒܪܗܡ ܠܝܢܟܘܠܢ ܡܕܦܥ ܠܗ ܥܠ ܟܘܡܐ ܒܘܕܢ ܕܘܪ ܢܘܣܬܐ ܕܝܕܗ، ܐܝܢܐ ܩܝܘ ܢܘܫܐ مستعمل ܐܝ فرصة ܠܡܕܚܪܢܘ ܝܥܢܝ. ܗܘ ܚܝܘ. ذاتاً مستعمل ܠܗ ܠܟܠ ܡܢܕܝ. ܐܢܐ ܩܥܒܕܘ ܒܟܬܢ ܓܘ ܗܢܘܣܐ ܣܟܝܢ ܩܡ ܐܬܘܝܘ. ܟܡܙܝܕܝ ܠܗ ܙܝܕ، ܐܢܐ ܩܐ ܐܝܗܢܘ ܐܝ حركة ܕܒܕܝܠܐ ܕܟܘܡܐ ܘܒܘܠܐ ܕأغلب ܕܟܬܢܐ ܟܘܡܐ ܘديمقراط، ܟܝܟܐ ܙܘܕܐ ܙܝܕܘ. ܘمثلاً ܕܡܝܢܐ ܒسان Francisco، ܩܡܝܬܘ ܘܗܢܘ ܘبلدي رئيس، ܟܡܝܢܐ ܠܗ ܘmayor، ܥܡܝܐ ܗܘܐ، ܒܚܪܬܘ ܗܘ ܐܣܬܐ ܐܦܝܫ ܙܝܥܘ، ܥܒܕܘ ܗܢ ܡܢܝ ܕܟܬܒܐ ܣܥܕܘܢܐ ܕܟܘܡܐ، ܙܝܥܝ ܗܢ ܐܦܝܫ ܐܪܘܚܝܐ ܙܐ. ܘܗܢܘ ܘmayor ܕܝܕܢ ܬܪܘܝ ܕMinneapolis، ܕܚܣܪܐ ܕܩܝܡܐ ܟܘܡܐ ܥܠ ܪܓܠܘ، ܗܘ ܡܕܐ ܡܚܘܬܟܐ ܒܝܢܘܬܝܗܝ. ܗܘ ܐܒܥܕܘ ܥܡܝܐ ܒܣܝܡܘ ܟܝܣܘ، ܡܕܐ ܡܚܘܬܟܐ ܒܝܢܘܬܝܗܝ. ܝܥܢܝ ܕܘܙܢ ܕܘܟܬܘ ܠܦܝܫ ܐܢܐ ܩܕ ܟܬܒܐ ܒܘܠܝܐ ܒܘܗܢܘ، ܒكونغرس ܕܘܠܝܐ ܕܟܬܒܐ ܡܕܒܪܘܢܐ، ܬܠܘܬܐ ܡܢܝܗܝ ܥܒܕܘ ܡܐ حتى ܠܚܕܪܝܐ أمنية ܘsecurity إنسانات ܠܫܢ ܩܕܪܝ ܟܪܚܝ ܘܢܦܩܝ ܦܝܫ أمنية. ܐܘܟܝ، ܬܘܕܝ غلبة ܠܡܘܕܥܢܘܬܐ، ܗܘܚܐ مجبور ܝܢܐ ܕܡܫܝܢܢ ܠܗ ܒܬܪ ܡܬܟܬܐ ܬܡ ܒܥܝܢܘ ܕܘ ܛܘܦܢܐ ܕܡܝܢܝܣܘܬܐ ܕܢܦܩ ܬܡܘ. ܒܣ ܐܢܐ ܩܕ ܕܘܥܪܝܢܐ، ܐܝ ܬܫܥܝܬܘ ܡܡܕܝܐ ܠܡܝܢܝܣܘܬܐ، ܗܬܐ ܝܠܗ ܒܣܡܬܘ ܟܒܥܝܢܐ ܫܡܥܝܢܐ ܠܗ ܡܝܩܪܘ ܚܢܐ. ܐܡܪ ܠܘܟ ܡܘܠܕܢܘ ܡܕܝܐ ܘܩܪܐ ܠܝ ܒܡܪܝ ܫܡܘܢܝ، ܬܡܘ، ܗܘܚܐ ܐܫܡܘ ܡܥܒܪ ܠܢ، ܡܕܥܪ ܠܢ ܠܐ ܝܘܡܢ̈ܐ ܟܐܗܐ ܕܡܕܝܕ ܬܡܐ ܗܕܟܐ ܕܢܥܝܡܘ، ܥܠܝܡܘ، ܡܕܥܪ ܠܢ ܠܐ ܝܘܡܢ̈ܐ ܟܠܐ ܚܝܕܘܟ. ܐܗܐ مسائل ܟܬܢܐ extreme ܦܝܫܝ ܒܡܝܚܘ. ܐܚܢܢ ܒܡܪܫܡܘܢ ܩܕ ܟܬܒܐ ܝܢܐ، ܘܝܘܡܐ ܕܗܘܝ معلم ܒܕܪܘܣ ܟܡܐ ܢܘܠܐ، ܕܗܘܝ معلم ܘܐܢܐ ܒܕܝܠܝ ܠمدرسة ܥܡܗ. ܘܒܡܪܫܡܘܢܝ، ܐܝܢܐ ܩܕ ܗܘܐ ܗܘܐ ܒܘܚܬܐ ܗܘܐ، ܐܝܢܐ ܩܕ ܗܘܐ ܗܘܐ ܡܫܬܘܬܐ، ܠܐ ܒܥܝ ܗܘܐ ܦܐܫ ܕܡܢܛܢ ܗܘܐ ܡܛܪ، ܗܘܝ ܗܘܐ حركة ܒܝܢ ܣܘܪܝܝܐ، ܕܠܐ ܡܢܛܢ ܡܛܪ، ܕܡܢܛܢ ܫܡܘܫ̈ܐ ܘܙܡܪ̈ܝ ܘܩܘܠ̈ܐ ܒܡܫܬܘܬܐ، ܟܘܢܟܝ ܒܡܫܬܘܬܐ ܗܘܐ ܗܘܐ حادثات ܠܐ ܡܥܕܠܐ ܒܝܢ ܠܐ ܣܘܪܝܝܐ ܘܠܛܝܐ، ܐܗܐ ܒܥܝ ܕܡܟܠܢ ܟܝ ܟܗܢܝܘ. ܒܢܥܡܘܬܐ ܕܝܗ ܙܝܢ ܗܘܐ غلبة ܡܫܬܘܬܐ ܚܕ ܩܘܪܝܘ، ܡܝܢܐ ܗܘܐ ܩܘܠܐ ܒܡܫܬܘܬܐ، ܡܕܪ ܕܘ ܙܡܘܪܐ ܕܘܗܢܘ ܡܝܢܐ ܗܘܐ ܩܘܠܐ. ܒܠ ܡܕܝܕ راحة ܗܘܐ، ܡܕܝܕ ܕܘܟܬܘ، ܠܫܢܐ ܣܘܪܝܝܐ غلبة راحة. ܐܚܢܢ ܚܝܪܘܬܐ ܩܝܡܝܢܐ، ܗܝ ܟܠ ܝܪܚܐ ܬܪܝ ܐܬܐ ܗܘܐ ܠܢ ܚܒܪܐ ܡܓܕܘܬ ܢܦܘܠܣ، ܕܝ ܡܝܣܩܝ ܡܝܕܝ ܡܠܬ ܡܝܟܬܘܐ، ܐܬܐ ܗܘܐ معلم ܚܫܘܒܐ ܕܪܘܣ، ܐܡܪܗ ܡܗܙܝܡܘ ܟܠܘܟܘܢ، ܡܬܩܝܢܐ ܘܡܗܙܡܝܢܐ ܡܢ مدرسة، ܛܝܪܝܢܐ ܘܡܢ ܓܘܪܝ، ܝܥܢܝ ܙܢܐ ܘܡܒܪܒܙܝܢܐ ܘܠܫܢ ܕܠܐ ܡܣܟܝܠܢ، ܐܦ ܘܪܙ ܠܐ ܡܣܟܝܠܢ، ܝܥܢܝ نتيجة ܬܡܐ طلبة ܕܝܗܢܘ ܝܢܐ. ܗܘ ܣܬܐ ܒܣܩܝ على ܣܘܪܝܝܐ، ܝܥܢܝ ܟܬܘ ܚܝܪܘܬܐ، ܟܬܘ ܠܢ ܪܫܘܢܐ ܣܬܐ ܒܝܢ ܣܘܪܝܝܐ، ܓܗ ܪܘܫܘܐ، ܓܗ ܠܫܢܐ ܒܣܝܡܐ، ܓܗ ܢܩܬܘ ܒܝܘܐ ܠܐ ܡܡܘܪ ܘܠܐ ܦܘܠܣ. ܗܢܘ ܕܐܬܐ ܗܘܐ ܐܗܐ ܚܒܪ̈ܢܝ ܡܡܝܩܡ ܠܚܢܐ، ܘܕܬܪ ܬܣܢ ܕܒܪܝ ܗܘܐ ܡܥܡܨܝ ܗܘܐ ܥܝܢܝܗܝ ܠܫܢܐ ܝܢܐ، ܝܥܢܝ ܠܫܢܐ ܐܘ ܬܩܪܝܘ ܕܣܘܪܝܝܐ. ܝܘܚ ܐܘ ܬܩܪܝܘ ܕܣܘܪܝܝܐ ܒ50 ܕܝܪܘܢܐ ܝܢܐ ܒمدرسة، غلبة ܝܢܐ ܩܕ ܡܗܙܡ ܠܢ ܡܦܘܠܣ، ܝܥܢܝ ܥܠ ܕܩܪܝܢܐ ܘܗܢܘ ܡܣܟܝ ܗܘܐ ܠܗ ܚܕ ܟܬܝܘ illegal، ܚܕ ܟܬܝܘ ܡܝܕܝ ܠܐ ܗܢܘ. ܗܢܝ ܟܘܬܢ ܗܢܘ ܡܢܥܡܘܬܐ، ܝܥܢܝ ܒܠܐ ܡܕܝܕ ܐܣܘܪܝܝܐ ܡܢ ܟܬܒܐ ܝܢܐ ܒܘܫ ܙܘܕܐ، ܒܚܝܪܘܬܐ ܝܪܘܝܢܐ، ܠܐ ܚܕ ܣܘܪܝܝܐ ܒܢܩܘܣܐ ܒܘ ܡܢܝܢܐ، ܡܢ ܟܬܒܐ ܒܙܘܕܐ غلبة ܚܘܪܒܐ ܝܢܐ ܘܒܚܝܪܘܬܐ ܝܢܐ. ܐܬܝܐ ܒܝܢܬܝܗܝ ܝܢܐ ܫܡܢܬܐ ܗܘܝܐ، ܒܠܐ ܐܚܢܢ ܣܬܐ ܐܗܐ حركة ܕܝܠܢ ܓܘܪܢ ܕܝܘ، ܕܪܒ ܡܢܝܗܝ ܢܩܘܢܐ ܩܡܝ ܗܘܐ ܠܢ، ܠܐ ܡܚܘܝܬܘ ܒغلبة ܘܠܐ ܗܘܝܬܘ ܗܢܘ. ܘܡܛܥܝܢܐ ܘܣܬ، ܝܥܢܝ ܡܛܝܥܐ ܝܢܐ، ܐܣܘܪܝܐ ܟܠܗ ܡܛܝܥܐ. ܛܒܝ ܗܘܠ ܝܢܐ ܩܕܘܬܐ ܘܫܪܦܐ ܠܘ ܓܪܡܘ ܝܢܐ ܩܐܡ إطاعة ܣܬܠܦܘܫ. ܒܠܐ ܡܕܝܕ ܐܗܐ راحة ܗܘܝܐ، ܒܠܚܨܐ ܒܬܪ ܐܘܢܐ ܥܠܝ ܘܚ ܕܝܪܘܢܐ ܗܘܐ. ܐܬܝ Democrat Party، ܟܝܟܐ راحة ܬܪܐ ܗܘܝܐ. ܡܝܩܡ ܡܝܘ، مثلا ܒܘܫ ܕܐ ܥܣܪܝܬ، ܒ15، ܕܐ 16، ܕܐ 17، ܐܝܢܐ ܩܐ ܕܗܘܝ شيخ سعيد ܝܣܝܢܐ، ܗܢܘ، ܒܝܢܬܝܗܝ ܟܬܘ ܡܝܢܐ ܚܘܠܝ ܡܠܟ، ܡܠܟ ܒܪܨܘܡ، ܡܕܝ ܫܢܩܐ، ܘܠܐ ܡܕܝ إفادة ܣܬܐ. ܘܡܕܝ ܣܘܪܝܝܐ ܣܬܐ ܒܘܚܬܐ ܗܘܐ ܟܡܢܘ ܫܒܥܐ ܣܘܪܝܝܐ ܡܕܢܐ، ܡܚܬܢܐ، ܘܡܚܬ ܒܚܢ ܐܗܐ ܩܒܪܬܐ ܒܪ ܥܙܝܙ ܒܥܝܬܘ ܘܢܘ ܬܡܐ ܚܙܝܢܐ ܗܘܐ ܠܢ، ܣܠܘ ܚܢܐ ܕܒܪܫܩܘ ܚܕܘܕܘ، ܘܗܢܘ ܥܝܣܐ ܒܣܥܝܕܘ ܒܙܗܪܒܝܐ، ܡܠܟ ܒܓܫܪ، ܗܢܝ ܟܠܗ ܣܘܪܝܝܐ ܕܩܛܠܝ ܗܘܘ ܒ17 ܟܡܢܘ تقريبا. 1917. ܐܝ، ܘܩܒܪܬܐ ܒܪ ܥܙܝܙ ܒܥܝܬܘ، ܘܢܘܣܬܐ ܒܪ ܥܙܝܙ ܕܩܪܐ ܠܝ، ܟܬܘ ܠܗ ܕܘܟܬܘ ܡܡܝܐ ܕܘܟܬܘ، ܝܥܢܝ ܩܒܪܐ ܗܢܘ، ܒܝܘܡܢܝ ܟܣܝܡܢܐ ܓܠܒܐ ܩܘܝܡܬܘ ܡܝܕܝ ܟܡܥܝ ܗܢܘ ܟܝܬܘ ܟܝܟܐ حركة ܕܡܝܣܡܐ ܩܘܝܡܬܘ. ܒܣ ܗܫ ܝܥܢܝ ܦܝܫܝܢܐ ܡܝܩܪܘ ܚܢܐ، ܦܝܫܝܢܐ ܗܫ ܡܕܝܕ ܐܥܠܘܟ ܥܠܝ ܡܕܪܫܬܘ، ܝܥܢܝ ܐܘ ܡܝܕܝ ܕܝܠܦܝܬܘ ܝܠܗ ܬܡܐ ܣܬܐ ܒܓܢܘܢܐ ܝܗܘܐ، ܝܥܢܝ ܗܡ مدرسة ܗܘܐ ܒܓܢܘܢܐ، ܒܠܫܢܐ ܗܘܐ، ܟܠ ܒܓܢܘܢܐ. ܒܓܢܘܢܐ. ܟܬܘ وقت ܟܘܬܐ ܒܘܠܝ ܕܡܝܣܩ ܗܘܐ ܠܢ، ܡܩܦܛ ܗܘܐ ܠܢ ܐܝ ܡܕܪܫܬܘ، ܐܘܢܐ ܡܕܘܐ ܠܝ private درسات، ܙܝܢܘ ܠܒܝܬܬܐ ܝܠܦܢܘ ܣܘܪܝܝܐ ܒܓܢܘܢܐ. ܝܥܢܝ ܐܘܢܐ ܩܪܐ ܠܝ ܣܘܪܝܝܐ ܒمدرسة، ܠܫܢ ܕܠܐ ܗܢܘ، ܕܠܐ ܩܨܢܘ ܘܝܠܗ ܦܝܕܝ، ܒܪܕ 4 ܫܢ̈ܐ 5 ܫܢ̈ܐ ܒܕܐ ܠܝ ܒܝܗ ܒܣܘܪܝܝܐ. ܙܬܢ ܒܫܝܬ ܙܝܢܘ ܠܘ مكتب ܕܬܘܪܟ ܘܗܡ ܣܘܪܝܝܐ ܘܗܡ ܬܘܪܟܝ ܩܪܝܢܐ ܗܘܐ. ܝܥܢܝ ܟܘܬܐ ܒܘܠܝ وقت ܩܕܪ ܒܠܟܐ ܗܘܠ ܚܡܫܬܐ ܝܪ̈ܚܐ، ܠܘܙܡ ܕܝܘ تقريبا ܒ55، ܒ56 ܕܟܬܒܝ ܡܝܣܩܘ، ܝܥܢܝ ܩܦܛܘܗ ܐܝ مدرسة ܕܢ، ܐܝ مدرسة ܩܦܛܘܗ، ܘܣܘܪܝܘ ܘܢܐ ܡܕܘܠܝ شخص privat ܫܩܠܢ درس. ܝܥܢܝ ܕܝܠܦܢ ܣܘܪܝܘ ܟܬܒܬܐ ܘܩܪܝܐ. ܐܡܐ ܡܕܝܕ ܒܣܓܝܬܘ، ܝܥܢܝ ܡܘ ܥܡܐ ܕܢ ܗܘܐ ܣܘܪܝܘ ܗܘܐ ܒܘ ܘܩܬܬܘ ܥܝܫܝܬܘ ܗܘܐ ܬܡܐ؟ ܒ190 ܣܘܪܝܘ، ܒ180، ܒ190 ܣܘܪܝܘ ܝܢܐ. ܐܢ ܢܘܟܪ̈ܝܐ ܕܟܬܘܒܐ ܝܢܐ ܐܬܝܢܐ، ܐܬܝ̈ܐ ܕܟܬܘܒܐ ܝܢܐ ܐܬܝܢܐ، أغلب ܣܬܐ ܠܐ ܣܘܪܝܐ ܡܢܬܢܝ، ܡܚܬܢܝ ܒܕܘܟܘܬܐ ܕܗܘ ܐܓܘܝܐ، ܕܣܝܡܝ ܕܡܕܦܥܝ على ܣܘܪܝܘ. ܝܥܢܝ ܠܫܢ ܕܡܕܦܥܝ، ܕܡܣܛܪܝ على ܣܘܪܝܘ، ܡܢܛܠܗ ܒܡܡܕܘ، ܘܡܢܛܠܗ ܢܘܪܝ ܥܙܝܙ ܘܡܚܡܕ ܫܪܝܦ ܐܢܝ ܝܘܢ ܠܫܢ، ܗܢܟ ܠܫܢ ܕܡܣܛܪܝ على ܣܘܪܝܘ ܡܢܬܢܝ. ܒܠܐ ܒأكثرية ܡܕܝܕ ܣܘܪܝܝܬܐ ܗܘܐ. ܡܬܟܬܒܐ ܗܘܚܐ ܚܐܪ̈ܐ، ܚܐܪ̈ܐ ܗܪ ܒܝܢܣܬܐ. ܡܠܘܟ ܡܬ، ܐܝܢܐ ܩܕ ܫܡܥܝܢܐ ܥܠ 6 7 ܐܝܠܘܠ، ܐܚܢܢ ܣܬܐ ܡܕܠܝ ܡܬ، ܪܘܫܐ ܗܘܐ ܢܪܓܘ ܒܝܕܝ، ܝܥܢܝ، ܒܣ ܥܡܬ̈ܐ ܟܠܗ ܘܥܡܐ ܕܢ ܥܘܝܫ ܗܘܐ ܣܓܝܘܬܐ ܒܡܕܝܕ ܣܘܪܝܘ، ܒܣ ܐܝܢܐ ܩܕ ܗܘܐ حادثة ܒغير ܕܘܟܬܐ ܐܝ ܙܘܥܬܐ ܡܛܝܐ ܗܘܐ ܐܠܚܘܣܬܐ. ܗܘܚܐ ܝܘ، ܐܝܬܢ ܡܩܪܝܐ ܘܬܘ، ܡܝܘ ܐܕܝܘܡ ܡܓܡܘܚܢ ܒܡܕܝܕ، ܐܢܐ ܩܕ ܟܘܬܢ ܒܘܠܝ ܢܩܝܐ ܢܥܝܡܘ ܒܝ، ܫܢܬ 17 ܢܒܝ، ܒ59، ܒܗܢܐ ܒ55. ܘܢܣܐ ܡܕܘܠܝ ܢܪܓܘ ܢܥܝܡܘ ܘܡܝܕܐ ܕܟܬܘ ܒܝܕܝܢܐ ܪܘܫܐ ܝܢܐ، ܢܪܓܐ ܝܢܐ، ܟܝܦܐ ܝܢܐ، ܡܚܬܘ ܠܢ ܠܐܘܠ. ܝܥܢܝ، طبيعي، ܙܝܥܝܢܐ ܘܕ ܐܩܪܝܐ ܘܬܘ ܐܬܝܐ ܗܓܡܝ على ܡܕܝܕ. ܗܝܘ ܠܟܕ ܟܠܝܘܠܗ، ܡܟܠܝܘܠܗ ܗܝܘ. ܒܠܐ ܒܬܪ حادثة دائما مداوم ܒܡܕܝܕ. ܒܢ 64 ܐܝܢܐ ܩܕ ܩܒܪܨ حادثة ܣܝܕܘܝܘ، مثلا ܩܚܬܘ ܗܓܡܐ على ܡܕܝܕ، ܠܘ دكتور رفعت، ܗܘܝ سبب ܕܡܟܠܝܘܠܗ، ܐܬܐ ܟܬܝܒܐ ܒܡܟܘܪܐ. ܘܒܬܪ ܡܝܘ ܒمسألة ܕܕܘܢܝܐ ܕܝ ܟܠܬܐ، ܕܝ ܟܠܫܟܐ ܕܓܒܝܪܘ ܥܡ ܚܕ ܣܘܪܝܘ، ܢܩܗܪܬܘ ܗܝܘ، ܒܠܠܝܘ ܗܓܡܝܘ على ܡܕܝܕ، ܘܗܘܐ ܟܝܟܐ سلاحات ܡܝܬܩܝܘ. ܝܥܢܝ على دوام ܟܬܘ ܘܗܢܘ ܕܩܪܝܐ ܘܬܘ ܕܗܓܡܝ على ܡܕܝܕ، ܘܐܝ ܙܥܬܝܘ ܘحركة ܬܢܟ أغلب ܣܬܐ ܡܕܘܠܐ ܡܝܣܡܝ ܗܘܘ ܟܝܟܐ، ܒܝܘܠܢ، ܗܢܘ. ܘܗܢܘ ܕܡܝܢܐ ܥܡܝ، ܒܬܝܢܘ ܠܐ ܦܝܬܢܘ، ܥܡܝ ܘܚܢܐ ܓܢ ܟܪܟܢܕܝ، ܒܕܝܪܒܟܪ ܣܡܘ عسكرية، ܗܘ ܘܚܒܪܘܢܐ ܣܘܪܝܘܝܐ 15، 16 ܚܒܪܘܢܐ، ܗܘ ܘشفيق ܗܪܘ، ܩܛܠܢ ܒܐܫܟܢܓܐ. ܝܥܢܝ، ܘܗܢܘ، ܕܡ ܕܝܘܝܐ، دائما ܘܒܣܩܝ، ܒܬܪ ܡܘ ܣܝܦܐ ܣܬܐ ܡܕܐܡ ܠܗ، ܗܘܠ ܠܢ 74، ܠܐ 75. ܠܢ 74 ܗܘܝ حادثة ܕܩܒܪܨ، ܘܥܡܘ ܒܕܐ ܠܗ ܒܘܬ ܝܗܘܙܝܬ، ܘܟܠ ܚܕ ܡܓܠܘܐ ܠܗ ܩܐ ܐܘܪܘܦܐ ܝܘ ܠܐ ܐܘܣܬܪܠܝܐ ܝܘ ܠܐ ܐܡܪܝܟܐ ܝܘ، ܟܠ ܚܕ ܡܩܦܐ ܠܗ ܕܘܟܬܘ. ܐܝܢܐ ܩܝܘܢܘ، ܡܢܛܝ ܠܝ ܥܝܠܝ ܒܐܣܛܢܒܘܠ ܥܒܕܢܘ، ܡܘܒܝ ܠܝ ܥܝܠܝ ܠܐܣܛܢܒܘܠ، چونكي ܒܬܪ ܡܢ 74، ܩܒܪܨ حادثة ܣܝ، ܠܐ ܦܐܫ ܗܘܐ ܠܗܘܬܝ ܠܐ ܦܐܫ ܗܘܐ ܠܗܢܘ، ܠܗܘ ܐܘ ܒܝܬܘ، ܐܝܢܐ ܩܐ ܕܗܘ ܐܝ ܙܥܬܝܘ، ܐܒܥܝܢܐ ܕܙܢܐ ܠܕܘܟܬܘ ܪܒܬܘ، ܘܠܐ ܪܒܬܘ، ܡܚܠܛܝܢܐ ܒܝܢܘ ܥܡܘ ܕܠܡܐ ܗܘܝܢܐ غالبا. ܝܐ، ܓܙܢܘ ܠܬܡܐ، ܒܣ ܡܝܩܡ ܕܙܢܘ ܠܬܡܐ، ܟܝܬܘ ܚܒܪܘ ܡܢ ܢܘܪܫܘܦܝܢ ܡܘܛܠܘ ܣܦܪܘܝܐ ܟܘܡܪ، sevgili Hanna amca, babamla birlikte ܡܘܪ ܫܡܘܢܝܕܐ، medrese arkadaşlar، ܝܥܢܝ، ܘܡܘܛܠܘ ܟܘܟܘ، ܗܬܘ ܒܒܘ، ܥܡ ܚܕܘܕܐ ܗܘܝܬܘ ܚܒܪܘܢܐ ܒܡܪ ܫܡܘܢܝ، ܘܟܠܐ ܕܘ ܟܡ ܦܪܓ ܘܚܒܪܐ ܕܘܟ ܕܝܡܐ ܕܪܫܘ ܟܡ ܦܪܓ ܥܠܝ ܬܚܠܣܬܘ ܥܕܘ. ܘܣܦܪ ܡܬܟܬܒܐ ܚܘܠܘ ܡܕܝܠܝ، ܒܣܦܪ ܚܠܘܢܝ ܝܢܐ، ܡܕܦܥܝ ܗܘܘ ܥܠܝ، ܘܐܢܐ ܒܡܪ ܫܡܘܢܝ ܩܪܐ ܠܝ، ܪܚܡܝ ܗܘܘ ܠܝ ܚܕ ܚܘܪܙ، ܘܟܠܗ ܡܕܦܥܝ ܗܘܘ ܠܝ، ܝܥܢܝ ܡܕܦܥܝ ܗܘܘ ܥܠܝ. ܠܐ، ܝܥܢܝ ܐܘ ܣܦܪ ܣܬܐ، ܐܘ ܓܒܪܘ ܣܬܐ، ܘܐܚܘܢܝ ܕܝ ܐܠܗܘ ܡܚܣܐ ܠܗ، ܘܐܢܐ ܕܥܡܝܢ ܥܡܘ، ܐܚܢܢ ܥܡܘ ܟܡܝܢܐ ܠܢ ܘܚܠܘܢܝ ܝܢܐ، ܐܝܡܝ ܥܡܘ ܟܡܘܠ ܢܚܢ ܣܬܐ ܥܡܘ ܟܡܝܢܐ ܠܢ، ܗܘ ܚܝܘ. ܫܠܘܡܐ ܠܟܠܗ، ܫܠܘܡܐ ܠܡܦܪܓܘܢܐ ܟܠܗ. ܘܡܘܛܠܘ ܟܘܡܪ ܟܠܐ ܒܒܝ ܟܡ ܦܪܓ، ܝܥܢܝ ܥܠܝ ܬܚܪܣܬܘ ܥܕܘ. ܕܘܡܝܢܐ. ܘܐܢܐ ܗܘ ܣܦܪ ܚܒܪܘܢܐ ܟܐܣܐ ܘܝܢܐ. ܫܬܠܢ ܕܒܘܠܘ ܣܬܐ ܥܡ ܚܕܘܕܐ، ܦܨܚܝܢܐ ܥܡ ܚܕܘܕܐ، ܝܪܘܝܢܐ ܥܡ ܚܕܘܕܐ ܒمدرسة. ܘܥܠ ܕܪܒܐ ܕܘ ܬܠܒܙܝܘܢ ܣܬܐ ܥܕܘ ܡܠܩܝܢܢ ܚܘܫܡܐ ܒܚܕܘܕܐ. ܫܦܝܪܘ. ܕܡܕܘܝܢܐ ܗܘܚܐ، ܐܡܬ، ܝܥܢܝ، ܐܝ ܙܘܥܬܐ ܡܛܝܘ ܐܠܢ ܡܕܝܕ، ܝܥܢܝ، ܡܚܣ ܠܢ ܦܐܫ، ܗܘ ܦܐܫ ܠܢ ܚܘܝܬܝܐ، ܗܘ ܦܐܫ ܠܢ ܚܝܐ، ܟܢܐ ܩܐ ܚܕ ܓܘܥܘܫ، ܓܕܘܡܘܟ ܥܝܢܘ، ܦܬܚܬܘ ܥܝܢܘ، ܣܟܪܬܘ، ܝܥܢܝ، ܬܢܘܫܐ ܠܓܡܐ، ܠܩܘܕܪ، ܕܥܘܫ ܒܫܪܛܐ ܕܟܬܢܐ ܗܘܚܐ. ܐܝ ܡܐ ܢܦܝܩܝܬܘܢ ܡܡܕܝܕ، ܐܝܢܐ ܩܕ ܡܪܬܚܘ قرار ܐܢܐ ܩܕ ܢܦܩܝ. ܕܟܪܢ، ܐܝܙܚܬܘ سياسة ܕحكومة، ܘܝܥܢܝ ܐܝ ܕܪܒܘ، حكومة ܠܐ ܡܟܠܐ ܠܗ ܘܒܣܩܝ على ܣܘܪܝܝܐ. ܒ28 ܘܠܐ 30 ܐܝܢܘܢ ܘܐܬܝ ܠܐܟܐ ܣܒܪܢܐ ܕܝܕܢ، ܟܠܚ دكتور دكتور، محضر ܠܗ rapport، ܟܠܗ ܠܐ تترك. ܘܡܪܕ ܡܚܠܢܐ ܐܝ ܕܟܬܬܐ ܡܐ ܣܘܪܝܝܐ، ܐܟ ܟܘܪܡܢܓ ܓܘ ܥܒܪܝ ܒܝܗ. ܘܗܘ ܚܣܬܒܝ، ܘܡܪ ܟܠܘܙܡ ܩܦܝܢܐ ܠܗ ܕܪܒܘ، ܐܬܬܘܪܟ ܣܝܢܐ ܩܝܡ ܠܗ، ܘܡܪ ܡܠܝܢܐ ܠܗ ܡܚܬܝܢܐ ܬܘܪܟ، ܥܣܟܪ ܝܘ ܡܐܡܘܪ ܢܗܢܘܢܐ، ܗܝ ܠܬܝܘ ܒܠ ܟܠܘܙܘ ܗܢܐ ܩܝܡܝ ܡܬܡܘ. ܝܥܢܝ ܗܢܐ ܒܠܝܢܫܠܝ، ܒܡܕܥܘܬܘ، ܐܒܝܥܝ ܕܡܩܝܡܝ ܐܣܘܪܝܝܐ ܡܝ ܚܣܪܝܘ. ܘܥܦܪܘ ܡܝ ܚܣܪܝܘ ܟܠܗ ܣܘܪܝܝܬܘ ܗܘܐ. ܝܥܢܝ، ܐܝ ܕܪܒܘ ܟܠܗ ܣܘܪܝܝܬܘ. طبيعي ܟܬܘ ܟܘܪܡܢܓ غلبة ܬܡܘܣܬ، ܒܠ ܘܥܦܪܘ ܣܘܪܝܝܐ ܗܘܐ، ܘܥܡܘ ܣܘܪܝܝܐ ܗܘܐ، ܘܐܝ ܡܕܢܝܐ ܣܘܪܝܝܐ ܗܘܐ. ܐܗܐ ܥܕܬܘܬܘܢܐ، ܐܗܢܘ، ܐܕܝܪܢܐ، ܟܠܗ ܣܘܪܝܝܐ ܝܢܐ، ܘܒܝܕܥ ܣܘܪܝܝܬܘ ܗܘܐ. ܐܘܢܐ ܒܝܠܝܣܐ ܟܬܘ ܠܝ معلم، ܡܚܟܝܢܐ حادثات، ܐܫܡܗ ܫܘܟܪܘ ܩܟܪ. مفتش ܒܡܕܝܕ ܗܘܐ. ܘܒܝܠܝܣܐ ܒܠܥܙܝܙ، ܗܘܝ ܗܘܐ معلم ܒܦܣܝܟܘܠܘܓܝ ܕܝܕܢ، ܒܝܠܝܣܐ، ܕܬ ܐܘܣܡ ܕܬܪܝ. ܥܒܪ ܠܗܢܘ ܡܘܣܢܦ، ܐܘܢܐ ܟܝܟܐ ܠܩܕܡܝ ܬܘܢܘ، ܟܪܝܘ ܒܝܣܬܐ، ܠܩܕܡܝ ܬܘܢܘ، ܐܘܡܪ ܩܘܡ، ܐܘܡܪ ܩܘܡ ܩܝܡܘ ܐܒܪܝ ܪܓܠܘ، ܩܝܡܢܘ، ܐܘܡܪ ܗܬ ܣܘܪܝܝܐ ܗܬ، ܐܝܢܐ ܒܠܥܙܝܙ ܩܪܝܢܘ، ܡܘܣܢܦ ܟܠܗ. ܕܘܟܬܐ ܙܝܥܢܘ، ܡܢܘ ܐܝ ܣܘܪܝܝܐ ܝܢܘ، ܐܘܡܪ ܐܘ ܒܪܕܡܢܬ ܡܢܘ، ܐܘܡܪ ܒܒܘܟ ܡܘ ܫܘܓܠܐ ܣܡܘ، ܡܢܘ ܩܘܢܕܪܟܝ ܗܘܐ. ܐܘܡܪ، ܐܢܐ ܩܘܝܐ ܐܘܓܢ ܘܐܪܓܢ ܚܠܛܝ ܠܗ ܒܚܕܕܐ. ܐܘܡܪ ܣܡܠܝ ܩܘܢܕܪܝܐ ܣܒܒܘܟ ܘܠܘܥܕܘ ܘܛܥܡܐ ܕܘܠ ܘܫܕܐ ܠܙܝ. ܒܒܝ ܠܐ ܣܡܘ ܩܘܢܕܪ ܠܡܡܘܪ ܘܝܚܩܘ، ܒܟܬܟ ܥܠܘܡ ܚܣܝܠܗ ܗܘ ܣܡܘ. ܐܕܥܢܘ ܠܐ ܬܝܘ ܐܝ ܩܘܢܕܪܝܐ ܕܒܒܝ، ܐܝ ܩܘܢܕܪܝܐ ܕܝܚܩܘ ܒܟܬܟ ܝܘ ܒܒܝ ܠܐ ܫܢ ܠܐ ܟܘܪܡܢܓ ܣܡܘ أغلب. ܐܗܢܘ ܕܩܪܝܐ ܘܬܘ ܣܡܘ ܩܘܢܕܪ. ܐܠܡ ܬܢܐ ܠܝ، ܐܘܡܪ ܐܘܟܪܟܢܘ ܓܕܘ ܐܘܟܝܣܘ ܕܘܣܢܦ. ܐܘܡܪ ܩܝܘ، ܐܘܡܪ ܟܘܡܟܝ ܣܘܪܝܝܐ ܝܘ. ܡܚܟܐ ܠܗ ܠܝ ܐܝܢܐ ܩܝܘ ܡܚܟܐ ܠܗ ܒܘܣܢܦ ܕܝܕܢ، ܐܘܡܪ ܐܣܘܪܝܝܐ، ܐܘܡܪ ܢܐ مفتش ܒܚܣܪܝܐ ܒܛܘܪܘ. ܐܝܢܐ ܩܕ ܙܝܢܘ ܠܩܪܝܬܘ، ܣܡܝܢܐ ܠܗ تفتيش، ܐܠܟܘܪܬܝ مفتش ܗܘܐ. ܐܘܡܪ ܡܝܩܡ ܡܛܝܢܐ ܗܘܐ ܠܩܪܝܬܘ ܒ3 ܟܝܠܘܡܬܪܐ، 4 ܟܝܠܘܡܬܪܐ، ܐܕܥܝܢܐ ܗܘܐ ܩܪܝܬܐ ܝܘ، ܝܐ ܣܘܪܝܝܬܘ ܝܘ، ܝܐ ܣܝܛܝܬܘ ܝܘ. ܐܘܡܪ ܥܒܪܝܢܐ ܗܘܐ، ܩܕܡܝܢܐ ܗܘܐ ܠܩܪܝܬܘ، ܚܙܝܢܐ ܗܘܐ ܐܣܝܓܘܢܐ ܕܟܪܡܐ ܣܝܡܐ، ܟܠ ܡܕܐ ܕܘܝܪܐ، ܓܠܘ ܠܝܬܘ ܒܕܘܟܬܘ، ܘܐܢܐ ܪܥܘܬܘ ܟܠܗ نظيفة ܣܝܡܐ، ܐܘܡܪ ܒܐܬܝܢܐ ܗܘܐ ܠܩܪܝܬܘ ܛܝܝܬܘ، ܐܣܝܓܘܢܐ ܚܪܝܒܐ، ܗܝܕܐ، ܘܓܠܘ ܗܘܝ ܣܝܬܘ، ܐܘܡܪ ܠܘܢܘ ܗܝܟ ܡܘܪܘ، ܘܐܩܪܝܐ ܘܬܘ ܕܣܘܪܝܝܐ، ܕܡܢ ܒܠܟܐ ܘܪܕܐ، ܝܥܢܝ ܒܚܟܬ ܕܘܪܕܐ ܗܘܝܐ. ܗܘܚܐ، ܘܢܘܪ ܡܘܪܘ، ܐܘܡܪ ܢܘܟܪܝ ܟܡܢ ܠܘܟܘܢ، ܘܟܘܪܟܢܘ ܓܕܘ ܟܠܫ ܩܡ ܕܘܣܢܦ، ܘܠܐ ܝܘܬ ܢܘܫܬ ܡܟܠܐ ܠܗ. ܒܬܪ ܡܠܐ ܗܘܚܐ مجبور ܡܟܠܫ. ܡܚܬ ܠܗ ܐܥܠܘܟ، ܡܚܬ ܠܗ ܐܥܠܘܟ ܐܘ ܦܪܣ ܫܡܝܢܐ ܩܝܐ، ܝܥܢܝ. ܡܚܬ ܠܗ ܒܣ ܐܘܡܪ، ܝܥܢܝ ܐܘܡܪ، ܝܥܢܝ ܐܠܗܐ ܩܕ ܡܢ ܡܨܦܘ ܠܗ ܒܣ غلبة. ܘܡܢ ܐܝܢܐ ܩܝܘ، ܣܡܘ ܠܗ مفتشتي، ܒܬܪ ܟܐ ܒܢܫܢܐ ܚܪܝܐ ܗܘܝ، سناتور عدالت پارتي ܒܗܢܘ، ܝܥܢܝ ܒܘ مجلس، ܬܘܪܟܝܐ. ܒܣ ܐܘ ܡܢܛܩܢܘ ܕܡܝܢܐ ܥܘܕܘ ܐܡܪ ܠܘܟ ܡܬ ܐܚܢܢ ܒܘ ܙܘܝܕܘ ܣܘܪܝܝܐ ܗܘܝܢܐ، ܠܘ ܥܡܝܕܢ ܡܡܛܐ ܠܗ ܐܗܐ ܟܘܪܡܢܓ ܠܡܕܝܕ ܠܓܢ ܡܝܬܚ ܡܢ ܒܠܟܐ. ܘܡܢ ܚܣܪܚ ܠܝܬܘ ܟܡܐ ܕܐܝ ܕܘܠܐ ܟܬܒܐ ܝܠܗ سياسة ܕܡܚܠܝܘ ܡܘ ܥܡܝܕܢ ܬܡܘ. ܘܡܢ ܚܣܪܚ ܠܝܬܘ ܟܘ ܚܘܙܐ ܬܘܥܕܘ ܗܬ، ܟܘ ܐܡܪ ܠܘܟ ܐܢܘ ܟܬܘܒܐ ܐܘ ܙܥܘܪܢܘ ܟܬܘܒܐ ܐܘ ܟܠܫܩܢ. ܘܒܘܠܐ ܒܘ ܕܘܫܐ ܝܘܠܘ، ܐܗܐ ܟܘܪܡܢܓ ܣܬܐ ܟܘܕܥܝ، ܐܗܐ ܬܘܪܟ ܣܬܐ ܟܘܕܥܝ. ܐܝܢܐ ܩܕ ܐܣܘܪܝܝܐ ܢܦܩܝ ܡܪܟܐ ܓܬܘܒܐ ܟܘܠ، ܓܢܘܫܦ، ܓܕ ܡܘܝܬ، ܘܗܘ ܚܣܬܐ ܗܘܝ. ܝܥܢܝ ܗܢܘ ܡܢ ܡܢܛܩܝܘ ܕܘ ܬܘܪܟ ܣܬܐ، ܕܘ ܟܘܪܕ ܣܬܐ، ܟܘܕܥܝ ܗܢܝ ܐܝ ܘܪܕܘܢܐ ܗܪܟܐ ܕܟܡ ܫܦܪܝ، ܟܡ ܒܣܡܝ ܕܘܟܬܘ، ܘܐܢ ܕܝܣܐ ܠܐ ܛܥܡ ܠܗ ܥܝܢܝܗܝ ܩܫܝܥܢܐ ܡܬܡܘ. ܐܝ ܕܪܒܘ ܚܟܝ ܒܦܗܡ ܠܗ. اتحاد ترقي ܐܝܢܐ ܩܐ ܕܡܕܠܐ ܒ1908، ܒܟܝܟܐ ܒܟܝܟܐ ܕܡܕܠܐ ܐܝ ܩܘܐ، ܒܥܘܣܡܢܝܐ. ܘܓܙܠܝܘ ܪܩ ܠܐ ܒܥܝܐ ܙܐ ܕܥܝܘ ܐܝ ܗܢܘ، ܐܝ ܥܘܣܡܢܝܐ ܟܡܝ ܦܪܦܣܘ. ܒܬܪ 10، ܒ11 ܗܘܝ ܚܪܒܐ ܕܒܠܩܢ، ܒܟܝܟܐ ܒܟܝܟܐ ܐܝ ܥܘܣܡܢܝܐ، ܒܝܥܘܐ ܥܦܪܘܢܐ. ܒܝܥܘܐ ܠܗ ܝܘܢܢܣܬܢ، ܒܝܥܘܐ ܠܗ ܙܬܢ ܡܨܪ ܡܢ ܡܝܩܡ، ܘܕܝܘܠܢ ܠܡܣܢܬܝ ܗܘܐ ܥܠܗ ܒܠܝܒܝܐ، ܐܘ ܐܢܐ ܩܐ اتحاد ترقي ܐܒܝܥܘ ܕܣܝܡܘ ܬܘܪܟܝܐ ܟܠܗ ܛܝܝܬܘ ܘܡܠܒܫܘ ܠܗ ܚܕܐ ܒܕܠܐ، ܚܕܐ شكل ܒܕܠܐ، ܬܘܪܟܘ ܛܝܝܬܘ، ܘܗܢܐ ܘقرارܢܘ ܝܢܐ ܩܕ ܡܕܝ ܕܗܘܝ ܐܘ حرب ܩܡܘܝܘ، ܡܕܝ فرصة ܡܝܘ، ܡܝ ܐܘ حربܢܘ ܟܠܗ ܗܘܝ، ܒفرصة ܢܘܫܘ ܠܐ ܒܣܡ ܠܗ، ܡܩܡܝܢܐ ܠܗ، ܣܝܡܝܢܐ ܠܢ دولة ܛܝܝܬܘ ܘܬܘܪܟܝܬܘ، ܘܠܘ ܢܘܟܪܘܝܘ، ܠܘ ܐܪܡܢܘܝܘ، ܠܘ ܪܘܡ، ܠܘ ܣܘܪܝܘܝܘ، ܕܠܘ ܗܘܐ ܝܥܢܝ، ܕܠܘ ܗܘܐ ܒܝܗ، ܘܪܚ ܐܬܪ ܡܫܝܢܐ ܠܗ. ܘܢܘ ܘܣܝܦܘ ܗܘܝ ܕܐ 15 ܬܝܡ ܘحرب ܩܡܘܝܐ ܬܝܡ، ܡܘ اتحاد ترقي، ܐܬܐܬܘܪܟ ܣܝ، مصطفى كمال ܣܝ ܡܘ اتحاد ترقي ܗܘܐ. ܐܙܐ ܣܡܠܗ ܬܘܦܠܢܬܝܐ ܥܡ ܣܝܘܣܬܐ ܒܪܙܘ ܣܒ غير ܟܘܬܘ، ܥܡ ܟܘܪܡܢܓ، ܐܡܪ ܠܗ ܘܡܪܬܘܟܘ، ܐܝ ܕܘܠܬܐ ܣܡܠܗ ܠܗ ܥܡ ܚܕܘܕܐ ܛܝܝܬܘ ܘܥܡ ܚܕܘܕܐ ܕܡܣܟܢܐ ܐܕܘܟܘܬܢܝ. ܐܝܢܐ ܩܐ ܝܢ ܐܪܡܢܝܐ ܩܝܡܝ ܗܘܘ ܓܠܒܬܐ، ܡܬܢܝ. ܘܐܣܘܪܝܐ ܝܢܐ ܩܨܝ ܗܘܘ ܓܠܒܐ ܓܠܒܐ. ܘܙܬܢ ܚܕ ܦܐܫ ܗܘܐ ܣܝܐ ܡܗܙܡܘ، ܠܐ ܦ ܣܘܪܝܐ، ܠܐ ܦ عراق، لبنان، غير ܕܘܟܘܬܐ. ܒܟܝܟܐ ܒܟܝܟܐ، ܥܘܡܪ ܕܘܠܬܐ ܠܐ ܬܪܬܢܐ ܕܝܗ. ܐܝܢܐ ܩܐ ܘܒܕܠܐ ܡܚܬܐ ܒܣܩܐ. ܡܚܬܐ ܒܣܩܐ ܕܐܣܘܪܝܐ ܝܢܐ ܩܕ ناقص ܟܝܟܐ زيد، ܘܐܢ ܐܪܡܢܝܐ ܙܬܢ ܒܝܥܐ ܒܘ حرب ܝܢܐ ܩܕ ܟܡܝܢܐ ܐܘ حرب استقلال ܣܘܫܝ ܟܡܘܠܐ ܬܘܪܟܝܐ، ܠܐ ܗܘܝ استقلال ܣܘܫܝ، ܐܘ حرب ܩܪܫܝ ܕܗܢܘܐ، ܕܡܫܝܚܐ. ܕܐܣܘܪܝܐ، ܕܐܪܡܢܝܐ ܘܕܪܘܡܝܐ. ܝܥܢܝ ܩܪܫܝ ܕܐ أقليات ܕܟܬܘܐ ܒܬܘܪܟܝܐ، ܐܘ حرب ܗܘܐ. ܠܘ ܐܢܓܠܬܪܐ ܡܚܪܒ ܠܗ ܥܡ ܗܢܘ ܒܬܪ ܒܘ ܗܢܘ، ܝܥܢܝ ܒܬܪ ܡܘ ܗܢܘ، ܒܘ ܩܘܪܛܘܠܘܫ ܣܘܫܝ ܕܟܡܘܠܐ ܬܘܪܟܝܐ، دولة ܠܐ ܡܚܪܒ ܠܗ ܬܘܪܟܝܐ. ܐܝܘ ܒܠܟܐ ܟܝܟܐ ܦܪܢܣܝܣ ܗܘܐ سلاح ܠܐ ܐܪܡܢܝܐ ܕܥܪܝ ܡܝܕܐ ܕܘܟܘܬܐ، ܒܠܐ، ܐܝ غاية ܕܐܬܐܬܘܪܟ ܣܝ ܘܕܘ ܥܡܐ ܕܠܚܕܘܪܐ ܣܬܐ، ܥܝܢܝ ܚܕܝܬܐ ܗܕ ترقي، ܥܝܢܝ فكر ܡܕܘܡ ܠܗ، حتى ܐܝܢܐ ܩܕ ܙܢܘ ܐܢ اتحاد ܟܝ ܡܦܩܢܐ ܡܢ ܬܘܪܟܝܐ، ܒܢ 1919 ܕܘܐ ܣܡܢܐ محكمات ܘܐܢܝ جزاوات، ܢܦܝܩܝ ܡܢ ܬܘܪܟܝܐ ܒܬܪ ܒܓܠܒܐ ܚܦܢܐ ܘܡܢܛܢܐ، ܡܚܬܐ ܒܓܥܕܐ طلعت پاشا جادesi، ܐܢܘܪ پاشا، ܗܢܘ ܩܘܢܓ ܠܟܪܥ ܢܡܘܢܐ. ܝܥܢܝ ܡܚܬܐ ܫܡܘܢܝܐ ܕܐܢܝ ܕܟܬܘܐ ܒܘ ܗܢܘ، ܕܐܢܝ اتحاد ܟܝ ܩܡܘܝܐ، ܢܦܩܝ ܗܘܘ ܡܢ ܬܘܪܟܝܐ، ܡܚܬܢܐ ܢܩܚܪܝܬܘ، مصطفى كمال ܘܚܘܪܘܢܝܕܐ ܡܕܢܐ ܒܝܢܘܬܝܗܝ. ܒܬܪ ܟܐ ܫܢܩܐ ܗܢ ܡܢܝܗܝ. ܝܥܢܝ ܒܬܪ ܟܐ ܒܝܢ ܚܕܘܕܐ ܗܢ ܡܩܬܠ ܠܗ ܗܝܘ ܠܫܢ ܐܘܢܬܐ. ܒܠܐ ܐܝ غاية ܡܘ ܝܘܡܐ ܩܡܘܝܘ، ܐܝܫ ܡܢ 1913، ܟܠܗ ܕܝܘܡܐ، ܩܐܣ ܕܘܬܐ ܕܡܢܩܣܝ ܘܚܕ ܠܬܝܘ ܛܝܘ. ܝܥܢܝ ܐܝ دولة ܬܘܪܟܝܐ ܕܘܝܘ دولة ܛܝܬܘ ܣܬܐ. ܝܥܢܝ ܐܘ سياسة ܗܘ ܚܝ. ܟܡܐ ܗܘܐ ܐܘ منطق ܗܝܟ ܠܐ ܡܫܚܠܦ ܡܘ ܝܘܡܐ ܗܘܠ ܐܕܝܘܡܐ. ܡܝܕܐ ܚܪܘܝܐ ܕܡܢܐ ܐܘ ܙܘܓܐ ܕܝܪܝܠ ܐܕܝܘܡܐ، ܗܘܐ ܟܘܪܕ، ܗܘܐ ܬܘܪܟ، ܗܘܐ ܐܝ دولة، ܗܘܐ ܐܝ PKK، ܗܘܐ ܥܫܪܝܘܬܐ، ܝܥܢܝ ܥܝܢܝ منطق ܝܘ، ܠܐ ܩܘܕܪܝ ܡܬܚܡܠܝ ܚܡܫܝ ܚܘܝܐ ܬܡܐ. ܕܘܡܝܢܐ ܐܝܢܐ ܩܐ ܡܝܩܪܐ ܝܘܚܢܐ، ܐܝܢܐ ܩܕ ܢܦܝܩܝܬܘܢ ܡܢܕܝ، ܒܚܕܘܢܐ ܩܐ ܢܦܝܩܐ ܕܡܝܬܡܘ ܝܣܬܐ، ܓܠܒܐ ܝܢܐ ܩܐܘܬܐ حاكم ܫܕܪ، ܐܢܐ ܥܝܡܝܕܐ ܟܘܡܪ ܡܣܛܪܝܢ ܐܢܐ، ܓܠܒܐ ܡܥܠܝܡܘܬܐ ܡܫܕܪܢ ܐܢܐ ܠܣܘܝܫܪܐ، ܝܠ ܕܟܘܬܐ ܠܐܣܛܢܒܘܠ، ܡܣܛܪܝܢ ܐܢܐ ܥܝܡܐ ܐܚܢܢ ܟܠܢ ܗܪܟܐ، ܗܕ ܦܐܫ ܐܬܝܐ ܐܝ ܩܪܬܘ ܟܠܗ ܥܡ ܚܕܘܕܐ ܢܦܝܩܝܬܘܢ؟ ܐܘܢܘ ܒܬܪ ܒܠܥܙܝܙ، ܡܢ ܟܡܝܠܝ ܝܠܝ ܣܒܒ ܒܠܥܙܝܙ، ܟܬܒܢ group ܣܘܪܝܝܐ، ܒܠܥܙܝܙ ܩܪܐ ܠܢ، ܟܡܝܠܝ ܣܒܒ ܒܠܥܙܝܙ، ܐܙܝܢܘ ܠ Orta Doğu Teknik Üniversitesi، ܩܪܝܢܘ ܬܡܐ مهندسية، ܒܫ ܒܚ 71 ܟܡܝܠܝ Orta Doğu Teknik Üniversitesi، ܐܝܢܐ ܩܐܝܘ ܒܬܪ ܠܘ ܓܠܒܐ ܐܝ مسألة ܕܝ ܟܟܟܐ ܒܕܘܢܝܐ، ܕܝ ܟܠܐ ܒܕܘܢܝܐ، ܬܝܩܘ ܡܕܝܬ، ܐܘܢܘ ܐܝܢܐ ܩܐܝܘ ܡܕܝܬ ܒܝ، وحتى ܐܘܢܘ ܐܝܕܢ ܐܝܕܘܓܢ ܒܒܫܐ، ܐܒܥܝܢܐ ܣܝܡܢܐ مدافعة ܒܘ ܗܢܘ ܚܘܪܬܝܢ ܘܝܢܐ، ܡܘ مكتب، ܟܬܒܠܢ ܟܝܟܐ تجربة، ܐܒܥܝܢܐ ܣܝܡܢܐ مدافعة ܥܠ ܒܘܬܝܘܢ. ܡܢܘܣ ܫܠܘܡܐ ܠܘܝܕܢ ܡܪܟܐ. ܒܠܐ، ܒܬܪ ܡܐܝܘ، ܐܘܢܘ ܥܒܕ ܠܝ ܒفirma LM Ericsson، سويدية. ܟܪܚܢܘ ܬܘܪܟܝܐ ܟܠܗ، ܠܐ ܬܝ ܒܡܕܝܬ ܝܥܢܝ. ܐܝܢܐ ܩܐ ܒܢ 74 ܕܗܘܝܘ ܐܝ حادثة ܕܩܘܒܪܨ ܘܒܣܩܝ ܥܠ ܣܘܪܝܐ ܙܐܝܕ ܡܕܝܬ ܙܝܕ، ܐܬܐ ܗܘܐ ܠܢ ܚܒܪܐ، ܗܬܘ ܡܬܚܘܢ ܟܟܟܐ ܡܢܝܢܐ ܚܕܘ ܥܠܬܐ ܐܝ ܟܠܐ ܒܕܘܢܝܐ، ܘܐܚܢܢ ܡܕܝܢܐ ܟܟܟܐ ܕܬܚܘܢ ܟܠܗ ܘܐܢܝ ܫܬܚܘܢ ܟܠܗ، ܝܥܢܝ ܐܬܐ ܗܘܐ ܚܒܪܐ ܣܝܡܝܘܬ، ܐܡ ܚܠܡܘܝܐ ܣܝܡܝܘܬ تهديدات. ܝܥܢܝ ܠܝ ܒܕܝܬ ܗܘܐ. ܡܕܘܠܝ ܡܢܘ ܘܢܣܐ ܒܐܣܛܢܒܘܠ، ܣܡܢܘ، ܒܫ ܥܒܕܢܘ ܠܐܪܝܟܣܘܢ ܣܡܢܘ ܣܢܬܪܠ ܐܣܛܢܒܘܠ. ܡܕܠܝ عائلة ܕܝܝ ܟܠܗ ܡܢܬܝܘ ܠܝ ܐܣܛܢܒܘܠ، ܘܠܐ ܪܒܬܘ ܝܘܡܝܢܐ ܡܝܒܥܝܢܐ ܒܝܢ ܟܠܗ ܘܢܘܫܘ. ܝܥܢܝ ܐܘܚ ܩܝܡܝܢܐ. ܒܣ ܟܘܒܢܘ ܦܝܫܝܢܐ ܗܘܚܐ ܕܙܢܘ، ܒܘ ܕܘܪܘ، ܒܘ chronology، ܟܡܐ ܕܩܪܐ ܠܝ ܐܠܝܣܐ ܒܐܠܥܙܝܙ. ܩܝ ܕܘܟܬܘ ܚܪܬܐ ܠܝܬ ܗܘܐ ܡܪܕܐ، ܠܝܬ ܗܘܐ ܩܝܘ ܐܙܚ ܠܐܠܥܙܝܙ؟ ܟܬܘ، ܗܘܠ ܢܝܫܬܝ ܡܪ ܒܡܪܕܐ، ܟܬܘ ܠܢ ܣܘܪܝܝܐ ܩܪܢ ܘܓܠܒܐ. ܐܣܘܪܝܝܐ ܡܝܘܡܘ ܩܡܘ ܝܢ ܥܠܝܘ ܒܥܢܘ ܘܢܘܩܛܐ ܕܡܢܘ. ܐܣܘܪܝܝܐ ܟܪܚܡܝ ܘܐܝ ثقافة ܘكولتور ܘܩܪܘܝܘ. مثلا، ܐܫ ܡܝܩ ܡܢܢ ܒܓܠܒܐ ܘܒܪܘ ܕܥܡܘ ܒܪܣܘܡ ܒܡܠܘܟܐ ܘܣܡܝ ܩܪܐ ܠܗ ܕܝܫܬܝ، ܒܚܢܟܘ ܢܦܩܐ ܕܝܫܬܝ ܒܚܡܫ ܚܡܫܝܐ. ܝܥܢܝ ܓܠܒܐ ܩܡܘܝܐ. ܒܬܪܟܐ، شائع ܓܠܒܐ، طلبة ܠܡܪܕܐ ܒܝܢܘܬܝܗܝ ܘܨܒܪܝ ܘܒܪܕܘܠ ܠܗ ܒܥܬܘ ܚܘܠܝ ܘܒܝܢܘܬܝܗܝ ܘܗܢܘ ܟܢܥܢ ܒܥܡܘ ܐܒܪܗܝܡ ܘܫܒܘܓܠܘ ܘܐܕܘܪܕ ܬܢܪܘܝܪܕܝ، ܝܥܢܝ ܟܬܘ group ܘܥܝܣܐ ܣܕܘ، ܟܬܘ group ܒܝܢܘܬܝܗܝ ܕܡܝܢܐ ܗܘܠ 15 شخص ܡܪܕܐ ܩܪܢܘ. ܡܪܕܐ ܘܠܐ ܝܕܥܢ ܡܩܪܘ ܒܟܠ ܕܘܟܬܐ ܗܘܐ، ܟܬܘ ܣܘܪܝܝܐ ܣܬ ܡܪܕܐ، ܟܬܘ ܥܕܬܘܬܐ ܣܬ، ܬܡܘ ܩܪܢܘ. ܐܢܐ ܩܐ ܒܬܪ ܡܐ 55 ܕܬܘܪܟܝܐ ܕܘܠܗ مساعدة ܠ67 ܐܝܠܘܠ، ܗܘܝ ܒܣܩܝ ܥܠ ܣܘܪܝܝܐ ܕܡܪܕܐ ܣܬ ܓܠܒܐ. ܝܥܢܝ ܡܣܥܪܝ ܗܘܠܢ، ܣܝܡܝ ܗܘܠܢ ܪܚܣܣ ܒܓܥܕܬ، ܛܠܒܝ ܗܘܠܢ ܩܕ ܟܠܬ ܡܢܝܗܝ. ܐܝܢܐ ܩܐ ܕܙܐ ܡܕܝܘܝܐ، 10 15 ܚܘܪܬܝ ܥܡ ܚܕܘܕܐ، ܐܒܝ ܣܝܡܝ ܒܡܕܝܘܝܐ ܣܬ ܗܢܝ، ܐܘ ܡܕܝܘܝܐ ܟܝܟܐ ܚܝܪܘ ܩܐܡ، ܗܢܝ ܘܛܘܪܘܝܘ، ܟܝܟܐ ܚܘܪܬܘܪ ܡܚܪܢܐ، ܡܕܘܟܘܬ ܚܪܢܐ ܩܐܡ. ܗܘܝ ܩܠܐ ܒܝܢܬܝܗܝ، ܠܐ ܡܩܒܠ ܠܗ ܣܘܥܪܐ، ܠܐ ܡܩܒܠ ܠܗ ܗܢܘ، ܗܘܝ ܩܠܐ، ܡܕܐ، ܡܚܬܐ ܣܘܪܝܝܐ ܟܠܗ ܒܘ حبس. ܝܥܢܝ، ܚܙܪ ܠܗ ܣܒܒ ܡܚܬܢܐ ܒܘ حبس، ܐܠܘܡ ܚܣܐ ܠܗ ܘܥܡܘ ܐܒܪܗܝܡ ܫܒܘܓܠܘ، ܐܙܐ، ܡܘܦܩܝ ܠܗ. ܝܥܢܝ ܡܘܒܠܐ ܠܗ ܡܘܟܠܘ ܫܬܘܝܘ ܘܡܚܠܨܝ ܠܗ، ܒܠܐ ܦܐܫ ܒܘ حبس ܒܫ، ܘܐܡܪܕܐ ܠܝ ܐܣܘܪܝܝܐ ܡܪܕܐ ܙܝܥܝ ܗܘܘ. ܝܥܢܝ ܩܐ ܙܝܥܝ ܗܘܘ ܩܕܡܝ ܗܘܘ ܕܡܝ ܗܘܘ، ܝܥܢܝ ܗܢܝ ܡܝ ܗܘܘ ܛܘܪܘܝܐ، ܝܥܢܝ ܡܚܝܐ ܟܝܟܐ ܩܒܝܘ. ܟܝܟܐ، ܝܥܢܝ، ܐܘܚܢܐ ܛܘܪܘܝܐ. ܒܠܐ، ܘܗܢܐ ܕܐ ܛܘܪܘܝܐ ܡܕܝܬ ܕܘ ܛܘܪܘ، ܐܣܘܪܝܝܐ ܕܘ ܛܘܪܘ، ܚܘܪܬܘܪ ܗܘܐ، ܠܝܬ ܗܘܐ ܬܡ ܕܡܝܐ ܘcharacter ܕܝ ܕܡܬܝܐ، ܐܝܟܐ ܛܥܡܝܢܐ، ܒܠܐ ܐܢܐ ܩܗܪܬܘ ܠܐ ܡܢܚܬܝܢܐ ܗܘܐ ܟܬܦܘ، ܝܥܢܝ ܐܝܢܐ ܩܕ ܬܝܘܐ ܠܝ ܙܘܪܝܐ، ܡܕܦܥܝܢܐ ܗܘܐ ܪܘܚܝܢܐ. ܐܢܐ ܩܐ ܒܬܪ ܡܢ ܚܕܝܣܝܘ، ܒ58، ܒ59، ܐܣܘܪܝܝܐ، ܒܕܠܗ ܡܪܕܐ ܦܐܫ ܠܙܢܘ. ܙܢܘ ܝܠܐ ܕܝܪܒܟܪ، ܒܕܠܗ ܐܠܥܙܝܙ ܬܝܚܘܐܠ، ܝܥܢܝ، ܠܐ ܐܚܢܢ ܚܠܒܘܟܐ ܐܠܥܙܝܙ ܪܚܩܬܘ ܝܘ، ܒܬܪ ܡܕܝܪܬ ܝܘ، ܝܥܢܝ، ܒܬܪ ܡܐ ܐܠ ܕܓܠܪ، ܕܬܘܪܘܣ ܕܓܠܪ ܡܝܢܐ ܬܘܪܟܝܐ، ܒܬܪ ܡܢܗ، ܝܥܢܝ، ܡܕܝܕ ܘܐܠܥܙܝܙ، ܘܕܙܚܘ ܦܬܘ ܬܪܝܡܐ، ܒܘ ܬܪܝܢܝܘ ܒܗܢܘ ܦܬܘ ܓܠܒܐ ܘܩܬ ܠܬܘ ܕܪܒܘܢܐ ܡܣܘܝܐ direct. ܝܥܢܝ، ܗܢ ܙܢܘ ܠܕܝܪܒܟܪ، ܕܝܪܒܟܪ ܣܟܬܘ ܗܢ ܣܘܪܝܝܐ، ܒܠܐ ܓܠܒ ܕܢ، ܕܘܫܚ ܙܒܥܘ ܩܪܝܘ، ܐܙܐ ܒܕܝܘܐ ܠܗ ܒܡܙܘܪ ܐܠܥܙܝܙ. ܚܬܘ ܠܗ ܓܠܒܐ، ܟܝܟܐ ܟܠܬ ܙܘܕܐ، ܙܢܘ ܠܐܣܛܢܒܘܠ، ܙܢܘ ܟܝܟܐ ܠܗܢܘ، ܡܟܝܬܘ ܒܟܐܣ. ܘܡܟܬܒ ܕܐܠܥܙܝܙ ܡܝܘ ܟܐܣܘ ܝܘ، ܝܥܢܝ ܡܪܕܐ ܣܬ ܗܘܝܐ ܗܘܐ ܫܡܘ، ܩܢܛܘ، ܘܗܢܘ ܘܕܝܘܫܘ ܬܡܐ ܣܬ ܙܝܕܘ ܡܘܚܐ، ܗܘܚܘ ܙܝܕܘ، ܐܝ، ܐܝ. ܒܐܠܥܙܝܙ ܡܩܐ ܦܐܫܬ ܗܘܐ ܡܝܩܪܘ ܚܢܐ؟ ܬܠܬ ܫܢ̈ܐ ܦܐܫܢܘ، ܒܢ 64 ܒܕܐܠܝ، ܒܡܣܠܐ ܕ، ܗܝܘ ܒܕܐܘܐ ܠܗ ܩܒܪܣ، ܚܕܝܣܐ ܕܩܒܪܣ، ܒܢ 64 ܣܡܘܠܢ، ܝܘܪܝܫ ܠܦ ܡܕܝܣ، ܥܠ ܡܕܝܣ، ܒܥܝ ܣܝܡܝ، ܕܗܘܓܝܘܡ ܥܠ ܡܕܝܣ، ܡܢܘ ܘܗܢܘ دكتور ܘܒܪ ܡܘܪܕܘ ܪܦܥܬ. ܗܘܝ ܡܢܐ ܠܘܗܢܘ، ܝܥܢܝ ܥܠ ܗܘܓܝܘܡ ܕܡܕܝܣ، ܘܒܗܢܘ ܣܬ ܒܥܝܬܘ ܕܐܠܥܙܝܙ ܣܬ ܘدكتور ܪܒܘ ܕܝܬܝ ܡܪܚܢܐ. ܗܘ، ܗܘܝ ܣܒܒ ܕܡܟܠܐ ܠܗ ܗܓܡܝ ܥܠ ܥܝܬܘ. ܒܐܠܥܙܝܙ ܬܠܬ ܫܢ̈ܐ، ܒ67، ܟܡܠ ܐܠܝܣܐ ܘܐܙܝܢܘ ܠܐܪܬܘܕܘܟ. ܝܐ ܡܫܢܘܟ ܫܝܘܠܐ ܘܥܕܬܝ ܠܒܘܠܝ ܐܠܥܙܝܙ ܡܐ ܕܝܬܝ ܡܪܚܢܐ. ܘܢܘ، ܒܬܡܘܢܝܐ ܝܘܬ، ܟܡܘܢܐ ܩܕ ܐܙܝ، ܠܘܛܘܪܘ ܠܐ ܩܪܝܐ ܝܘܬ، ܐܝܢܐ ܩܕ ܡܓܕܠܝ ܗܘܐ ܟܡܘ ܥܡ ܚܕܘܕܐ ܡܝܘܝܐ ܘܗܕ ܕܝܘܢܐ ܗܕ ܕܘܟܬܘܟ ܐܠܥܙܝܙ ܝܘ. ܡܢ ܝܘܝ ܩܨܐ ܕܝܬܘ ܡܪܚܢܐ، ܕܝ ܕܘܗܢܘ. ܐܝܬܘ ܡܪܚܢܐ ܥܒܕܠܥܙܝܙ ܘܐܝܬܘ، ܟܝܬܘ ܣܝܘܓܐ ܒܝܢܬܝܗܝ. ܐܬܪ̈ܘܬܐ ܣܚܕܘܕܐ ܝܢܐ. ܘܛܠܥܘ ܕܝܬܘ ܡܪܚܢܐ ܪܒܐ ܝܘ ܕܝܬܘ ܛܠܥܘ ܢܥܝܡܐ ܝܘ. ܥܠܝ، ܕܙܘܚܠܦܐ ܝܠܗ، ܐܝܬܘ ܥܠܝܐ ܡܢܝܘ، ܥܠܘܝܐ ܡܢܝܘ ܦܝܫܘ، ܥܠܘ ܕܪܒܐ ܕܚܪܦܘܬ ܐܝܬܘ. ܐܝܬܘ ܡܪܚܢܐ ܐܣܝܪܐ ܝܘ. ܐܢܐ ܩܐ ܟܝܬܘ ܕܝܘܢ̈ܐ، ܕܠܬܢܐ ܢܩܚ ܕܘ ܕܝܘܢ̈ܐ، ܟܪܚܝ ܢܩܬ ܒܢܝ ܒܝܗܢܘ، ܠܪܘܠ ܕܝ ܒܝܘܠܝܐ، ܢܩܬ ܟܘܢ ܒܒܚܫܐ ܕܝܬܘ ܡܪܚܢܐ. ܐܢܐ ܩܝܢܐ ܩܝܘ ܘܕܟܬܘܪ ܕܝܬܘ ܡܪܚܢܐ معتمد ܝܘܚ ܡܢܘ، ܡܠܐ ܠܗܘܠܢ ܚܛܪܘܬܐ ܘܐܡܪ ܟܠܐ ܘܪܟܐ ܩܡ ܛܠܥܢܘ ܚܕܘܬܐ حاول ܠܗ، ܝܥܢܝ ܠܐ ܛܪܝܬܘ ܕܥܡܪܝ ܠܥܕܬܘ. ܡܚܠܨ ܘܠܐ ܝܥܢܝ ܗܢܘ. ܐܚܢܢ ܟܬܠܢ ܩܒܘܪܐ ܒܥܕܬܘ ܥܒܕܠܥܙܝܙ. ܐܫܘܥ شخص ܕܩܛܝܠܝ ܘܟܚ، شيخ سعيد ܣܝܢ ܟܡܢܘ، ܘܟܬܠܝ ܚܘܠܝ ܡܠܟ. ܐܚܢܢ ܟܡܝܢܐ ܠܗ ܥܡܘ، ܚܘܠܝ ܡܠܟ، ܡܠܟ ܒܪ ܨܘܡܣܬܐ، ܫܢܩܘ ܘܟܚ شيخ سعيد ܣܝܢ، ܐܘ ܩܒܘܪܐ ܕܐܫܘܥ ܒܥܕܬܘ ܥܒܕܠܥܙܝܙ ܝܘ، ܟܠ ܒܝܘܡܢܝ فهمي ܒܪܓܠܘ ܗܘܝ سبب ܟܠ ܟܣܝܡܝ ܠܗ، ܟܣܝܡܝ ܩܘܝܡܬܘ ܒܫܢܝܐ. ܡܬ، ܐܕܝܘܢ ܕܟܬܢܐ ܒܠܥܙܝܙ ܗܘܢ ܢܘܛܘܪܐ ܠܥܕܬܘ ܬܡܐ. ܐܝ ܗܘ ܚܝܘ، ܐܝ ܗܘ ܚܝܘ، ܐܝ. ܐܘܢܘ ܟܘܡܢܘ ܗܢܟ ܒܥܩܠܬܪ ܡܚܪܢܐ ܝܘܢ. ܒܥܩܠܬܪ ܡܗܓܘܡܐ ܝܘܢ. ܝܥܢܝ، ܠܓܘܪܢ ܢܛܝܪܝ ܝܘܪܕܘ ܘܥܡܢܘ ܬܡܘ، ܐܝܢܐ ܩܝܘ ܗܢܟ ܒܥܩܠܬܪ ܟܘܢܦܩܝ. ܐܝ ܗܘ ܚܝܘ، ܗܝ ܣܬ، ܒܬܪ، ܝܥܢܝ ܕܘܪܐ ܒܐ. ܒܬܪ ܡܢ ܕܥܒܕܠܥܙܝܙ ܡܚܠܨ ܠܘܟ ܐܠܝܣܐ ܬܡܘ ܝܥܢܝ. ܐܝ. ܒܬܪ ܐܝ ܟܘܣܦܢ، ܘܕܪܒܝ ܕܘܟ ܠܐ ܒܬܪ ܥܒܕܠܥܙܝܙ، ܥܒܪܢ ܠامتحان ܕܝ university، ܘܢܘ ܡܢܩܝܠܝ ܕܙܝܢܘ ܠܐܘܪܬܕܘ، ܝܥܢܝ ܐܘܪܬܕܘ ܬܟܢܝܟ university. ܝܕܥܬܘ ܘܝܢܐ ܩܝܘ ܒܬܘܪܟܝܐ. ܙܝܢܘ ܠܬܡܘ، ܩܪܐ ܠܝ ܡܗܢܕܣܬܝܐ ܐܠܟܬܪܝܟ ܡܗܢܕܣܠܝ ܘcomputer control ܩܪܐ ܠܝ. ܐܘܪܬܕܘ ܣܝܢܐ ܩܕ ܙܢܘ ܘمركز ܕܝ حركة ܣܡܠܝܬܘ ܒܬܘܪܟܝܐ ܗܝ ܗܘܐ. ܒܬ ܡܢܝ ܘܫܬܝܬ ܡܘܩܕܐ عربات ܕܘܗܢܘ ܕܚܘܡܪܝܘ، ܕܘܝܘ حركات غلبة، حتى ܐܬܝܘ ܒܚܕܪ شوعي عسكري ܠܬܝܡܘ ܠܚܕܪ ܕܘ مكتب، ܘܒܕܝܠܐ، ܝܥܢܝ، ܒܚܝܠܐ ܒܗܢܘ، ܒܕܘܟܘܬܐ ܕܦܝܫܝ ܗܘܘ الطلبة، ܐܝܘܪ، ܟܡܝܢܐ ܝܘܪܬ، ܡܚܝܠܐ ܒܢܝ، ܡܣܟܘܠ ܟܠܝܢܐ، ܒܠܠܢ ܘܫܐܠ ܠܢ ܡܢܬܘ، ܡܠܬܘ، ܡܢ علاقات ܟܬܚܘܢ. ܐܝܢܐ ܩܝܘ ܐܘܢܣܬܐ ܢܦܠܢܘ ܠܚܕ ܣܘܓܝ، ܕܣܡܠܗ ܣܘܓܝܬܝܐ ܒܡܕܝܬ، مطهر تمييز. ܘܣܘܪܓܝܕܝ ܠܘ ܣܡܠܗ. ܘܡܪܝܐ ܗܬ ܣܘܪܝܐ ܗܬ ܟܠܙܡ ܒܘܚܐ مسائل ܠܐ ܥܒܪܬܢܘ، ذاتاً ܠܐ ܥܒܪܢܘ. ܒܠܐ، ܡܢ ܠܐ ܥܒܪܢܘ ܒܘܚܐ مسائل، ܢܘ طلبة ܢܘ ܟܡ ܟܠܫܢ درس ܕܝܕܝ، ܡܩܝܙ ܡܠܐ ܡܢܘ ܠܐ ܚܙܐ ܠܝ ܡܕܐ. ܕܡܝ ܚܘܒܝ، ܚܕܪܢܘ ܠامتحانات، ܝܥܢܝ، ܐܡܪ ܫܥܢܘ ܠܘܟ ܡܕܝܬ ܡܫܝܠܝ ܒܟܝܦ ܕܚܘܪܝ ܢܥܡܢ ܘܕ اسكندر ܐܝܙ ܘܐܢܝ ܒܠܐ ܠܝ ܗܢܘ، ܡܢ ܕܩܕܪܢܘ ܙܝܢܘ، ܒܡܫ ܩܕܡܢܘ ܠܢ. ܘܡܦܠܬ ܠܗ ܘܠܝ ܒܝܢܘܬܝܗܝ. ܘܚܕ ܡܣܟܘ ܬܡܘ ܦܝܫܘ ܒܢܘܩܣܘ ܐܫܬܐ ܫܒܥܐ ܝܪ̈ܚܐ ܠܘ ܒܘ حبس. ܙܢܘ ܢܩܝܘ ܗܢ ܡܚܘܪܢܐ ܐܒܪܗܝܡ ܡܣܟܘ. ܟܬܘ ܬܠܬܐ ܣܘܪܝܝܐ ܘܝܢܐ ܐܒܪܗܝܡ ܣܘܢܟܘ ܩܘܙܕܬ. ܐܝ، ܬܠܬܐ ܣܘܪܝܝܐ ܒܐܘܪܬܕܘ ܘܝܢܐ، ܐܝܕܢ ܐܝܕܘܓܢ ܒܒܫܐ، ܐܒܪܗܝܡ ܣܘܢ، ܘܒܪܒܐ ܕܘܢܘ ܒܥܕܘܟܐ ܬܪܘ ܟܡܝܢܐ ܠܗ، ܒܚܬܝ ܒܥܕܘ. ܘܐܢܘ ܒܘ مكتب ܝܢܐ، ܝܥܢܝ، ܐܒܪܗܝܡ ܒܬܪ ܒܬ ܡܢܝ ܘܫܬܝ ܟܡܢܘ ܬܪܝ ܠܗ مكتب، ܝܥܢܝ ܬܪܝ ܠܗ مكتب، ܐܙܝܘ، ܝܥܢܝ، ܝܐ ܪܚܩܘ ܡܢ ܬܘܪܟܝܐ، ܝܐ ܠܐ ܟܕܥܢܘ ܟܐܝܣ، ܠܐ ܟܕܥܢܘ ܒܪܢܘ ܒܝܘ، ܒܠܐ، ܒܣ ܬܪܝ ܠܗ مكتب ܘܒܕܝܘܠܗ ܫܬܘ ܕ86، ܫܬܘ غلبة ܫܚܢܬܘ ܒܬܘܪܟܝܐ، ܟܝܬܘ جيل ܕܢܝܐ ܥܠܗ. غلبة ܫܚܢܬܘ. ܕ86. ܐܝܢܐ ܩܝܘ ܢܦܩܘ ܗܘܐ ܡܘ مكتب، ܘܩܪܐ ܘܠܗ ܓܙܬܓܝ، ܒܥܒܕܐ ܓܙܬܓܝ ܟܘ ܩܪܐ ܘܠܗ. ܘܐܝܕܢ ܒماتماتيك ܒܥܠܡ ܗܘܐ، ܘܐܢܘ ܐܠܟܬܪܝܟ ܡܗܢܕܣܠܝ ܒܥܠܡ. ܬܡܐ ܩܪܐ ܠܢ. ܒܚܕܐ شوعي ܟܡܠܢ، ܝܥܢܝ، ܟܡܠܢ. ܝܥܢܝ ܚܕ ܟܠ ܫܘ ܒܚܕܐ ܫܘܥܝ ܡܟܡܠܘܟ ܘܒܝܬ ܨܘܒܐ university ܕܐܘܪܬܕܘ ܬܟܢܝܟ university ܒܐܢܩܪܐ ܗܕܐ. ܘܟܡܢܘ، ܝܥܢܝ، ܒܠܟܐ ܝܐ ܓܕܬܝܘ ܐܝ ܩܡܝܬܘ ܒܬܘܪܟܝܐ ܝܐ ܕܬܪܬܝ ܗܕܐ ܐܘܬܘ، ܝܥܢܝ، ܒܠܟܐ ܐܝ ܩܡܝܬܘ ܝܣܬܐ، ܗܘ ܠܘܥܕܣܬܐ ܒܠܟܐ ܒܬܘܪܟܝܐ ܐܝܐ ܩܘܪܬܘ ܗܝܐ، ܝܥܢܝ. مكتب ܣܡܘܠܢ، ܠܐ ܥܡܪܝܩܢܝ ܕܡܘܒܠܝ ܘܚܕ ܟܬܝܘ ܡܢܘܪܘ ܟܐܝܣܘ ܕܡܘܒܠܝ ܠܗ ܠܐܡܪܝܩܐ، ܝܥܢܝ، ܒܐܢܓܠܝܫ ܕܟܡܝܢܐ، ܠܫܢܘܟܐ ܡܐܣܣܘܠܢ. ܒ-63 ܘمكتب ܦܬܝܚܐ ܠܫܢ، ܦܬܝܚܐ ܠܘ ܥܡܐ. ܡܝܩܡ ܩܘܠܓܬ ܐܘܙܠܬ ܗܘܐ ܠܗ. ܒ-63 ܦܬܝܚܐ ܠܘ ܥܡܐ، ܕܝܠܗ ܡܘ ܥܡܐ ܦܐܫ ܡܐ ܠܝܣܐ ܙܐ ܗܘܐ ܠܗ ܢܘܫܐ. ܐܝ تصادفاً ܡܚܝܨܐ ܠܢ ܬܡܐ ܘܥܒܪܝܢ ܠܗ ܠܬܕܘ. ܒܬܪ ܡܢ ܕܟܡܐ ܠܝ ܘمكتب ܥܒܕ ܠܝ ܐܪܝܟܣܘܢ، ܐܠܡ ܐܪܝܟܣܘܢ، ܦܝܪܡܐ ܣܘܝܕܝܐ. ܡܝܩܡ ܕܙܘܩ ܬܡܐ ܡܝܩܪܐ ܚܢܐ. ܝܥܢܝ ܡܢ ܗܘܐ ܐܝ interest ܕܝܘܟ، ܐܝܢܐ ܩܕ ܥܒܝܪܬ Orta Doğu Teknik Üniversitesi، ܡܢ ܒܥܬ ܗܘܐ ܣܝܡܬ ܗܘܐ، ܝܥܢܝ ܡܢ ܒܥܬ ܗܘܐ ܫܘܓܠܬ ܗܘܐ؟ ܘهدف ܕܝܘܟ ܡܢ ܗܘܐ؟ ܝܥܢܝ ܕܟܪܢ ܐܘܢܘ، ܐܘ ܚܡܢ والله، ܕܘܟܬܘ ܗܡ تصادفܝܘ ܕܙܢܘ ܠܝ مهندسية، چونكي ܐܘ ܥܡܐ ܣܘܪܝܘܝܐ، ܕܟܬܝܘ ܐܙܢܠܩ ܐܪܡܢܘܝܐ، ܗܘܕܘܝܐ، السياسة ܒܝܠܡܠܪ، ܕܘܟܬܘ إدارية ܠܡܠܪ، ܠܘܚܐ مكاتب، ܠܟܙܐ. ܐܘܢܘ ܩܕܡܝܬܐ ܒܡܥܡܪܝܐ ܥܒܪܢܘ، ܐܘܬ ܟܚܙܐ ܠܝ ܡܥܡܪܝܐ ܠܚܕܘܪܝ، ܟܠܗ ܒܪܙܢܓܝܢ ܗܘܐ غلبة ܗܢܘܪ، ܝܥܢܝ ܠܐ ܬܘܝ ܕܘܟܬܝ ܬܡܐ. ܐܙܝܢܘ ܠܕܘܟܬܘ ܒܕܠܝ ܘܗܢܝܕܝ، ܐܙܝܢܘ ܠمهندسية، چونكي ܦܩܪܬܪ ܗܘܐ، ܘܥܡܐ ܬܡܐ ܟܝܟܐ ܩܪܘܬܪ ܗܘܐ ܠܢܘ. ܒܕܠܝ ܗܢܘ ܠمهندسية. ܘܝܥܢܝ، ܘفكرة ܐܝܢܐ ܩܐ ܕܟܬ ܒܘܠܝ، ܒܥܢܘ ܕܩܪܝܢܘ ܘܡܝܕܐ ܕܟܬܝܘ ܟܝܣܘܬ ܟܠܗ. ܝܥܢܝ، ܘܡܢ ܝܘ ܟܝܣܘܬ ܟܠܗ ܗܘܐ ܒܥܢܘ ܡܓܪܒܢܘ ܪܘܚܝ ܒܘܗ. ܝܥܢܝ، ܚܕ ܥܠܝܡܐ، ܚܫܒܢܘ ܪܘܚܝ غلبة، ܝܥܢܝ، ܟܝܣܘܬ ܡܢܘ ܟܝ ܒܣܡܢܘ ܟܠܗ. مشكلة ܗܘ، ܝܥܢܝ، خيال ܗܘܐ ܝܢܐ ܩܐ ܕܘܟܬܘ. ܥܒܪܢܘ ܠOrta Doğu ܠمهندسية ܕܐ. ܘܐܝܡܐ ܡܚܠܨ ܠܘܟ، 71 ܡܚܠܨ ܠܘܟ؟ 71، ܐܝ، 71 ܟܡܠܘܠܢ، ܒ-67 ܥܒܪܝܢܐ، ܒ-71 ܟܡܠܘܠܝ. ܘܒܬܪ ܡܢ ܟܡܠܘܠܝ، ܒܪܓܥ ܠܝ، ܐܢܐ ܩܝܢܐ ܩܕ ܡܟܡܠܘܠܢ، Orta Doğu ܗܘܝܐ ܗܘܐ غلبة ܕܘܟܬܘ ܫܚܢܬܘ، ܒمسألة ܕܝ ܟܦܝܐ. ܝܥܢܝ، ܝܐ ܒܘܝܩܘܛܬ ܗܘܐ، ܝܐ ܡܝܬܝܢܓܬ ܗܘܐ، دائماً Orta Doğu ܒܪܝܫܐ ܗܘܐ. ܐܘܢܣܬܐ ܒܢܟ ܟܠܗ، ܝܥܢܝ، ܘܚܕ طلبة فعال ܗܘܝ، ܝܥܢܝ، غلبة فعال ܗܘܝ ܣܬܐ. ܡܫܢ ܚܘܚܐ قدرت ܗܘܐ، ܝܥܢܝ، فعال، ܒܣ، ܝܥܢܝ، ܐܘ ܥܡܐ ܕܝܢ غلبة ܠܟ ܥܒܪ. ܟܘܕ ܥܢܘ ܐܒܪܗܝܡ ܣܒܢ، ܬܡ ܒܥܝܢܘ ܕܡܝܕܘܢܢܝ ܗܘܐ ܬܡܐ ܒܘ ܒܗܡܐ سياسي. ܒܣ ܐܘ ܐܒܪܗܝܡ ܓܣܘܪܬܘܪ ܡܢܝܢܐ. ܗܕܐ ܒܥܘܝܢ ܡܫܢܘ، ܝܥܢܝ، ܚܕ ܩܘܕܪ ܛܘܪܐ ܪܘܚܐ ܠܪܘܠ ܐܝܢܐ ܩܕ ܗܘܚܐ ܟܘܐ غلبة ܫܚܢܬܘ حركة، ܐܝܕܝܘܠܘܓܝܐ ܘܦܪܘܬܣܬܐ، ܚܕ ܩܘܕܪ ܟܠܗ ܡܩܒܠ ܕܘ ܦܪܣܢܘ ܕܟܘܐ ܚܕܘܪܐ. طبعاً ܟܝܬܘ ܗܢ ܠܟ ܥܒܪܝ ܠܘܟ مسائل ܣܬܐ، ܟܘܐ ܒܣܩܝ ܥܠܝܗ، ܟܘܐ ܟܝܟܐ ܣܬܪܣ ܥܠܝܗ، ܟܣܝܡܝ ܘܥܡܘ، الطلبة ܟܣܝܡܝ ܒܣܩܝ ܥܠܝܗ. ܒܠܐ ܐܘܢܘ، ܝܥܢܝ، ܠܘܟ ܕܐܒܪܗܝܡ. ܐܒܪܗܝܡ ܟܝܟܐ ܡܘܒܠܘܠܐ ܒܘܫ ܓܝܕܘ، ܐܘܢܣܬܐ فعال ܗܘܝ، ܫܢܣܐ ܣܪܝ، ܚܒܪܘܢܝ ܟܠܗ ܡܣܝܟܝ ܩܛܝܠܝ ܐܘܢܘ ܡܚܠܨ ܠܝ. ܝܥܢܝ ܗܘܐ حادثات ܢܩܕ، ܒܕܢܘ ܩܘܠܩ ܕܝܢ ܕܐܗܝ، ܩܕܪܢܘ خلص ܡܗܢܘ ܡܕܟܘܬܘ، ܕܟܬܒܐ تحت كنترول ܕܦܘܠܝܣ. غلبة ܢܩܕ ܐܬܝܢܘ ܠܕܪܘܡ، ܝܥܢܝ، ܠܐ ܠܘ ܡܚܠܨ ܠܝ ܕܡܝܢܐ. مشكلة ܗܘ. ܐܝܢܐ ܩܐ ܕܡܚܠܐ ܒܘ مكتب ܕܝܕܢ ܒ-71، ܡܢܝ ܠܘ ܥܝܕܢ ܐܝܕܘܓܢ، ܐܡܐ ܢܦܘܫ ܒܬܪܝ، ܚܠܩ ܗܘܐ ܠܝ ܦܘܬܝ، ܚܠܩ ܗܘܐ ܠܝ ܝܥܢܝ، ܝܥܢܝ، ܗܢܘ، ܐܡܐ ܢܦܘܫ ܒܬܪܝ ܡܣܟܝܠܝ ܕܘ ܒܬ ܚܒܪܘ ܠܥܝܠܝ. ܘܐܢ ܒܩܡܘܬܐ ܗܘܝ. ܐܘܡܪ ܚܢܐ ܘܒܠܘ ܟܠ ܕܬܝܘ ܚܕ ܒܥܘ ܡܣܟܘܠܘܟ ܡܘܟܟܐ ܕܝܠܘܟ، ܗܬ ܡܠܚܬܘ ܚܝܬܘܢ ܕܠܐ ܡܕܥܘ. ܐܘܡܪ ܦܝܬܢܐ ܒܝܢܐ ܦܘܠܝܣ. ܒܣܝܪܐ. ܐܢܐ ܩܐ ܒܥܝܘ ܕܡܣܟܝܘ ܕܓܪܫܝܘ ܗܢ ܐܢܐ. ܝܥܢܝ، ܗܘ ܥܝܕܢ ܒܬܪܝ ܕܡܣܥܕ ܗܘܐ ܠܝ ܕܘܬܐ ܕܘ ܡܝܕܐ، ܕܘܬܐ ܠܘ ܗܒܪ ܕܝܠܝ. ܝܥܢܝ ܗܝ ܒܬܘܪܟܝܐ غلبة زحمة ܝܗܘܐ ܗܘܚܐ ܚܕ مخلص، ܘܚܕ ܠܝܬ ܠܗ ܣܘܟܣܬܐ، ܫܘܦܚ ܒܣ ܬܡܐ، تمام. ܙܒܛ ܓܡܘܒܠܝ ܠܗ ܝܥܢܝ، ܠܘ ܓܡ ܫܝ ܠܘ ܡܝܕܐ. ܐܝ ܕܩܛܝܠܝ ܒܗܢܘ ܒ-71 ܒ-73، أغلب ܕܬܐ ܚܒܪܘܢܝ ܝܢܐ، ܚܒܪܘܢܝ ܒܝ. ܝܥܢܝ، ܟܬܘ ܚܒܪܘܢܝ ܡܢܝܢܐ غلبة ܩܛܝܠܝ. ܣܘܪܝܘܝܐ ܟܬ ܥܒܕܐ ܩܛܝܠܝ ܡܝܩܪܘ ܚܢܐ؟ ܠܘ ܣܘܪܝܘܝܐ، ܠܘ، ܣܘܪܝܘܝܐ ܠܐ ܩܛܝܠܝ. ܟܠܗ ܬܘܪܟ ܗܘܝ. ܒܘ مكتب راحة ܗܘܝܢܐ ܕܟܪܢ، ܝܥܢܝ، ܐܘ مكتب حقيقة ܠܐ ܚܙܐ ܠܢ فرق ܣܘܪܝܘܬܘ ܐܘ ܬܘܪܟܘܝܘܬܘ ܐܘ ܛܝܘܬܘ، ܐܬܝ ܠܐ ܡܓܪܢ ܡܫܓܠܝܘ مكتب. ܡܘܚܙܬܐ ܐܚܢܢ ܣܟܘܠܢ، ܝܥܢܝ ܠܐ ܚܨܐ ܕܪܣܐ ܡܘܠܝܐ ܙܢܘ، راحة ܬܪܘܝ ܢܣܠܝ، ܚܕ ܐܚܪܢܐ ܗܘܝܢܐ. ܝܥܢܝ، مثلا حسين ܢܢ ܬܘܝ، يوسف أصلان ܬܘܝ، ܗܢܝ ܟܠܗ ܟܕܥܝܢ ܓܠܒܐ ܩܪܝ ܗܘܘ. ܓܠܒܐ، ܓܠܒܐ ܩܪܝ ܗܘܘ ܟܕܥܝܢ. ܝܥܢܝ ܠܐ ܬܘ ܒܣܩܝ ܕܝ ܕܝܢܘ ܕܝ ܣܘܪܝܘܬܐ ܥܠܝܢܐ، ܚܕ طلبة ܐܚܪܢܐ ܗܘܝܢܐ، ܒܘܪܬܕܘ ܓܠܒܐ راحة ܗܘܝܢܐ. ܘ71 ܡܐ ܚܠܨ ܠܘܟ ܐܘܢܝܒܪܣܝܬܐ، ܐܘܪܬܕܘ ܐܘܢܝܒܪܣܝܬܐ ܣܝ، ܒܬܪ ܠܐܝܟܐ ܗܘܠܘܟ ܦܘܬܘܟ؟ ܒܬܪ ܗܘܠܝ ܦܘܬܝ، ܩܗܪܬܘ ܒܘܢܘܝ، ܥܒܪܢܘ ܒܝܠ ܬܘܪܟܡܢ ܣܪܘܕܘܣ ܐܣܛܢܒܘܠ، ܬܡܐ ܗܘܝܢܘ فعال. ܒܬܪ ܟܐ ܥܒܪܢܘ ܒܘܝܢܐ ܬܘܡܩܘܪܠܘ ܕܝܠܗ ܬܘܪܟܡܢ ܣܪܘܕܘܣ. ܐܬܐ ܚܨܐ ܕسياسة، ܘܒܫܘܓܠܐ ܥܒܪܢܘ ܒܐܪܝܟܣܘܢ، LM Ericsson، ܦܝܪܡܐ ܣܘܝܕܝܐ. ܗܝܣܐ ܗܘܐ ܠܗ إحالة ܒܬܘܪܟܝܐ، ܕܣܝܡܘ ܬܠܟܣ ܣܢܬܪܠܐ ܕܬܘܪܟܝܐ، ܐܘܬܘܡܬܝܟ ܣܢܬܪܠܐ. ܟܠ ܢܩܝܐ ܒܦܝܫܐ ܕܡܨܝܘ ܬܠܝܦܘܢ، ܬܠܟܣ ܠܚܕܘܕܐ. ܐܘܢܘ مراجع ܠܝ، ܒܕܠܝ ܠܫܘܓܠܘ. ܦܝܫܢܘ ܟܠܗ 75، ܠܚܪ ܕ 75، ܐܪܝܟܣܘܢ ܟܡܠܐ ܐܝ projet ܕܗܢܘ ܕܬܠܟܣܝܢ ܒܬܘܪܟܝܐ، 27، 28 ܣܢܬܪܠܐ ܕܘ ܬܠܟܣ، ܐܘܬܘܡܬܝܟ ܬܠܟܣ ܣܢܬܪܠܐ، ܠܐ ܡܣܡܝ ܠܝ، ܝܥܢܝ، ܐܘܢܘ ܟܬܒ ܠܝ ܥܒܕܐ، مونتاج ܗܘܐ ܠܗ، ܝܥܢܝ، ܠܐ ܬܘ ܡܢ ܕܐܘ ܩܐ ܗܢܘ ܓܠܒܐ، ܗܘܐ مسائل ܢܥܝܢܐ ܡܥܕܠܝܢܐ ܗܘܠܢ، بل أغلب مونتاج ܗܘܐ، ܘصنايع، ܡܕܝܢܐ ܗܘܐ ܦܪܟܬ ܡܢ ܐܪܝܟܣܘܢ، ܐܬܝܘ ܐܣܢܘ schematics، ܐܫܡܘܬ ܡܢ ܐܪܝܟܣܘܢ، ܐܚܢܢ ܣܠܓܘܪܢ ܕܐܢܐ، ܡܚܬܝܢܐ ܗܘܐ ܐܦ ܦܪܟܬ ܥܡ ܚܕܘܕܐ ܣܝܡܝܢܐ ܗܘܐ ܣܢܬܪܠܐ. ܒܬܪ ܟܐ ܐܬܝܢܘ ܠܐܣܛܢܒܘܠ، ܠܣܢܬܪܠ ܐܣܛܢܒܘܠ، ܬܡܐ ܡܢ ܐܬܐ ܠܝ ܥܝܠܝ ܒܢ 74. ܘܒܬܪ ܟܐ ܡܢ 74 ܣܬܐ ܗܘܝ، ܟܡܝܢܐ ܠܗ وقت ܟܪܝܘ ܕܝ عسكرية، ܬܠܬ، ܐܪܒܥܐ ܝܪ̈ܚܐ. ܨܡܐ ܠܘܟ صبي، ܝܥܢܝ، ܕܪܓܘ ܥܠܘܝܐ ܨܡ ܠܘܟ عسكرية ܢܩܝܐ. ܐܝ، ܐܝ. ܐܚܢܢ ܐܪܒܥܐ ܝܪ̈ܚܐ ܨܡ ܠܢ عسكرية، چونك ܠܐ ܦܝܫܐ ܟܠܬ ܒܕܘܠܐ، ܡܕܘ ܗܪܟܐ، ܗܘܐ ܟܠܐ ܕܬܚܘܢ ܠܕܘܠܐ ܬܘܪܟܝܐ، ܐܪܒܥܐ ܝܪ̈ܚܐ ܒܣ عسكرية ܘܡܦܠܛܐ ܠܢ. ܣܡܘ ܠܝ ܒܡܡܩܝ عسكرية ܕܝ. ܘܒܬܪ ܡܐܝܘ ܐܬܝܢܐ ܒܚܪܬܐ ܕܗܢܘ ܕ75، ܒܕܠܐ ܚܒܪܘܢܐ ܡܢ ܕܝܕܝ، ܐܡܪܐ ܠܗ ܡܝ ܟܬܠܐ ܢܝܐ ܣܡܝܢܐ، ܟܠܗ ܡܘ ܐܘܪܬܕܘ ܗܘܐ، ܡܝ ܟܬܠܐ ܢܝܐ ܣܡܝܢܐ ملي صناعي، چونك ܗܝܘ ܒܣܩܝ ܥܠ ܬܘܪܟܝܐ، ܐܡܪܝܟܐ ܠܐ ܡܫܝܥܐ ܗܘܐ، ܝܥܢܝ ܗܝܘ embargo ܥܠ ܬܘܪܟܝܐ، ܒمسألة ܩܒܪܣ، ܠܐ ܣܡܘ ܠܗ ܒܝܕ ܐܡܪܝܟܐ، ܒܝܕ ܟܡܐ ܐܡܪܝܟܐ ܘܕܐܘܪܘܦܐ، ܡܚܬ ܗܘܐ ܠܢ embargo ܥܠܗ. ܐܢܐ ܩܐ ܠܫܢܝܘ، ܚܒܪܘܢܐ ܡܢ ܕܝܕܢ، ܕܟܬܒ ܪܒ ܡܢܝܢܐ، ܡܘܪܬܕܘ، ܐܡܪ ܟܬܠܝ ܢܝܐ ܩܦܝܠܝ ܟܠܬ، ܣܝܡܝܢܐ ܦܝܪܡܐ Türk Telekomünikasyon Endüstrisi، ܣܝܡܝܢܐ ܠܗ، ܬܪܝ ܚܒܪܘܢܐ ܪܒ ܡܢܝܢܐ. ܗܘܝ ܩܡܝܬܘ، ܡܠܬܡ ܠܗ ܟܠܬ، ܟܡܐ ܢܘ ܘܚܡܝܘܢܐ ܗܘܐ، ܘܢܘ ܘܡܚܬܘܢܐ ܕܟܠܬ، أغلب ܘܚܡܝܘܢܐ ܗܘܐ. ܘܒܬܪ ܟܐ ܡܢ ܕܗ ܟܠܬ، ܡܘ ܐܘܪܕܘ يardımlaşma Kurumu، ܡܘ ܐܘܪܕܘ، ܘܬܠܬ ܐܪܒܥܐ شركة ܗܘܝܐ، ܡܚܬܐ، ܢܘ، ܘܦܬܚ ܠܢ ܦܝܪܡܐ ܒܬܘܦܩܦ، Türk Telekomünikasyon Endüstrisi، ܕܣܝܡܝܢܐ ܗܡ تلفونات، ܗܘܠܢܐ ܩܐ ܬܘܪܟܝܐ، ܗܡ ܣܬܐ ܣܢܬܪܠܐ ܢܥܝܡܐ ܟܡܝܢܐ ܠܢ PBX ܘܝܐ Private Public Exchange، ܒܘ ܗܢܘ PBX، ܕܣܝܡܝܢܐ ܒܬܘܪܟܝܐ. ܐܢܐ ܩܐ 89 ܚܒܪܘܢܐ ܡܘܪܬܕܘ ܗܘܝܢܐ ܟܠܝܢܐ. ܝܥܢܝ، ܫܝܢܐ ܗܘܐ ܠܗ ܚܕ ܩܘܠ ܕܝܠܢ ܐܝܢܘ ܕܟܬܘ، ܘܐܢܐ ܥܠܘ تلفون. ܝܥܢܝ، ܐܢܐ ܝܚܣܪ ܕܘ تلفون، ܘdépartement ܕܘ تلفون، ܐܢܐ ܣܡܢܐ ܗܘܐ ܠܗ. ܗܐ ܚܒܪܘܢܐ ܕܝܕܝ ܣܡܘ ܕܐ ܣܢܬܪܠܐ، ܗܐ ܣܡܘ ܐܢܐ ܕܝ ماكينة قسم. والحاصل، ܝܥܢܝ، ܬܡܐ ܥܒܕ ܠܢ، ܘܠܐ 77 ܐܢܐ ܥܒܕ ܠܝ ܬܡܐ. ܟܘܡܢܘ ܟܠܝ ܡܝܩܪܘ ܚܢܐ ܬܡܐ ܒ77. ܐܘܢܣܬܐ ܟܐ ܬܪܟܐ ܦܪܣ ܡܢ ܦܪܓܘܢܐ ܓܠܒܐ ܢܘܫܐ ܟܘܟܘܬܘ، ܗܢܐ ܫܝܘܠܐ، ܗܢܐ ܪܢܝܐ، ܘܗܢܐ ܓܘ ܩܘܪܝܢܢܐ ܡܥܒܪܝܢܐ ܫܡܘ ܡܪܘܝܢܐ ܐܝ ܓܘܒܬܐ ܒܝܢܝ ܠܘܟ ܘܠܐ ܡܦܪܓܘܢܐ ܣܬܐ. ܟܬܠܘܟ ܫܠܘܡܐ ܡܝ ܓܒܪܝܠ ܐܨܠܢ ܡܝ ܒܝܢܐ، ܟܘܡܪ ܫܠܘܡܐ ܡܝ ܒܝܢܐ ܐܠܘܟ، ܠܘ ܐܢܕܪ، ܠܘ ܦܪܝܕ، ܠܘ ܐܣܝܘ ܝܥܩܘܒ، ܒܘ ܙܒܢܘ ܕܟܬܒܝܬ ܗܪܟܐ، ܒ78. ܐܨܠܢ ܡܚܪܘ ܠܘܟ ܥܕܘ ܐܝܬ ܚܪܣܬܐ ܕܢ، ܡܥܒܪ ܒܐܘܣܛܘܪܝܐ. ܒܐܘܣܛܘܪܝܐ. ܫܠܘܡܐ، ܫܠܘܡܐ ܠܟܠ ܚܣܝ. ܓܕ ܙܢܘ ܠܬܡܘ، ܒܣ ܟܬܠܘܟ ܫܠܘܡܐ ܡܘ ܐܨܠܢ ܡܝ ܒܝܢܐ. ܚܘܙܝܢܐ ܒܘ Facebook ܡܢ ܫܝܘܠܐ ܟܝܬܘ. ܟܬܒܐ ܟܘܡܢܘ ܗܢܘ، ܝܐ، ܣܝܡܘܢ ܡܝܪܙܐ ܟܐܡܪ ܗܘ ܠܐ ܕܝܘܡܐ ܠܐ ܡܫܚܠܦ ܡܝܕܐ ܒܘ ܡܝܚܘ ܕܘ ܬܘܪܟ ܘܕܘ ܟܘܪܕ. ܘܗܘܝ ܣܬܐ ܫܝܘܠܘ ܐܝܬ ܡܪܚܢܐ، ܐܚܢܢ ܟܡܫܓܘܠܝܢ ܥܠ ܐܝܬ ܡܪܚܢܐ ܡܦܪܓܘܢܐ ܠܟܘܕܥܝ. ܗܢܘ ܦܪܘܒܠܡܐ ܕܐܢ ܪܒܐ ܠܫܘܢܢܝ ܟܠܗ ܘܐ terminology. ܘܟܡܝܢܐ ܝܥܢܝ ܕܝܘܢ̈ܐ، ܒܣ ܝܥܢܝ ܗܟܐ ܘܚܒܪܢ ܣܬܐ ܒܠܟܐ ܠܐ ܬܝܘ ܬܪܝܨܘ، ܒܣ ܠܟܘܕܥܢܘ ܡܢ ܕܡܝܢܐ ܝܥܢܝ ܢܘܩܘܨܐ ܝܐ ܠܐ ܬܢܐ ܟܡܝܠܐ، ܝܐ ܡܢ ܕܡܝܢܐ، ܗܢܝ ܕܟܠ ܟܐܒܐ ܡܘ ܡܝܚܘ، ܟܐܒܐ ܡܘ ܡܝܚܘ، ܢܐ، ܟܐܒܐ ܕܘ ܡܝܚܘ، ܢܐ. ܘܗܬܐ ܝܕܥܬܘ ܒܠܥܙܝܙ، ܟܠ ܚܕ ܡܫܕܪ ܗܘܐ ܐܚܪܢܐ ܠܠܥܙܝܙ، ܐܡܪ ܗܕܐ ܝܘܢܐ ܗܕܙܘܚ ܠܠܥܙܝܙ ܝܥܢܝ. ܗܘ ܚܝܘ. ܘܟܬܠܘܟ ܫܠܘܡܐ ܡܢ ܬܗܐ ܟܪܡܢ ܒܐܠܡܢܝܐ. ܒܪܬܐ ܕܚܘܠܝ ܝܘ. ܝܐ ܟܫܝܢܘ ܒܫܠܘܡܐ ܒܪܬܐ ܕܚܘܠܝ. ܘܚܘܙܝܢܐ ܣܡܝ ܒܝ ܟܐܡܪ ܡܝܩܪܘ ܟܘܬܐ ܠܒܘܠܘܟ ܐܝܩܠܐ ܕܡܕܝܘܝܐ ܘܓܙܪܘܝܐ ܒܬܪ ܡܘ ܡܘܪܘܝܘ ܕܝ ܣܘܪܓ ܠܗ ܕܝ ܛܒܐ، ܟܘܬܝܘ ܠܒܘܠܝ. ܟܘܬܝܘ ܠܒܘܠܝ. ܟܘܬܝܘ ܠܒܘܠܝ ܓܠܒܐ ܟܐܣܘ، ܘܟܘܬܝܘ ܠܒܘܠܝ، ܐܝܢܐ ܩܝܘ ܟܬܒ غروب ܠܐ ܣܘܪܝܐ ܟܬܒ ܠܢ، ܘܦܗܡܝ ܒܪܓܠܘ ܘܦܟܪܝ ܒܪܗܡ ܘܟܬܒ ܟܘܬܐ ܠܒܘܠܝ ܒܗܪܡܣ، ܓܒܪܝܠ ܗܪܡܣ، ܒܘܪܝܫܬܐ، ܐܣܘܪܝܐ ܩܡܝܬܘ ܒܟܝܦܐ ܒܗܢܘ، ܘܐܝܢܐ ܩܕ ܕܠܐ ܩܠܐ، ܟܬܒ ܒܝܢܘ ܕܐ ܡܫܬܥܝܢܐ ܕܐܣܘܪܝܐ ܟܬܒ ܐܣܬܠܘܝܐ. ܟܬܒ ܛܝܣ ܬܢܝ ܚܨܪܝܕܢ. ܠܢ ܗܢܘ ܒܕܠܐ ܩܠܐ، ܐܬܝܐ ܡܕܝܬ ܕܐܣܬܠ ܪܘܝ، ܐܙܢ ܥܡ ܓܙܪܘܝܐ. ܗܢ ܣܬܐ ܗܘܢ ܚܕ ܥܡܝܐ، ܗܘܝܘ ܛܝܘܬܐ ܣܘܪܝܬܘ. ܘܩܡܝܬܘ ܐܣܘܪܝܘܝܐ ܟܝܟܐ ܓܪܫܝܘ ܠܚܠܦ، ܟܠ، ܗܢܘ ܒܗܪܡܣ، ܒܘܪܝܫܬܐ، ما شاء الله، ܗܢܘ ܘܣܬܐ، ܘܒܚܝܠܐ ܘܣܬܐ، ܡܕܘ ܟܠ ܟܝܦܘ ܪܒܬܘ ܪܒܬܘ، ܡܚܬ ܠܗ ܗܢܝ غروب ܟܬܒ، ܘܦܗܡܝ ܒܪܓܠܘ ܘܒܒܪܗܡ، ܘܗܢܝ ܟܬܒ غروب ܥܠܝܡ̈ܐ، ܗܢܟ ܣܒܬܪܝ ܘܐܢܐ ܩܐ ܒܟܝܦܐ ܡܗܙܡܐ ܠܐ ܗܢܘ ܠܐ ܛܝܐ، ܟܠ ܒܩܡܐ ܒܝܕ ܡܕܝܐ، ܒܘܠܐ ܦܣܬ. ܟܬܝܘ ܠܒܘܠܝ ܓܠܒܐ ܟܐܣܐ. ܝܥܢܝ ܬܡܐ ܕܠܐ ܐܝܕܘ ܝܢܐ ܩܝܠܐ ܣܘܪܝܐ. ܠܐ ܐܝܕܘ ܠܐ ܣܘܪܝܐ. ܡܘܚܐ ܟܡܐ ܣܘܪܝܐ ܝܕܢ ܡܕܝܐ ܚܝܪܐ ܘܝܐ. ܝܥܢܝ ܕܟܬܘ ܠܡܢ ܚܬܝܘ ܓܠܒܐ ܟܬ. ܐܝ ܢܫܪܝܢ ܒܣܪܐ ܐܝ ܕܘܟܬܘܪܐ ܐܘܣܝܬܘ ܟܡܫܝܠܘ ܟܡܘ، ܟܡܬܝܩܢܘܢܐ ܐܝ ܦܒܪܝܩܐ ܕܐܪܝܟܣܘܢ ܡܫܝܠܐ ܐܠܘܟ ܐܝܕܐ ܟܒܥܐ ܕܘܬܐ ܕܠܘܣܘܝܬ ܫܘܓܠܐ ܕܚܕ ingénieur، ܚܕ ܗܢܘ مهندس، ܡܝܕ ܟܬܒܝܬ ܚܕ ܡܐ ingénieur، ܡܐ مهندس ܛܒܐ ܬܡܐ ܒܬܘܪܟܝܐ ܩܐܡ ܝܥܢܝ، ܟܡܫܝܠܘ، ܗܘܝ ܠܘܟ ܗܘ ܚܕ طلب ܡܘ ܐܪܝܟܣܘܢ ܗܪ ܟܐ ܡܘܣܘܝܬ ܡܝܩܪܘ ܚܢܐ. ܝܐ، ܫܠܘܡܘ، ܢܫܪܝܢ، ܬܘܕܝ ܠܘܫܘ ܠܐ ܕܚܣܬܐ، ܐܝ ܗܘܝ ܠܝ ܐܙܝܢܘ ܒ75 ܬܝܡܘ ܦܪܘܓܐ ܕܣܘܝܫ، ܕܐܪܝܟܣܘܢ ܒܬܘܪܟܝܐ، ܒ75 ܐܙܝܢܘ ܥܡ ܐܚܘܢܝ ܠܦ ܥܕܘ ܙܥܘܪܐ ܗܘܐ، ܐܙܝܢܘ ܥܡ ܐܚܘܢܝ ܘܢܕܪ ܠܘܣܘܝܬ ܗܘܐ ܒܐܘܣܬܪܝܐ ܗܘܐ. ܒܘܬܪܢ ܟܝܟܐ ܚܙܐ ܠܝ ܙܥܘܪ̈ܐ، ܝܥܢܝ، ܐܘܢܘ ܥܒܕܢܘ ܒܦܝܪܡܐ ܕܐܪܝܟܣܘܢ، ܐܝܢܐ ܩܝܘ ܣܡܝ ܗܘܐ control ܓܠܒܐ، ܐܘܢܘ ܟܬܒ ܠܝ ܒܝܙܐ ܣܬܐ، ܕܥܒܪܢܘ ܠܣܘܝܕ. ܐܘܢܘ ܕܘ ܦܘܠܝܣ ܡܢܚܬ ܠܗ ܠܝ، ܐܚܘܢܝ ܣܬܐ، ܗܢܘ وطنداش ܕܐܘܣܬܪܝܐ ܗܘܐ. ܝܥܢܝ، ܟܬܒ ܠܗ هوية أسترالية. ܗܘܐ ܡܦܬܐ ܘܐܘܢܘ ܬܪܠܗ ܠܝ. ܐܝܢܐ ܩܝܘ ܡܠܝ ܡܪܐ ܦܬܚܘ ܬܠܦܘܢ ܠܐܪܝܟܣܘܢ ܠܘ ܗܢܝܕܐ ܠܘ headquarter ܕܝܕܐ، ܡܪܘ ܟܒܥܢܘ ܣܚܦܝ ܠܝ، ܟܒܥܢܘ ܕܥܒܕܢܘ ܥܡ ܐܘ ܚܕ racist. ܐܘ ܚܕ ܣܡܠܝ. ܡܢܘ ܟܒܥܢܘ ܚܒܪܢܘ، ܡܠܝ ܡܢܘ ܠܐ ܦܘܠܣ ܕܘ ܣܢܪ، ܕܘ حدود، ܕܘ ܣܘܝܕ. ܣܡܝ ܬܠܦܘܢ ܠܐܪܝܟܣܘܢ ܡܢܘ ܟܠܝ ܬܠܦܘܢ ܕܬܐ، ܣܡܝ ܬܠܦܘܢ ܡܪܘ ܟܒܥܢܘ ܣܚܦܝ ܕܗܪܟܐ، ܠܘ ܟܒܥܢܘ ܕܥܒܕ ܥܡܝܟܘܢ ܦܐܫ، چونکە ܠܐ ܬܐܬܘ ܗܢܘ racist ܬܐܬܘ ܡܢܘ. ܩܐ ܡܕܠܗ ܡܠܬܡ ܠܐ ܒܓܘܠܐ ܕܝܕܝ ܠܐ ܦܘܠܣ، ܡܠܬܡ ܠܐ ܒܓܘܠܐ ܕܝܕܝ ܟܠܗ ܪܗܘܬܐ، ܡܪܗܛܠ، ܝܥܢܝ ܪܗܝܬܝ ܘܡܚܬܢ ܠܗ ܒܘܬܪܢ، ܘܥܒܪܢܐ ܠܣܘܝܕ. ܥܒܪܢܐ ܠܣܘܝܕ، ܘܚܙܐ ܠܝ ܗܢܘ ܕܥܒܕܢܘ ܥܡܗ، ܘܪܝܫܘ ܕܥܒܕܢܘ ܥܡܗ، ܫܡܗ ܓܘܣܬܐ ܗܢܣܣ، ܟܬ ܥܒܕܘ ܡܣܘܠܐ ܓܠܒܐ. ܡܘܒܠܐ ܠܝ ܠܘ ܪܒܘ ܕܐܪܝܟܣܘܢ، Mister Gordon. ܡܘܒܠܐ ܠܝ ܠܐܪܝܟܣܘܢ ܠܘ ܪܒܘ، ܐܡܪ ܡܟܒܥܬ ܣܝܡܬ، ܡܢܗ، ܝܥܢܝ ܟܕ ܒܥܝܬܘܢ ܕܘܡܢ، ܩܡ ܕܘܡܢ ܥܡܝܟܘܢ، ܠܐ، ܗܬܘ ܟܕ ܒܥܝܬܘܢ. ܡܬܠܐ ܠܗܘܠܝ ܚܕܘܕܢ ܒܘܫ، ܗܢܘ pink ܡܝܢܐ ܠܗ، ܒܩܪܥܐ ܪܢܓܬ ܟܬܘ، ܘܡܪܟܠܝ ܚܪܬܐ ܕܒܪܝܬܘ، ܡܚܬ ܐܘ ܦܝܢܢܘ ܕܝܕܘܟ ܒܝܢܐ ܕܘܠܬ ܡܚܬܬ ܠܗ ܙܘܚ ܫܡܝ ܕܒܪܝܐ ܕܪܐ ܠܫܢܐ ܪܝܟܣܘܢ. ܣܘܡܝ ܕܐ ܐܝ ܗܢܘ، ܐܘ technology، ܝܥܢܝ ܐܘ ܫܘܓܠܐ ܕܬܢ ܬܡܐ ܣܘܡܝ ܕܪܐ. ܢܣ ܡܬܠܝ ܦܝܢ ܡܚܬ ܠܝ ܒܣܘܝܕ، ܒܣܬܘܟܗܘܠܡ. ܡܚܬ ܒܣܬܘܟܗܘܠܡ. ܡܚܬ ܫܘܓܠܝ ܟܡܥܬ. ܐܝܡܢ ܩܝܠܝ ܟܡܥܢ ܫܘܓܠܐ، ܚܘܠܘܟ ܠܝ ܦܝܢܢܘ. ܒܠܘܟ ܠܝ. ܩܝܠܝ ܡܥܢܐ ܫܘܓܠܐ. ܣܡܢ ܐܒܝ ܕܥܒܕ ܡܥܡܝ. ܐܙܢܘ ܠܡܘܟܪܐ ܡܚܕܘܕܐ، ܚܙܐ ܠܝ ܒܝܠܘ ܩܡܬܐ، ܫܓܠܐ ܠܘ ܢܕܦܬܘ ܡܗܢ ܥܠܝܡ̈ܐ ܣܘܝܕܝ̈ܐ، ܠܢܘ، ܝܥܢܝ ܩܪܫܝ ܕܝ ܡܫܓܠܝ ܗܘܐ ܣܘܝܕܝ، ܠܐ ܕܥܢ ܡܢ ܟܡܝ. ܫܥܪܝ ܠܐܢܝ ܕܟܬܒܐ ܝܐ ܥܡܝ ܕܡܘܓܠܐ ܠܝ ܠܡܘܟܠܘ، ܐܡܝ ܬܪܝ ܡܢܝ ܕܝܘܢ ܝܡܢܘ ܝܘܟܪܢ ܕܥܢ ܡܢܝܘ. ܢܩܫ ܘܣܟܪ ܡܠܐ ܠܝ، ܝܥܢܝ ܡܠܐ ܠܝ ܚܒܪ̈ܐ ܠܘ ܫܦܝܪ̈ܐ ܒܣܘܝܕܝ. ܗܝܘ، ܡܢܘ ܗܝ ܫܪܟܐ ܟܝܬܘ problem ܕܝܗܢܘ ܕܘ racism. ܟܘܝܢܘ غلبة راحة، ܘܢܘ ܠܝܢܘ، ܘܢܘ ܠܡܕܘ ܠܝ. ܡܕܐ ܕܘܡܢܘ ܗܕܐ interessant ܗܘܐ، ܡܚܬ ܠܘܟ ܥܝܢܘܟ ܥܠ ܫܘܓܠܐ ܕܘ ܫܝܦ ܕܘ ܐܪܝܟܣܘܢ ܒܢܩܝܘ. ܕܘ ܒܪܐ، ܕܘ. ܡܢܘ ܒܣ ܡܕܘܠܘܟ ܠܝ ܐܘܦܝܢ، ܩܝܠܘ ܡܢܘܟ ܠܝ ܣܘܡܝ ܕܪܐ، ܡܚܬ ܠܝ. ܝܥܢܝ ܐܘܚܐ، ܫܘ ܕܚܢܟ. ܝܐ، ܕܘܡܝܢܐ، ܟܝܬܘ ܫܝܘܠܘ ܐܡܠ ܫܒܘ ܡܝܘܬܘܒܘܪܝ ܟܡܘ ܟܬܠܢ جيران، ܟܡܘ ܥܡܘ ܥܝܣܐ ܟܪܟܢܝ، ܟܡܫܝܠܘ ܐܝܕܐ ܐܗܠ ܕܬܚܘܝܘ. ܟܬܚܘ ܐܗܠ ܒܝܘܬܘܒܘܪܝ ܡܝܩܪܘ ܚܢܐ؟ ܟܬܠܢ ܐܗܠ ܒܣܘܝܕ. ܥܝܣܐ ܟܪܟܢܝ ܒܩܡܫܠܘ ܐܬܢ، ܡܝ ܩܡܫܠܘ ܐܬܢ. ܝܘܚܣܐ، ܝܥܢܝ، ܟܬܠܢ ܗܡ ܡܝ ܩܡܫܠܘ ܐܬܢ، ܘܟܬܠܢ ܗܡ ܣܬܐ، ܒܥܡܝ ܒܙܝܬܘ ܘܬܪܘܝ، ܘܣܥܕܘ ܚܢܫܝ ܟܡܝܠܐ ܒܡܕܝܬ، ܟܬܠܢ ܬܡܐ ܡܢܝ ܣܬܐ، ܟܦܠܐ ܒܘܗܢܘ. ܒܠܐ ܟܬܠܢ ܒܟܪܟܢܝ ܣܬܐ ܬܡܐ. ܐܝܢܐ ܩܝܘ أكيد، ܗܢܟܢܝ، ܐܝ ܐܡܠ ܣܬܐ ܟܘܡܢܘ ܘܨܠܐ ܕܐ ܡܢ ܣܘܪܝܐ ܝܘ، ܠܘܓܘܪܢ ܕܘܫܟܠ ܥܝܣܐ ܟܪܟܢܝ. ܥܝܣܐ ܟܪܟܢܝ ܡܘܚܐ ܟܘܕܥܘܠܝܟ ܡܚܘܐ. ܟܝܬܘ ܥܕܢܢ ܟܠܡܐ ܡܢ ܗܘܠܢܕܐ، ܡܝܩܪܘ ܥܕܢܢ ܟܠܡܐ ܣܬܐ ܟܘܡܪ، ܫܠܘܡܐ ܝܩܘܪܐ ܠܐܚܘܢܘ ܪܒܘ ܚܢܐ، ܫܝܢܐ ܘܫܠܘܡܐ ܥܕܢܢ، ܫܝܢܐ ܘܫܠܘܡܐ ܥܕܢܢ. ܟܘܡܪ، ܒܚܝܝ ܕܝ، ܚܕ ܡܦܪܨܘܦܐ ܕܕܥܢܘ ܕܟܬܝܘ، ܝܥܢܝ ܫܪܝܪܘ درست، ܘطبيعة ܒܣܡܬܘ، ܫܦܝܪܬܘ، ܚܕ ܡܐ إنسان ܕܟܬܝܘ ܗܘ ܚܕ ܕܟܘܕܥܢܘ ܠܗ ܝܥܢܝ، ܘܟܘܒܝܠܘܟ ܡܝܩܪܬܘ ܟܠܗ ܫܠܘܡܐ. ܬܘܕܝ ܣܓܝ ܠܘܝ ܘܠܝܓܘܠܝܐ، ܟܘܙܐ ܘܫܚܨ ܡܩܒܠ ܕܝ ܒܠܢ ܙܕ ܥܝܢܘܬܐ، ܚܕܘ ܟܬܝܘ ܗܘ ܟܐܣܘ، ܗܘ ܟܘܙܐ ܕܠܐ ܡܩܒܠ ܕܝ. ܬܘܕܝ ܥܕܢܢ. ܐܝ ܐܡܠ ܐܫܝܘܠܐ ܕܐ، ܟܡܕܘܡܝ ܡܝܩܪܘ ܚܢܐ، ܟܡܘ ܡܩܐ ܟܬܠܢ ܣܘܪܝܐ ܝܘܥܕܘ ܒܡܝܢܘܣܘܛܐ، ܗܢܘ ܫܦܥ ܥܠܝ، ܛܘ ܕܠܝ ܐܡܠ ܡܡܛܐ ܠܗ ܠܒܘܠܝ. ܡܝܢܘܣܘܛܐ ܐܝ ܥܝܠܐ ܕܢܝܘ. ܝܥܢܝ ܐܚܢܐ ܘܒܚܠܬܝ ܘܒܚܘܠܝ ܘܒܚܠܬܝ ܘܐܢ ܥܝܡܬܐ، ܟܝܒܢ 22 ܒܘܬܐ. ܝܥܢܝ ܟܠܢ ܚܕܘ ܥܝܠܐ ܝܢܐ. ܐܬܝܢܐ ܠܐܪܟܐ، ܝܥܢܝ ܪܟܘܝܢܐ ܗܪܟܐ ܘܩܡܝܬܘ ܙܝܕ ܘܝܢܐ، ܗܡ ܡܢܝܗܝ ܐܙܠܢ ܠܢܝܘܝܘܪܟ ܘܢܝܘܓܪܙܝ، ܠܐ ܒܥܝ ܦܝܫܝ ܒܡܝܢܘܣܘܛܐ. ܒܠܐ ܡܝܢܘܣܘܛܐ ܟܬܠܢ 22 ܒܘܬܐ، 22، 23 ܒܘܬܐ. ܗܢ ܡܥܠܝܡܐ ܚܬܘ ܚܬܘ ܟܣܝ ܡܢܗ ܒܘܬܐ، ܗܢܟ ܫܘܝܠܝ ܥܡܝ ܡܘܥܡ ܒܒܬܐ. ܡܕܠܝ ܗܘ document ܕܘ، ܗܢܘ، ܡܢܘ ܟܝܬܘ ܬܘ ܫܘܠܐܘ، ܡܕܠܝ document 22 ܒܘܬܐ، ܝܥܢܝ، ܓܒܝܪ̈ܐ ܘܒܢܝ̈ ܥܝܡ̈ܐ ܟܬܠܢ. ܗܘ ܓܕܘܬܝܢܐ ܝܠܗ ܒܣ ܫܠܢ ܐܦܝܩܝܢܐ ܡܢ ܬܘܪܟܝܐ ܡܝܩܪܘ ܚܢܐ ܟܘ ܚܘܙܬ، ܟܘܬܠ ܫܝܘܠܐ ܣܬܐ. ܐܝ ܐܡܠ ܟܘ ܟܬܘ ܟܡܘ ܐܘܢܘ ܟܘ ܡܫܓܘܠܢܐ ܥܠܝ ܩܡܫܠܘ، ܟܡܐ ܗܘܐ ܥܝܣܐ ܟܪܟܢܝ ܟܬܝܘ ܒܩܡܫܠܘ. ܒܩܡܫܠܘ، ܒܩܡܫܠܘ. ܘܥܕܘ ܚܙܐ ܠܝ comment ܗܘܠ ܢܚܬܢܘ. ܡܐ حادثة خاطرة عتيقة ܣܡܝ ܒܝ ܟܘܡܪ ܐܚܢܐ ܬܘܠܝ ܘܝܢܐ ܐܝܕܘ، ܥܠܛܝܐ، ܠܝܬ ܗܘܐ ܠܗ chance ܡܩܒܠ ܕܡ ܒܕܝܘ ܟܘܡܪ. ܗܘ ܚܝܘ. ܝܐ. ܟܘܡܪ. ܒܝܟܣܪܝܐ ܘܝܢܐ ܐܚܢܐ. ܝܐ. ܡܕܘܡܝܢܐ، ܚܘܙܝܢܐ، ܗܪܟܐ ܒܘ YouTube ܗܫܝܘܠܐ ܠܝܬܘ، ܒ77 ܦܝܫܝ ܘܝܢܐ ܡܝܩܪܘ ܚܢܐ. ܒ77، ܒܣ ܟܡܐ ܗܘܐ ܗܫ ܗܬ، ܡܝܩܡ ܢܦܩܬ ܡܢ ܬܘܪܟܝܐ ܐܬܬ، ܡܬܝܘ ܠܣܘܝܕ ܘܕܥܝܪܬ ܝܥܢܝ. ܒ75 ܐܬܝܢܘ ܠܣܘܝܕ، ܕܡܕܐܡܢܘ ܥܡ ܐܪܝܟܣܘܢ ܘܝܕ ܠܡܕܐܡܢܘ. ܒ75 ܦܝܫܢܘ ܝܪܚܘ ܒܣܘܝܕ. ܩܛܘܠܝ ܒܪ ܕܥܡܬܘ ܨܒܪܝ ܐܚܘ، ܗܡ ܩܡܘ ܕܐܬܝܘ، ܦܝܫܢܘ ܥܡܗ ܘܒܥܘܐ ܘܠܐ ܒܬ ܦܝܫܢܘ ܐܬܝܢܘ ܠܣܘܝܕ. ܒܬܪ ܟܐ ܚܙܐ ܠܝ ܐܝܢܐ ܩܝܘ ܚܬܪ ܚܬܪ ܕܝܗܘܐ ܠܗ ܐܝ هجرة ܠܣܘܝܕ، ܟܬܒܘ ܥܠܝ ܡܝܕܢ group ܥܠܝܡ̈ܐ ܟܠܗ ܡܢܘܪ̈ܐ ܘܕܘ ܡܠܟ ܩܘܚܟܘܓܠܘ، دكتور ܡܠܟ، دكتور ܓܒܪܝܐ، ܟܬܒܘ ܐܢܐ ܒܢܝ̈ ܕܘܚܘܪܝ، ܟܬܒܘ، ܝܥܢܝ ܟܬܒܘ ܠܢ ܣܘܪܝܘܝܐ group ܟܠܗ ܡܢܘܪ̈ܐ ܘܒܥܝ ܗܘܘ ܣܝܡܝ ܗܘܘ ܡܕܐ ܟܐܣܘ ܠܫܢܘܥܐ ܡܬܐ ܬܡܘ. ܘܣܡܝܣܬܐ، ܝܥܢܝ ܣܡܝ فعاليات ܒܩܡܝܬܘ، ܚܘܬ ܟܠ ܢܫܝ ܢܩܕ ܟܣܝܡ ܡܕܐ ܟܘܐ ܠܘܟ ܢܩܕ ܓܠܛܘ، ܚܕ ܠܣܘ ܡܕܐ ܠܐ ܟܘܐ ܠܗ ܓܠܛܘ. ܢܩܕ ܟܣܝܡ ܝܢܐ ܚܕ حركات ܒܠܟܐ ܠܝܬ ܗܘܐ ܒܓܠܒܐ ܟܐܣܘ، ܡܚܠܩܐ ܕܘܣܐ ܓܪܝ ܒܠܐ ܐܣܪܝ ܝܕܢ ܐܩܡܘܝܐ، ܟܠܗ ܥܠܝܡ̈ܐ ܟܬܒܝ ܐܓܠܒܝܬܐ ܐܬܘܪ̈ܝܐ ܗܘܘ، ܐܣܝܪ̈ܝܢ، ܢܘ. ܟܠܗ ܡܢܘܪ̈ܐ ܘܡܠܟ ܕܘܙܓܘܢܘܓܠܘ ܐܠܘܡ ܚܣܝܠܗ. ܝܥܢܝ ܘܥܙܝܙ ܦܘܠܝ. ܝܥܢܝ ܗܢܝ ܚܙܐ ܠܝ ܬܡܘ، ܫܓܠܝܢܐ ܓܠܒܐ ܥܡܝܗܝ، ܘܕܥܪܢܘ ܒܬܪ ܟܐ ܦܝܫܢܘ ܒܣ. ܒܬܪ ܡܩܐ ܦܝܫܬ ܐܝܢܐ ܩܝܘ ܒܐܣܛܢܒܘܠ ܦܝܫܬ 77، ܒܣ ܗܘ ܐܨܠܢ ܥܕܘ ܡܩܪ ܠܗ ܥܠܝܢܐ ܫܡܘ 78 ܟܡܐ ܗܘܐ ܒܒܝܢܐ ܗܘܝܬ. ܐܘ ܣܘܪܝܐ، ܒܝܢܐ ܗܘܝܐ. ܒ77 ܒܬܪ ܡܝ حادثة ܕܐܝܘ ܒܝܪ ܡܐܝܣ. ܗܐ، ܘܩܛܠܘ ܪܒܐ ܘتقسيم ܝܥܢܝ. ܘܩܛܠܘ ܪܒܐ ܒܝܪ ܡܐܝܣ. ܐܘܢܘ ܡܠܝ ܠܘܟ ܒܩܡܝܬܘ، ܐܒܥܝܢܐ ܣܡܝܢܐ technology ܠܬܘܪܟܝܐ، ملي صناعي ܠܫܢ ܬܘܪܟܝܐ، ܕܠܝܘ ܒܓܡܠ ܠܐܘܪܘܦܐ. ܟܐ ܬܢܘ ܐܬܠܦܘܢܬ ܟܠܗ ܝܐ ܡܐܠܡܢܝܐ، ܝܐ ܡܝܘܓܘܣܠܒܝܐ، ܝܐ ܣܡܐ ܡܪܝ ܩܐ ܬܢܘ ܠܚܢܐ. حتى ܠܫܢ ܬܘܪܟܝܐ ܥܒܪܝܢܐ ܠܗܢ إحالات ܒܣܘܪܝܐ ܘܡܚܝܨܐ ܠܢ ܐܢܝ حالات ܕܘ تلفون ܣܘܪܝܐ، ܘܢܙܝܢܘ ܣܘܪܝܐ ܡܙܒܢ ܠܝ تلفون ܠܘܪܕ ܣܘܪܝܐ. ܐܢܐ ܩܐ ܚܡܢܘ تلفون ܠܐ ܬܝܘ ܡܕܐ high-tech ܕܘܥܕܘ، ܡܢܝܬܘܦܘܢ، ܡܢܝ ܕܘܗܢܘ، ܕܟܡܐ ܒܪܡܬ ܒܘ مغناطيس ܥܒܕ. ܒܣ ܗܢܘ ܐܘ ܡܕܐ ܕܟܡܐ ܬܘ تلفون، ܝܥܢܝ ܐܘ technique ܡܙܒܢܝܬܘ ܠܐ ܬܝܘ ܚܕ ܡܝܩܪܘ ܚܢܐ. ܡܙܒܢ ܠܢ تلفونات، ܡܙܒܢ ܠܢ ܣܘܪܝܐ 25000 تلفونات. ܐܝ أول ܢܘ ضربܘ. ܘܡܙܒܢ ܠܢ ܣܘܪܝܐ ܒܬܪ ܟܐ سنترالة، ܠܘܪܕܘ، ܡܙܒܢ ܠܢ ܠܘܪܕܘ ܣܘܪܝܐ. ܐܝ عسكر ܝܥܢܝ. ܘܐܢܐ ܐܙܝܢܘ ܠܫܡ، ܘܐܢܐ ܡܚܘܢ ܘܠܝ. والحاصل، ܝܥܢܝ ܥܒܪܝܢܐ إحالة ܩܪܫ ܕܐܪܝܟܣܘܢ ܣܝ، ܚܝܨܐ ܠܢ ܩܪܫ ܕܝܟ ܡܝܪܢܝ ܥܬܝܩܬܘ. ܡܕܥܢܘ عربي، ܕܥܢܘ ܠܝ ܫܘܢܘ ܡܫܓܠܝ ܗܘܘ، ܘܐܢܐ ܠܡܢܘ ܡܬܦܗܡܢܘ، ܕܟܦܗܡ ܕܟ ܡܫܓܘܠܝ. ܣܦܘܠܝ ܚܕ ܕܘܝ ܗܘܐ ܐܪܓܐ، ܒܝܢܬܝܢܐ ܕܘܝ ܕܘ ܒܝ حالة. ܡܝܣ ܠܟ ܥܒܪܢܘ ܒܝܢܝܘ، ܒܠܐ ܒܬܪ ܡܐ 77 ܡܐܝܣ، ܬܘܪܟܝܐ ܘܩܛܠܘ ܒܝܢ ܠܐ ܣܝܡܘܠܐ ܘܠܐ ܝܡܝܢܘܝܐ ܙܝܕܘ ܓܠܒܐ. ܟܬܒ ܐܢܐ ܩܐ ملية جبهة، حكومة ملية جبهة، ܘܟܬܒ، ܝܥܢܝ، ܗܘܝ ܗܘܐ ܦܐܫ ܡܩܐ ܙܒܥܝ ܘܡܙܕܝ ܗܘܐ ܘܩܛܠܘ، ܠܫܢ ܕܥܒܪܝ ܒܚܕܕܐ ܬܪܝ ܓܒ̈ܐ، ܡܠܠ ܗܘܐ ܟܬܒ مداخلات ܓܠܒܐ. ܐܘܢܘ ܐܒܥܢܘ ܕܡܝܢܘ ܒܬܪ ܟܡ ܬܡܘ، ܚܕ ܟܠ ܣܘܪܝܘܝܘ، ܡܢܘ ܠܟܘ، ܠܐ ܐܬܐ ܦܝܫܘ ܠܫܢܝܢܐ ܡܥܕܠܬܘ، ܩܐܡ ܟܪܚܢܘ ܕܘܟܬܘ ܠܫܢ ܝܥܝ ܠܝܠܝ، ܒܐܘܣܬܪܝܐ ܟܬܒ ܠܝ ܐܚܘܢܘ ܘܢܕܪ، ܬܡܘ ܗܘܐ، ܘܗܘܝ ܗܘܐ ܡܘܕܘ agency ܕܐܘܣܬܪܝܐ ܣܝ، ܘܡܪܬܘܚ ܠܪܟܐ، ܡܢܬܢܐ ܥܝܠܐ ܟܠܗ ܠܪܟܐ. ܐܘܢܘ ܒܐܘܣܬܪܝܐ ܣܝ ܚܙܐ ܠܝ racism. ܚܙܐ ܠܝ ܐܚܘܢܝ ܓܡܣܟܘ ܒܝܬܘ، ܝܥܢܝ ܗܘܝ ܟܒܥܢܘ ܡܢܘ ܠܐ ܓܡܣܟܘ ܒܝܬܘ، ܘܡܩܣܡ ܠܗ ܗܢܘ، ܟܝܟܐ ܒܝܬܘ ܪܒܬܪ ܕܘܟܬܘ ܟܐܝܣܘ ܒܥܘ ܡܣܟܘ، ܠܐ ܩܕܪ ܡܘܣܟ ܒܘ، ܐܝܢܐ ܩܕ ܡܫܓܠ ܗܘܐ ألماني، ܠܒܝ ܗܘܐ ܠܗ. ܐܡܪ، ܐܒܐ ܗܬ ܡܫܓܠ إنجليزي ܥܡܝܗܝ، ܒܠܟܐ ܒܝܠܢ ܒܝܬܘ. ܣܡܝ ܠܗ ܥܝܢܝ ܕܘܟܬܘܪ ܟܕ ܒܓܙܬܐ إنجليزي ܫܓܠܢܘ، ܟܠܗ ܦܬܚܐ ܬܪܥܬܐ. ܐܝܢܐ ܩܕ ܚܙܐ ܠܝ ܐܝ ܡܢܘ، ܝܥܢܝ ܗܟܐ ܗܬ ܟܠܘܟ جنسية ܕܐܘܣܬܪܝܐ. ܘܣܡܠܘܟ عسكرية. ܗܟܐ ܠܟ ܒܝܠܘܟ ܗܟܐ ܠܬ، ܩܕ ܟܬܬ، ܝܥܢܝ ܚܡܢܝܐ، ܠܬ ܠܗ ܕܘܟܬܘܪ ܦܝܫܘ، ܘܙܬܢ ܒܬܪ ܡܐܝܣܬܐ، ܝܥܢܝ، ܚܙܐ ܠܝ ܐܘ racism ܒܐܘܣܬܪܝܐ، ܗܘ ܒܥܘܬ ܦܝܫܝܢܐ ܗܘܐ ܬܡܘ. ܐܘܢܘ ܐܝܢܐ ܩܝܘ ܒ77 ܐܬܝܢܘ ܠܡܪܝܟܐ، ܕܫܩܢܘ technology، ܕܡܘܒܢܐ ܠܬܘܪܟܝܐ ܥܡܝ. ܣܡܘܠܝ علاقات ܥܡ ܗܪܟܐ ܗܢ ܦܪܢ، ܙܪܢܘ ܘܠܢ، ܝܥܢܝ ܡܝܕܝܢܐ technology ܚܬܘ، ܕܠܘܝܢܐ ܘܒܓܡ، ܐܚܢܐ ܡܝܕܝܢܐ ܘܠܢ ܝܘܓܘܣܠܒܝܐ technology، ܠܐ ܬܘ ܓܠܒܐ ܟܐܝܣܘ. ܡܢ ܡܝܕܝܢܐ ܡܢ ܦܪܡ ܐܡܪܝܟܢܝܐ ܘܡܡܬܝܢܐ، ܝܥܢܝ، ܐܘ know-how ܘtechnology ܡܝܕܝܢܐ ܠܗ ܣܝܡܝܢܐ ܠܗ ܒܬܘܪܟܝܐ. ܐܬܝܢܐ ܗܪܟܐ ܗܘܝ ܠܝ علاقات ܥܡ ܗܢ ܦܪܡ، مثلا ܢܝܘܝܘܪܟ ܠܐ ܡܥܓܒܘ ܠܝ. ܩܐ ܠܗ ܚܙܝܘ ܠܝ ܚܕ ܐܣܛܢܒܘܠ 5 ܟܘܪ̈ܐ ܒܟܠ ܡܝܕܐ ܙܝܬ. ܐܝ ܕܪܒܘ ܒܢܘܦܘܙ ܙܝܬ 5 ܟܘܪ̈ܐ، ܒܟܦܠܝܐ ܙܝܬ 5 ܟܘܪ̈ܐ، ܒنظافة 5 ܟܘܪ̈ܐ ܙܝܬ. ܝܥܢܝ ܚܝ ܐܣܛܢܒܘܠ 5 ܟܘܪ̈ܐ ܡܢܗ ܠܐ ܒܝ، ܝܥܢܝ ܠܫܢܝ ܠܐ ܒܝ ܠܐ ܬܘܕܟܬܘ ܥܝܫܝܢܐ. ܐܬܝܢܐ ܠܡܝܢܝܣܘܬܐ ܟܬܒ ܠܝ ܗܡ ܚܘܠܗ ܗܪܟܐ، ܙܪ ܠܝ، ܘܗܡ ܣܬܐ، ܡܢܗ ܟܬܒ ܠܝ ܫܘܓܠܐ ܗܪܟܐ، ܙܪ ܠܝ ܦܪܡܐ ܗܪܟܐ. ܐܬܝܢܐ ܗܪܟܐ ܡܥܓܒܘ ܠܝ ܓܠܒܐ. ܚܝ ܛܘܒܐ، ܕܘܟܬܘܪ ܓܠܒܐ ܒܣܡܬܘ، ܐܢܣܢܐ ܕܓܠܒܐ ܟܐܣܐ ܗܘܝܐ، ܘܐܢܣܢܐ ܕܟܠܗ ܡܝܘ مرحبا، ܐܝܢܐ ܩܕ ܦܝܬܝܢܐ ܗܘܐ ܠܚܕܘܕܐ، ܠܕܥܝ ܘܪܝܣܐ، حتى ܡܠܝ ܠܚܘܠܝ ܡܢܗ ܝܗܘܐ ܟܝܬܘ ܚܕܐ ܘܢܘ، ܦܝܬܢܐ ܠܗ ܟܡܠܝ مرحبا. ܠܘ ܟܕ ܐܢܐ، ܘܗܕܐ عادة ܗܪܟܐ ܐܝܢܐ ܩܕ ܦܝܬܢܐ ܠܚܕܘܕܐ، ܒܪܘܚ ܫܠܘܡܐ. ܝܥܢܝ ܕܘܟܬܘܪ ܚܙܝܘ ܠܝ ܓܠܒܐ ܗܢܘ، ܟܬܒ ܠܝ note post، ܝܥܢܝ card، ܠܥܝܠܝ ܒܐܣܛܢܒܘܠ، ܡܢܗ ܛܥܝܢܘ ܐܝܡܢ ܕܘ ܫܘܦܪܘ، ܟܘܢܟܝ ܠܐ ܕܘܟܬܘܪ ܠܐ ܫܦܪܬܘ، ܣܡܢ مقايسة. ܡܢܗ ܕܘܟܬܘܪ ܗܐ ܩܝܣ ܒܣܡܬܘ، ܠܐ ܕܘܟܬܘܪ ܠܐ ܫܦܪܬܘ، ܕܡܢܗ ܗܬܐ ܠܐ ܬܘ ܫܦܪܬܘ، ܗܬܐ ܫܦܪܬܘ ܝܘܡ. ܘܡܥܢܐ ܕܘ ܫܘܦܪܘ ܛܥܝܢܘ ܠܗ. ܘحقيقة ܕܘܟܬܘܪ ܚܝܐ ܒܣܝܡܐ ܣܟܝܢܐ، ܘܥܡܝܪܐ ܟܐܣܐ ܝܘ، ܘܦܬܚ ܠܒܝܗ ܘܢܘ ܠܒܥܢܘ ܐܡܪܝܟܐ، ܣܝܡܘܠܘܢܘ. ܒܠܐ ܐܝܢܐ ܩܕ ܚܙܐ ܠܝ ܘܥܡܘ ܗܘܚܐ ܟܠܗ ܨܚܘܝܐ ܘܦܬܚ ܠܗ ܐܝܕܘܬܝܗ ܠܐܚܢܐ، ܘܕܡܥܘܢܐ ܠܢ ܐܙܝܢܘ ܠܗܓܪܐ، ܠܕܘܟܬܘܪ ܕܗܓܪܐ، ܡܢܗ ܒܥܝܢܐ ܕܡܗܓܪܝܢܐ ܠܗܪܟܐ، ܘܠܐ ܠܝ ܐܚܢܘ ܬܪܘܝ ܐܩܠ ܟܕ ܟܠܗ. ܡܚܘܢܘ علاقة ܓܠܒܐ ܟܐܣܬܘ، ܡܢܗ ܗܬܐ ܐܝܕܘܟܬܐ ܕܢܝܘ، ܕܥܪܢܘ ܠܐܘܣܬܪܝܐ. ܝܥܢܝ ܐܝܢܐ ܩܝܘ ܒܐܘܣܬܪܝܐ ܗܝܟ ܠܐ ܦܐܫܬ، ܝܥܢܝ ܡܝܕܐ ܓܠܒܐ ܟܐ ܠܐ ܦܐܫܢܘ. ܕܥܪܢܘ ܠܐ ܙܝܢܘ ܠܬܘܪܟܝܐ. ܠܐ ܙܝܢܘ ܠܬܘܪܟܝܐ، ܕܙܝܢܘ ܠܬܘܪܟܝܐ ܟܝܬ ܠܗ ܢܦܩܢܘ. ܝܥܢܝ ܗܘ ܟܕܥܢܘ ܠܗ. ܝܥܢܝ، ܓܠܒܐ مسائل، ܐܝܢܐ ܩܝܘ ܒܝܪܐ ܢܦܩ ܗܘܐ ܡܟܪܢܘ beyin göçü. قانون ܠܡܦܩܝ. ܥܠ ܡܝܕܐ ܕܟܡܚܟܐ ܬܘܥܕܘ ܡܝܩܪܐ ܝܘܚܢܐ، ܝܥܢܝ ܒܬܘܪܟܝܐ ܐܘ technique ܕܘ telecom، ܕܬܠܦܘܢܐ، مسائل ܐܢܝ ܗܟܐ، ܐܘ infrastructure ܒܕܝܠܗ ܥܘܡܪ، ܗܕܟܐ ܡܐ ܡܚܕ ܡܥܡܪ ܠܘܟ ܝܘ. ܐܝܢܐ ܩܕ ܕܥܪܬ ܗܘܐ طبعا ܡܟܬܘܪ ܗܘܐ ܠܟ ܡܢܗ ܗܢܘ ܩܝܣ، ܠܐ ܩܝܣ، ܝܥܢܝ ܗܘܝ ܠܝ ܒܣ ܬܡܐ ܒܘ ܙܒܢܐ ܗܘܐ ܬܡܐ. ܝܥܢܝ ܗܘܝ ܠܝ ܒܘ télécommunication ܬܘܪܟܝܐ ܐܡܟ. ܡܘܚܐ ܠܟܬܘܪ ܢܦܩܬ ܗܘܐ، ܝܥܢܝ، ܢܘܫܐ ܐܘܚܐ ܝܥܢܝ ܡܦܬܟܐ ܠܝ ܡܢܗ ܒܠܟܐ ܠܩܕܪ ܢܦܩܢܘ، ܘܟܣܡܢܘ ܬܚܡܝܢܣܐ ܠܩܕܪ ܢܦܩܢܘ. ܦܐܫܢܘ ܒܐܘܣܬܪܝܐ، ܐܢܐ ܩܐ ܚܘܢܝ ܒܥܒܕ ܦܫܝܢܐ ܘܬܡܐ، ܘܢܘ ܣܡܢܘ إصرار ܥܠ ܕܘܬܐ ܠܗܪܟܐ، ܒܚܪܘܬܘ ܡܩܒܠܐ ܘܢܘ ܪܒܐ ܢܘ ܐܬܝ ܡܨܢܬ ܥܠܝ ܒܐܬܝ ܠܗܪܟܐ، ܘܥܕܘ ܟܠܗ ܡܡܢܘܢ ܠܗܪܟܐ. ܝܥܢܝ ܝܪ̈ܚܐ ܝܐ ܫܬܘ ܡܝܕܐ ܒܐܘܣܬܪܝܐ ܬܡܐ ܕܐ؟ ܦܐܫܢܘ ܫܬܘ ܡܝܕܐ ܦܐܫܢܘ ܒܐܘܣܬܪܝܐ. ܗܘܬ ܟܡܝܠܘ ܐܝ معاملة ܕܗܓܪܐ ܝܘܢ ܟܠܗ. ܝܥܢܝ ܟܡܝܠܘ ܐܝ معاملة ܕܗܓܪܐ ܝܘܢ، ܘܚܘܪܝ ܥܡܢܝܐܝܠ، ܐܝܢܐ ܩܝܘ ܩܫܐ ܗܘܐ، ܗܐ ܒܐܘܣܬܪܝܐ، ܐܘܡܪ ܬܘܚ ܗܪܟܐ ܐܝܕܐ ܩܝܘ ܕܒܥܬ ܣܝܡܢܐ ܫܘܓܠܘܟ. ܝܥܢܝ ܡܘܒܠܐ ܠܝ ܙܝܡܢ ܣܘܠܐ ܗܘܐ ܠܝ ܗܢܘ، ܝܥܢܝ، إمكانات ܕܥܒܕܢܘ ܬܡܐ، ܐܠܐ ܠܐ ܒܥܢܘ، ܐܬܝܢܐ ܠܗܪܟܐ. ܒܣ ܐܘ ܡܝܕܐ ܕܟܡܚܟܬ ܡܝܩܪܐ ܝܘܚܢܐ ܗܬ ܐܘ، ܝܥܢܝ ܐܘ ܥܡܐ ܝܕܥܢ ܓܠܒܐ ܡܝܢܐ ܡܗܙܡ ܠܗ ܡܘܕܝ ܝܘܫܘ ܘܐܝ ܕܘܟܬܘ ܩܕܡܝܬܘ ܕܩܕܝܪܝ ܡܘܛܠܐ ܓܠܒܐ ܡܫܟܪܝ ܗܘܐ، ܝܥܢܝ ولو racism ܣܬܐ ܬܘܐ ܒܐܘܣܬܪܝܐ ܗܘܐ، ܒܐܠܡܢܝܐ ܗܘܐ، ܒܣܘܝܕ ܗܘܐ، ܒܣ ܠܝܬ ܗܘܐ ܠܗ إمكان ܕܡܢܩܐ. ܚܙܐ ܠܝ ܟܬܒܐ ܠܝܘܢ ܣܬܐ ܚܒܪܘܢܐ، ܐܚܢܢ ܣܬܐ ܡܢ ܐܣܛܢܒܘܠ ܐܬܝܢܐ، ܒܫܪܛܐ ܕܓܠܒܐ ܒܣܝܡܐ ܕܟܬܒܐ ܠܗ ܒܘ economy، ܒܣ ܐܢܕܝܣܐ ܟܘܕܥܢܘ ܚܒܪܘܢܐ جيران ܡܢ ܐܣܛܢܒܘܠ ܡܠܠܗ ܐܓܡܝܬ ܘܡܥܠܘܡܐ ܠܟܬܐ ܐܙܢ ܠܢܝܘܝܘܪܟ ܠܐܡܪܝܟܐ. ܝܥܢܝ ܐܚܝܐ ܗܘܢ ܥܣܩܘ، ܗܘܢ ܐܢܘܫܐ زنگین، ܗܘܢ فقیرܐ، ܘܣܒܒ ܢܦܩܝܐ ܡܢ ܬܘܪܟܝܐ ܚܘܐ ܐܝ أمنية ܗܘܐ، ܝܥܢܝ ܠܓܢ ܟܠ ܡܢܫܐ. ܘܢܣܬܐ، ܝܥܢܝ ܦܪܟܝܐ ܠܝܡܢܝܐ ܗܡ ܕܝܕܝ ܘܗܡ ܕܥܝܠܝܕܝ، ܝܥܢܝ، ܚܙܝܢܐ ܗܘ استقبال ܬܘܪܟܝܐ ܕܠܐ ܝܘܡ ܥܕܠܘ، ܗܡ فعال ܒܝܢܝ ܒسياسة، ܚܙܐ ܠܝ ܠܐ ܝܘ، ܝܥܢܝ ܐܘ ܡܙܠܝܕܐ ذاتاً ܡܝܐ ܠܢ ܒܬܪ ܬܪܬܝ ܫܢ̈ܐ ܗܘܝ ܓܘܢܬܐ ܕܬܡܘܢܝ. أغلب محاور̈ܐ ܡܣܟܝܒܐ ܝܢܐ ܩܐ. ܘܚܕ ܩܕܪ ܡܗܙܡ، ܡܗܙܡ ܠܗ، ܘܕܠܐ ܡܣܟܘ. ܒܣ ܗܘ ܦܪܫܘܢܐ ܝܥܢܝ ܚܙܝܢ ܗܘܐ ܡܝܬܐ ܕܓܕܘܬܐ. ܚܙܝ ܗܘܐ ܠܝ ܡܝܬܐ ܕܓܕܘܬܐ، ܡܢܘܢ ܠܐ ܦܐܫ ܠܢ ܕܘܟܬܐ ܠܚܡܐ. ܒܣ ܗܘ ܦܪܫܘܢܐ ܒܝܢܐ ܠܘܟ ܠܘ ܥܡܐ ܐܚܪܢܐ ܥܕܘ ܗܕ ܩܐܬ ܠܘܟ ܗܘ ܐܣܛܘܪܝܐ، ܐܡܐ ܕܠܘ ܠܐ ܟܘܒܥܢܘ، ܗܘ ܣܘܝܕ ܠܐ ܟܘܒܥܢܘ، ܝܥܢܝ ܩܕܝܪܐ ܕܢܩܬ ܝܢܐ ܩܕ ܢܦܝ ܩܕ ܡܬܪܟܝܐ، ܐܝ ܟܘܕ ܒܝܥܬ، ܐܝ ܡܥܢܐ ܕܐ. ܫܢܣܠܝ ܒܠܟܐ، ܫܢܣܠܝ ܒܠܟܐ ܟܐ، ܐܝܡܝ ܒܒܝ ܡܫܝܢ ܗܘܐ ܠܝ ܠܡܟܬܒ ܘܠܫܢܐ ܣܕܥܢܘ، ܒܠܟܐ ܡܘܚܐ، ܝܥܢܝ، ܟܬܒ ܠܝ ܟܐ ܫܢܣ، ܝܥܢܝ. ܐܝܢܐ ܩܐܝܘ، ܝܐ ܡܛܝܢܐ ܥܕܘ ܠܐܡܪܝܟܐ، ܠܡܝܢܝܣܘܬܐ، ܡܠܘܟ ܚܙܐ ܠܘܟ ܢܝܘܝܘܪܟ، ܚܡܫܢܐ ܩܕ ܒܟܠ ܡܕܐ، ܗܡ BBC ܕܐ، ܗܡ ܒܘ ܥܓܩܐ ܕܐ، ܗܡ ܒܘ ܥܡܘ ܙܬܪܡܐ ܐܣܛܢܒܘܠ. ܗܡ ܒܘ ܟܝܣܬܐ ܕܐ ܣܬܐ. ܝܥܢܝ ܒ78 ܐܝܩܡܝܬܘ ܕܙܘܚܘ ܠܢܝܘܝܘܪܟ ܝܢܐ ܩܐܝܐ. ܫܒܥܐ ܫܒܥܝ̈ܬܐ ܐܬܝܢܘ ܠܐܟܐ، ܦܝܫܢܘ ܝܪܚܐ. ܐܙܝܢܘ ܠܒܝܪܓܝܢܝܐ، ܦܝܪܡܐ Stromberg Carlson، ܘܐܬܝܢܘ ܠAT&T، ܡܘܒܝܠ ܡܝܘܪܐ ܝܢܐ ܩܐܝܘ، ܘWestern Union، ܐܢܝ، ܝܥܢܝ، ܚܙܝܢܘ ܬܟܢܘܠܘܓܝܐ، ܒܠܟܐ ܫܩܠܢܘ ܬܟܢܘܠܘܓܝܐ ܡܢ ܐܝ ܠܫܢ ܬܘܪܟܝܐ، ܘܐܢܐ ܝܢܝ ܝܕܥܝ ܠܦܝܘܫܐ ܗܘܐ. ܝܥܢܝ، ܘܗܢܘ ܕܡܕܠܝ ܕܐܬܝܢܘ ܠܐܟܐ، ܐܬܝܢܘ ܒܘܣܛܐ ܕܫܘܓܠܘ، ܒܠܐ ܠܫܢ ܦܝܘܫܐ ܗܘܐ. ܐܝܢܐ ܩܕ ܚܙܐ ܠܝ ܐܘܕܪܘ ܡܢ ܕܐܟܐ، ܝܥܢܝ، ܚܙܐ ܠܝ ܒܝܪܓܝܢܝܐ ܝܢܐ ܩܐܝܘ ܚܙܝܘ ܠܝ ܟܝܟܐ، ܐܝ ܕܘ ܕܡܢܘ، ܠܘܚ ܕܘ ܣܘܝܕ. ܗܪ ܟܘ ܥܡܝܕܐ ܕܡܝܢܝܣܘܬܐ أغلب ܣܘܝܕܝ ܘܐܠܡܢܝ ܝܢܐ، ܘܓܠܒܐ ܠܒܝܐ ܘܕܪܥܘܢܝܐ ܦܬܝܚܘ ܗܘܐ ܠܘ ܢܘܟܪܝܘ. ܝܥܢܝ ܗܪ ܟܐ ܚܙܝܘ ܠܝ ܙܝܬܘ ܓܘܢ ܠܝ ܗܓܪܐ ܝܢ. ܘܡܘܚܐ ܡܪܓܥ ܠܝ ܘܕܥܪܢܘ ܠܐܘܣܬܪܝܐ، ܢܛܪܢܘ ܠܝܣܘܢܝܐ ܕܒܝܘ ܗܓܪܐ ܝܢ. ܟܡܝܠ. ܘܡܝܢܐ ܩܕ ܐܬܝܬܘ ܠܐܡܪܝܟܐ، ܝܥܢܝ ܪܟܝܒܬ ܒܡܝܢܝܣܘܬܐ، ܝܥܢܝ ܕܘܟܬܐ ܐܚܪܬܐ ܠܐ ܙܐ. ܗܘ ܚܝܘ. ܐܬܝܢܘ ܠܐܟܐ، ܩܡܝܬܘ، ܟܠܢ ܡܕܠܢ ܫܘܓܠܘܢܐ، ܝܥܢܝ، ܐܝ ܕܪܒܘ، ܐܚܢܘܢܝ ܥܒܕܐ ܬܪܙܝܐ ܗܘܐ، ܟܬܒ ܠܝ ܬܪܝ ܐܚܢܘܢ̈ܐ ܬܪܙܝܐ، ܥܒܕܐ ܒܬܪܙܬܝܐ، ܟܬܒ ܠܝ ܐܒܪܬ ܚܠܬܘܬܘ ܒܚܠܬܝ ܣܬܡ ܚܕܘܕܐ ܐܬܝܢܐ ܘܫܒܘ ܐܟܣܘܣ ܘܐܢܐ ܥܝܡܝܕܐ ܘܝܬܝܕܐ ܚܠܬܝ ܥܡ ܚܕܘܕܐ ܐܬܝܢܐ ܘܟܠܢ. ܦܬܚ ܠܢ ܥܒܕܝܘ ܒܬܪܙܬܝܐ ܗܢܐ، ܩܡܝܬܘ ܕܘ ܝܣܘ ܗܝܠܐ ܐܬܝ ܬܪܘܝ ܥܒܕ ܠܗ، ܣܝܡܘܐ ܬܪܢܣܦܘܪܡܬܘܪ̈ܬ، ܝܥܢܝ ܫܘܓܠܘܢܐ ܓܠܒܐ ܡܚܘܬܐ ܥܒܕܐ. ܘܢܘܣܬ ܒܪܫ ܕܝܫܬܘ ܡܕܘܠܝ ܫܘܓܠܘ، control engineer ܒܗܢܘ ܦܝܪܡܐ، ܩܐܬ ܠܝ ܫܘܓܠܘ ܒܘ communication ܠܐ ܩܕܪܢܘ ܡܕܢܘ، ܩܐܬ ܠܝ ܒܗܢܘ control engineering. ܘܡܣܠܟ ܕܝܕܝ ܗܘܐ ܒܡܟܬܒ control، ܡܗܢܕܣܬܝ ܩܪܝ ܗܘܐ ܠܝ. ܥܒܕ ܠܝ ܐܪܒܥ ܫܢ̈ܐ ܬܡܘ، ܣܡܠܢ automation line، ܕܘܗܢܘ automation، ܕGeneral Motor، ܕChrysler ܘܕFord. ܐܬܠܘܬܘ، ܐܝܦܪܡܝܕܢ ܣܡܝܠܐ، ܘܟܡܝܠܐ ܠܢ amplifier، ܕܟܣܝܡܝ control ܡܘܬܘܪܝܢ، ܕܘ CNC ܘܕܐܢܝܘܢ̈ܐ، ܐܝܦܪܡܝܕܢ ܣܝܡܘܐ ܐܢ amplifier، ܘܒܘܐ ܠܢ ܡܘܬܘܪܝܢ ܣܬܝ. ܐܘܢܘ ܝܚ ܣܝܕܝ ܐܘܢܘ ܐܢ amplifier ܣܡܝܠܝ، ܝܥܢܝ ܐܘܢܘ ܣܡܝܠܝ design، ܠܟܠܗ. ܘܒܬܪ ܒܢ ܐܪܒܥ ܬܡܢܝܐ ܒܥܢܘ ܦܬܚܢܘ ܐܘܢܘ ܦܝܪܡܐ. ܝܥܢܝ ܣܡܢܘ ܦܝܪܡܐ ܐܘܢܘ ܕܟܣܝܡܘ motion control، ܟܡܝܢܐ ܠܗ ܝܥܢܝ control ܕحركة، ܕܗܢܘ. ܥܒܕܐ ܠܝ ܒܦܝܪܡܐ، ܟܝܟܐ ܠܐ ܡܦܬܟܪ ܠܝ، ܝܥܢܝ ܟܘܡ ܠܘ حساب ܕܘ ܒܝܬܘ ܘܠܐ ܩܪܘ ܟܠ ܕܘ ܟܪܫܐ، ܕܘ ܒܙܪ. ܥܒܕܐ ܠܝ، ܣܡܠܝ ܗܢܘ ܢܥܡ ܬܪ. Controller ܢܥܡ ܬܪ. ܣܡܠܝ ܠܫܢ ܐܘ ܠܒܘ biopump ܟܡܝܠܗ ܘcontrol ܕܘ biopump ܕܘ ܠܒܘ Medtronics ܣܡܘ ܠܝ ܫܒܥܐ ܫܢ̈ܐ ܬܡܢܝܐ ܫܢ̈ܐ ܒܙܒܢܝ ܠܢܝܘ. ܣܡܠܝ ܠܗܢ ܚܕܘ ܦܝܪܡܐ، ܢܩܚܪܬܘ control ܕܟܡܢܕܦܘ ܘܕܡܘ ܒܘ electronic، Electromedics. ܗܝ ܣܬܐ ܣܡܠܝ ܠܢܝܘ، ܝܥܢܝ ܗܘܠܗ 91 ܕܡܦܬ ܠܝ، ܐܘܢܐ ܡܦܬ ܠܝ ܟܪܝܣ ܕܘ ܠܒܘ، ܗܘܠܗ 91 ܣܡܠܝ ܒܘܗܢܘ ܠܘ medical، ܒܕ ܗܢܘ ܕܘ medical، ܣܡܠܝ، ܗܢܘ amplifier ܟܡܝܢܐ ܠܗ ܠܟܪܢܐ ܒܣܘܪܝܐ ܕܘ ܡܢܘܠܣܬܐ. ܕܟܣܝܡ control ܕحركة ܕܡܘܬܘܪܝܢ. ܒܝܗܒܐ ܠܝ ܐܗܢܘ ܡܝܬ ܟܒܥܝ، ܣܡܢܘ ܠܗ ܒܘ amplifier ܒܫܥܢܘ ܠܢܝܘ. ܣܡܝܠܝ ܘܣܡܢܘ ܐܘܪܬܝ ܘܡܙܒܢܘ ܠܢ. ܝܥܢܝ ܐܝܢܐ ܩܕ ܡܬܪܓܡܢܐ ܒܘܫ ܟܠܢܘ، ܐܘܢ ܣܬܐ ܦܗܡܢܘ ܠܐ ܡܦܪܓܘܢ ܣܬܐ ܦܗܡܝ ܠܗ. ܟܝܬܘ ܒܘܗܢܘ، ܒܘ industry ܣܢܝܩܘܬܘ ܠܡܕܐ، ܒܘ ܒܢܕ ܕܘ production، ܝܥܢܝ ܕܘ ܣܝܘܡܐ، ܕܘ ܫܘܓܠܐ، ܟܠܘܙܡ ܬܡܐ، ܝܥܢܝ ܝܐ ܐܠܗܐ ܗܘܐ، ܝܐ ܫܪܝܘܢܐ ܕproblem ܗܘܐ، ܗܬ ܟܝܙܬ ܗܘܐ ܗܘ ܫܪܝܘܢܐ ܕܘ ܦܪܘܒܠܡܢܐ ܘܡܩܕܡܬ ܗܘܐ ܐܠܗ ܡܢ technique ܐܝ ܕܪܒܐ ܓܘ ܡܝܣܡ ܠܓܢ ܗܘ product. ܐܚܢܢ حر. ܣܝܡܝܢܐ ܗܘܐ ܟܝܬܘ ܫܩܠܬ موتورات، ܟܝܬܘ موتور ܟܡܝܠܗ ܕܠܦܪܟ ܘموتور ܦܪܟܐ. ܬܠܬܐ ܫܩܠܬ، ܟܝܬܘ ܣܝ موتورات ܕܟܬܢܐ normal ܒܘ electric ܕܘܣܝܘ ܓܘ ܕܟܥܘܕܝ. ܐܚܢܢ ܣܝܡܝܢܐ ܗܘܐ control ܕܐ موتور ܕܠܬ ܦܪܟ. ܕܟܬܢܐ غالبا ܗܢܘ، ܝܥܢܝ غالبا خصاص، ܣܝܡܝܢܐ ܗܘܐ control ܕܬܐ ܕܟܥܘܕܝ ܗܘܐ ܥܡ CNC، ܕܣܝܡܝ ܐ ܦܪܟܐ ܕܗܢܘ، ܕܐ موتور ܕܚܝܨܢ ܝܥܢܝ ܐܝ CNC ܗܬܐ ܒܣ ܡܦܗܡܝܢܐ ܠܐ ܡܦܪܓܘܢܐ، ܐܝ ماكينة ܟܐ ܒܚܕܡܐ computer ܝܘ robot ܝܘ، ܡܢ ܡܚܬܐ ܕܒܘ program ܗܝ ܟܣܝܡܘ ܠܗ ܝܥܢܝ. ܗܝ ܟܣܝܡܘ، ܗܝ ܟܣܝܡܘ ܠܗ. ܐܢܐ ܩܐ ܐܚܢܢ ܣܝܡܝܢܐ ܗܘܐ ܗܡ controller ܗܡ ܣܝ ܗܘ ܗܢܘ ܗܘ amplifier، ܕܟܡܘ ܕܘ signal ܡܘ computer ܕܡܝܢܐ، ܕܟܡܕܠܗ، ܕܟܒܝܪܐ ܠܗ موتور، ܘموتور ܡܢ ܟܠܘܙܡ ܣܘܝܡ، ܝܥܢܝ ܕܙܐ، مثلا ܕܘܠܝ ܠܫܢ ܘܠܐ ܒܘ، ܐܡܪ ܠܝ ܡܝ ܟܒܝܢܐ ܕܘܝܘ 5000 ܕܘܝܪ̈ܐ ܒܕܩܝܩܐ، ܘܒܪܡܘ ܐܝ ܗܢܬܐ ܐܝ ܦܘܡܦܬܐ، ܘܡܢ ܝܘܩܪܐ ܕܘ ܬܥܠܐ ܕܠܢܚܬ ܘܣܘܥܝܕܐ. ܟܒܝܢܐ ܠܗ ܒܣܘܥܝܘ، ܐܝܢܐ ܩܝܘ ܗܢܘܝܘ، ܟܠܙܡ ܠܗ ܠܓܘܪܢܕܐ ܡܝܣܘܡܘ. ܗܝ ܣܡܘ ܝܠܗ ܠܫܢ ܕܡܝܢܐ ܠMedtronic. ܗܘ ܠܝ ܗܘܠ ܕܘܝܠܝ ܠܒܘ ܕܘ ܗܢܘ ܟܝܘ ܕܠܒܘ، ܩܪܐ ܠܝ ܐܡ ܗܢܙܝܡ ܕܬܐ ܡܢܐ ܡܘܕܪܘܚܢܐ، ܐܗܢܘ ܐܟܙܝ ܡܢ ܣܘܡܢܬܘ. ܒܣ ܥܘܕܘ ܐܝܢܐ ܩܕ ܕܥܪܢܘ، ܐܫܡܘ ܡܕܥܪܢܘ ܒܢܬ ܡܝܩܪܘ ܚܢܐ، Ericsson، Siemens، Chrysler، General Motor، ܡܢ شركة ܚܪܬܘ ܪܒܬܘ، ܝܥܢܝ ܥܡܢܝ ܟܠܗ. ܐܡܐ ܗܢܟ ܐܢܘ ܠܐ ܥܒܕ ܠܝ ܗܢܘ، حر ܡܢܘܟ، Ford، General Motor ܘChrysler، ܠܐ ܠܫܢܐ ܥܒܕ ܠܝ. ܥܒܕܢܘ ܠفirma ܕܒܝܢܐ ܗܘܐ ܡܠܢ، Electrocraft ܡܝܢܐ ܗܘܐ ܠܗ. ܒSiemens، Siemens ܝܢܐ ܩܕ ܐܬܝܢ ܠܪܟܐ، فirma غلبة ܟܐܣܬܘ Siemens. ܡܕܘܠܝ ܐ جهاز ܕܝܕܐ، ܚܢܘ ܥܠ ܡܗܢܕܣܝܬܐ، ܝܥܢܝ ܒܡܗܢܕܣܝܬܐ Siemens غلبة ܥܠܝܬܘ ܗܘܐ ܒܣܚܝܕܢ، ܒܥܢܘ ܕܘ ܕܝܕܐ ܢܫܟܝܣ ܡܢܗ، ܝܥܢܝ ܕܥܢܘ ܚܙܝܢܘ ܚܕ رقيب ܕܝ فirma ܝܕܢ، ܒܥܢܘ ܕܝܕܢ ܕܘܢܘ ܟܝܣ ܡܢ. ܝܥܢܝ ܒܘܫ ܟܠܘ، ܒܠܐ ܐܬܝ ܠܝ chance ܕܥܒܕܢܘ ܒܗܢܘ، ܒܐܘܣܬܪܝܐ ܕܥܒܕܢܘ ܒSiemens. ܝܥܢܝ ܒܣ ܝܥܢܝ ܢܩܕ ܡܠܡܢܘ ܠܗ، ܝܥܢܝ ܝܐ direct ܝܐ indirect، ܝܐ ܕܐ ܐܡܐ ܕܘܢܐ ܕܣܡܠܘܟ، ܒܝܢ ܕܐ فirma ܬܢܝ ܕܟܬܢܐ فirma ܕܪܒܐ ܕܒܪܝܬܘ، ܝܥܢܝ ܠܐ ܗܢܘ. ܡܣܬܥܡܠܢܐ. ܝܥܢܝ ܗܬܐ ܒܠܚܘܕܐ ܟܘܣܘܕܘ ܠܡܝܕܐ، ܝܥܢܝ، ܘܗܢܐ ܟܬܘܝܐ ܟܬܠܢ ܫܒܗܘܪܘ غلبة ܒܘܟ، ܟܝܬ غلبة ܣܒܒ ܐܝܢܐ ܩܐ ܟܬܘܝܐ ܘܚܕ ܡܝܩܪܘ ܚܢܐ. ܟܘܡܢܘ ܓܘ ܕܥܪܝܢܐ ܐܫܡܘ ܠܐ comment ܢܩܐ ܚܪܬܘ، ܡܝܩܡ ܕܘܬܝܢܐ ܠܫܝܘܠܐ ܕܟܬܢܐ ܗܘܚܐ ܝܘܡܘܝܐ، ܝܥܢܝ ܕܘܬܝܢܐ ܠܐ ܝܘܡܢܝ، ܓܘ ܚܘܝܪܢܘ ܒܘ YouTube ܟܝܬܘ سفر oğlu، ܐܒܪܐ ܕܘ سفر، ܟܘܡܪ ܥܡܘ ܚܢܐ سفر ܪܘܝܢܢ oğluyum، ܘܐܒܪܘ ܕسفر ܪܘܝܐ. على عيني، على عيني. ܟܡܣܠܡ ܥܠܘܟ. ܠܐ ܟܘܟܘܬܘ ܒܣ سفر oğlu، ܠܐ ܟܬܘܠܗ ܐܫܡܗ. ܝܥܢܝ ܗܘ ܐܒܪܘ ܕܘ سفر. ܫܠܘܡܐ ܠܘܣܬܐ ܘܠܘܒܒܣܬܐ ܠܝܟܦܠܝܕܐ ܟܠܗ. ܘܟܬܠܢ ܘسفر، ܐܚܢܢ ܢܥܝܡܐ، ܘسفر ܝܥܢܝ ܚܒܪܘ ܟܝܣܘ ܘمدافع ܘܣܬܐ ܟܝܣܘ، ܘܢܘ ܚܘܪܙ ܕܬܢܘ، مدافع ܘܣܬܐ ܟܝܣܘ. ܟܬܠܘܟ ܣܬܐ سهيلة أراس، ܟܡܘ ܡܝܩܪܘ ܕܘ ܚܢܐ، ܒܝܢ ܕܘ ܥܡܝܕܢ ܡܕܝܕ، ܦܪܨܘܦܐ ܕܟܬܠܢ ܕܫܒܗܘܪܘ ܐܝܒܗ، ܟܘ ܛܠܒܐ ܠܗ ܚܠܡܘܢܐ ܒܣܝܡܘ ܐܠܗ ܘܠܝܬܬܘ ܠܝ سهيلة، ܘܠܝ ܚܘܬܘ فريال، ܘܟܘ ܒܘܫܠܡܘ غلبة ܐܠܟܘ سهيلة ܒܣܡܓܝܘܓܠܘ. ܗܐ، ܟܝܬܘ ܬܪܬܝ سهيلة أراس، ܟܝܬܘ سهيلة أراس ܡܚܐ ܬܪܘܝ، ܘܟܝܬܘ سهيلة أراس ܒܣܡܓܝܘܓܠܘ، ܡܣܝܕܢܐ ܣܬܐ ܫܠܘܡܐ ܝܩܘܪܐ ܟܡܢܬܢܐ ܒܚܙܝܕܐ غلبة، ܘܝܥܢܝ ܐܝ سهيلة غلبة ܢܩܬ ܒܫܓܠܝܢܐ ܗܡ ܥܡ ܐܬܝ، ܗܡ ܥܡ ܚܘܬܝ، ܘܗܡ ܥܡ ܥܝܠܐ ܟܡܢܬܢܐ ܒܚܙܝܕܐ. ܡܣܝܕܝ ܣܬܐ ܫܠܘܡܐ ܠܝ ܥܝܠܐ ܕܟܘܠܗ. ܝܐ ܒܫܝܢܘ، ܕܡܝܢܐ ܟܝܬܘ ܗܪܟܐ ܣܬܝܠܐ ܐܩܝܐ ܟܡܘ، ܘܥܡܝܕܢ ܟܫܝܪܘ ܝܘ، ܒܘ ܫܘܓܠܘܣܬܐ، ܒܘ ܐܝܩܘܢܘܡܝܣܬܐ، ܘܟܡܥ ܠܗ ܫܘܝܘܬܐ ܝܠܗ. ܒܣ ܒܣܒܪܘ ܕܠܐ ܛܥܢ ܐܘ ܐܬܪܬܐ ܕܡܚܟܢܗ. ܟܬܒܐ ܚܕ ܥܠܝܡܐ ܘܟܘܡܢܘ ܙܝܬܘ ܟܘܪܬܪ، ܝܐ ܬܘܪܟܪ، ܟܘܡܢܘ ܐܘܐ ܒܪܘܕܘܚܘ ܠܗ ܚܢܐ ܡܚܣܐ ܡܝܩܡ ܠܘ ܓܠܒܐ، ܐܠܘ ܡܚܣܐ ܠܗ، ܐܘܚܘܠܘ ܡܟܘ، ܐܘܚܘܠܘ ܡܟܘ. ܟܘܡܢܘ ܗܟܐ ܕܠܐ ܗܘܐ ܦܘܕܘ ܐܘ ܙܝܬܘ ܗܝܐ ܗܘܐ. ܡܫܐܠ ܗܘܐ، ܚܙܐ ܠܝ ܒܬܪ ܡܣܟܪ ܢܩܠܬܐ ܒܘ Facebook ܐܘ ܚܕ ܟܘܐ ܟܙܢ ܐܗ comment. ܟܐܡܪ ܗܠ ܟܡ، ܝܥܢܝ، ܐܘ ܐܬܪܘ ܛܥܝ، ܐܢܐ ܥܝܡܐ ܟܘ ܡܫܓܘܠܝ ܥܠ ܐܘ ܐܬܪܘ ܢܩܐ، ܟܝܬ ܢܩܐ، ܗܘܚܐ ܩܘܪܢܝܬܘ ܕܘܡܝܚܘ، ܝܥܢܝ، ܢܩܐ ܕܥܘܪܘ ܚܙܘܝܐ ܐܘ ܐܬܪܘ، ܗܘܚܐ ܥܠ ܒܘܠܐ ܡܕܐ، ܗܘܚܐ ܡܕܐ ܡܫܐܠ ܗܘܐ. ܟܘܪܚܢܘ ܥܠ ܐܘ comment. ܐܢܐ ܥܝܡܐ ܕܝ ܟܠܗ ܡܫܓܘܠܝ ܣܘܪܝܘܝܘ. ܘܒܬܪ 2002 ܡܒܠܝ ܗܘܐ ܠܝ ܠܡܕܝܬ. ܡܚܐ ܠܝ ܡܕܝܬ ܠܐܢܐ ܥܝܡܐ ܕܝ ܘܐܙܢ ܗܘܐ ܡܚܕܘܕܐ. ܐܢܐ ܥܝܡܐ ܕܝ، ܘܦܛܪ ܚܘܣ ܐܡܪ ܠܗ ܐܠܝܘܡ ܓܡܒܥܬ ܐܢܐ ܥܝܡܐ ܕܝ ܟܠܗ. سيدنا ܦܛܪܝܪܟܘ، ܫܡܥ ܩܡ ܕܗܘ ܦܛܪܝܪܟܘ، ܐܝܢܐ ܩܐ ܚܣܝܘ ܗܘܐ، ܐܬܐ ܗܘܐ ܠܡܝܢܣܘܬܐ، ܡܢܐ سيدنا ܡܢܐ ܡܢܛܝ ܘܚܕ ܟܠ ܥܝܣܘ ܢܝܬܘ ܟܐܣ ܡܢ ܟܠ ܢܫܘ، ܘܒܝܢܘ ܐܒܪܝ ܬܠ ܢܩܫܝ ܡܚܕܘܕܐ، ܘܕܡܥܘ ܬܐ ܕܡܥܘܢܐ ܕܐܘ ܫܙܡܢܬ ܗܕܣܐ، ܝܥܢܝ، ܡܦܬܚ ܠܝ ܒܒܪܝ ܓܠܒܐ ܡܢܘ، ܚܙܝܢܐ ܡܓܡܐ ܒܠܙܘܪ ܕܘܚܪܝܢܘ. ܡܢܘ ܐܢܐ ܡܘܪܘ ܠܝ ܐܢܐ ܥܝܡܐ ܕܝ، ܣܬܝܠܐ ܟܒܥܢܘ ܡܢܘ ܓܠܒܐ ܚܩܠܝ، ܗܕ ܟܠ ܙܡ ܠܛܥܝܢܐ ܘܐܬܪܐ ܝܕܢ. ܒܠܐ ܚܡܕܐ ܟܝܬܘ ܒܪܝܬܘ ܢܥܝܡܘ، ܓܠܒܐ ܢܥܝܡܘ، ܘܐܝܩܘ ܗܘܐ، ܝܥܢܝ، ܐܘ ܐܬܪܐ ܝܕܢ ܗܝܫ ܟܬܠܢ ܥܡܘ ܒܘܐ، ܘܟܠ ܙܡ ܠܛܥܝܢܐ ܠܗ، ܒܠܐ ܐܝܩܘ ܗܘܐ ܕܘ ܥܡܘ ܣܘܪܝܘܝܘ، ܠܐ ܬܝܘ ܒܐܬܪܘ، ܠܐ ܪܘܠ ܕܒܐܬܪܘ ܐܝܩܘ ܗܘܐ ܕܘ ܥܡܘ ܣܘܪܝܝܬܘ. ܘܐܢܘ ܟܡܕܢܘ ܐܢܝ ܫܢ̈ܐ ܚܪ̈ܘܝܐ، ܝܥܢܝ، ܡܘ 500 ܫܢ̈ܐ ܚܪ̈ܘܝܐ ܕܝܘܕܘܝܐ. ܡܕܢ ܚܕ ܕܪܣ ܓܠܒܐ ܟܐܣܘ، ܘܩܪܝܢܘ ܬܐܪܝܚ ܓܠܒܐ ܩܪܝܘ، ܘܟܫܒܗܝܢܐ ܐܣܬܐ ܟܝܒܢ ܡܥܩܒܝܢܐ ܥܝܢܝ ܕܪܒܘ، ܒܠܟܐ ܟܝ ܟܡ ܒܕܠܝܢܐ ܠܗ، ܟܘܢܟܝ وقت مبادل. ܒܪܝܬܘ ܟܠܗ ܢܥܝܡܘ ܗܘܝܘ ܚܕܘ ܩܪܝܬܘ. ܐܒܪܝ ܘܪܒܘ ܟܘܡܪ ܒܒܐ ܟܘܡܪ ܟܬܠܢ ܐܘ ܠܫܢܘ ܣܘܪܝܘܝܘ ܕܟܬܝܘ ܒܝܢ ܟܠܗ ܝܢܐ universal ܒܝܢ ܣܘܪܝܘܝܐ. ܘܡܪ ܟܝܒܢ مستعملينا ܠܗ، ܕܕܥܝܢܐ ܗܡ ܚܕܘܕܐ ܘܣܝܡܝܢܐ ܫܘܠܘܢܐ ܗܡ ܚܕܘܕܐ، ܘܕܘ ܡܙܕܝܢܐ ܗܡ ثقافة ܝܕܢ، ܗܡ ܐܝܩܘܢܘܡܝܐ ܝܕܢ، ܗܡ ܣܬܐ، ܘكولتور ܕܝܕܢ ܘܡܝܕܐ ܕܟܠܘܙܡ ܘܢܝܫܘ ܕܡܛܝܢܐ. ܡܩܒܢܘ ܡܝܕ ܡܠܚ ܟܠܗ ܣܬܝܠܐ. ܬܘܕܝ ܓܠܒܐ. ܝܐ. ܐܘ ܙܝܬܘ ܥܕܘ ܚܙܐ ܠܝ ܘcomment ܐܕܝ ܣܡ ܠܝ update ܟܡܘܢܐ ܩܕ ܝܗܢܘ، ܐܝܕܦܘ ܙܝܬܘ ܟܘܪܬܪ ܕܘ ܚܘܠܘ ܡܟܘܝܘ، ܐܕܥܢ ܡܦܬܟܪ ܗܘܐ ܠܝ. ܝܐ، ܐܘ ܫܝܠܘ ܕܝ ܡܦܢܐ ܠܘܟ ܐܥܠܗ. ܟܬܒܐ ܫܝܠܘ interesante ܟܡ ܝܩܪܘ ܚܢܐ ܝܘܢ ܡܟܪܘܡܐ ܟܡܫܐܠ. ܟܘܒܠܘܟ ܫܠܘܡܐ ܝܩܘܪܐ ܓܠܒܐ. ܒܘ ܣܘܝܕ ܟܘܡܪ ܚܙܐ ܠܘܟ ܡܢܘܫܐ racism، ܛܘܗܡܢܘܝܘܬܘ ܝܥܢܝ. ܒܣ ܡܝܢܣܘܬܐ أغلب ܐܠܡܢ ܘܣܘܝܕܝܐ ܝܢܐ ܡܪܘܐ ܠܘܟ، ܠܐ ܬܝܘܚܐ؟ ܐܝ، ܠܐ ܘܚܝܘ. ܘܬܡܘ مستقبل ܠܘܟ ܓܠܒܐ ܛܘܬܪ. ܟܡܫܐܠ ܟܘܡܪ ܠܝܬܘ ܗܪ ܟܡܐ ܕܝ paradox. ܓܠܒܐ، ܝܥܢܝ، ܐܣ ܬܚܪܬ ܥܠ ܫܘܠܘ ܟܐܣܐ. ܚܡܕܐ ܟܝܬܘ ܐܡܪܝܟܐ دولة ܕمهاجرين. ܝܥܢܝ، ܐܝ أساسية ܕܐ دولة ܕܘ ܥܡܐ ܕܡܗܙܡ ܠܗ ܡܓܝܪ ܕܘܟܘܬܘ، ܕܠܐ ܗܘܐ ممنون وراحة ܒܕܘܟܬܐ ܡܗܙܡ ܡܐ حتى ܐܝ ܗܢܘ، ܐܘ قانون ܕܝܕܐ ܐܘ أساسي، ܐܘ constitution ܕܝܕܐ، ܟܣܘܝܡ ܐܘ كولتور ܘܐܝ شخصية ܕܘ individual، ܕܘ شخص، مهمتر ܡܝ دولة. ܝܥܢܝ، ܐܝ ܡܚܬܘܠ ܠܗ بشكل ܕܐܝ دولة، ܕܣܝܡܝ ܐܗܐ حركة ܕܝ دولة ܕܡܢܚܨܢܗ ܥܠ ܡܝ ܕܩܕܪܘ ܣܝܡܘ ܥܠ فرد. ܝܥܢܝ، ܐܘ فرد ܓܠܒܐ بشكل ܐܘ ܚܙܝܘ ܠܝ، ܡܬܟܬܝܘ ܗܘܚܐ، ܐܘ ܐܠܡܢ ܣܬܐ، ܐܝܢܐ ܩܐ ܡܢܛܝܢܘ ܠܐ، ܐܝܢܐ ܩܐ ܐܘ حرب ܕܬܪܝ، ܐܢܐ ܐܠܡܢ ܗܪܟܐ ܕܫܝ ܘܟܝܟܐ. ܝܥܢܝ، ܗܘ ܒܡܘ ܘܚܬܐ ܘܒܡܘ 51، 52 ܐܠܡܢ ܗܘܝܐ. ܡܝܢܣܘܬܐ ܣܬܐ ܐܢܐ ܐܠܡܢ ܙܘܕܐ. ܒܠܐ ܡܬܟܬܝܘ ܗܝܬܠܪ ܘܕܫܡܢ ܕܬܪܝ ܕܫܝ ܗܘܐ. ܚܕ ܣܡܐ ܠܗ ܒܓܦܘܢ ܣܬܐ ܒܕܘܟܘܬܐ ܒܣܝܐܬܠ ܒܓܘܡܢ. ܝܥܢܝ ܐܢܐ ܐܠܡܢ ܟܝܟܐ ܢܘܩܣܬܪ، ܝܥܢܝ ܠܐ ܡܓܪܢܘ ܕܡܝ ܗܘܐ ܘܗܢܦܬܐ ܓܠܒܐ ܘidentity. ܒܠܐ عمومي ܒܐܡܪܝܟܐ ܡܬܟܬܝܘ دولة ܕمهاجر، ܠܟܠ ܡܫܘ ܦܬܝܚܐ ܝܢܐ، ܝܥܢܝ ܠܓܘܪ̈ܢܐ ܕܕܘܠ ܐܚܪ̈ܢܐ ܦܬܝܚܐ ܝܢܐ، ܐܝܢܐ ܩܐ ܪܒܝ ܟܝܬܘ ܟܠ دولة ܟܝܬܘ racism. ܗܪܟܣ ܟܝܬܘ KKK، ܟܐܡܪܢ Ku Klux Klan. ܝܥܢܝ ܟܝܬܘ ܗܪܟܣ racist، ܚܘܪ̈ܐ، ܟܝܬܘ racist ܩܐ ܫܕܟܘܡ، racism. ܒܠܐ ܐܘ ܩܢܘܢ ܕܪܟܐ، ܝܐ ܢܝܣܐ ܕܪܟܐ، ܠܟܫܒܘ ܠܘ ܠܚܕܘܡܐ ܕܐܘܪܘܦܐ. ܕܐܘܪܘܦܐ، ܝܐ ܐܢܝܣܐ ܕܐܬܐ، ܟܡܝܕܝ ܟܣܝܡܝ ܩܘܪܡܘܫ ܐܝ دولة مقابل ܕܘ فرد. ܘܢܩܬ ܢܩܬ ܣܟ ܡܣܟܝ ܘܗܢܘ ܐܝ ܟܝܣܘܬܘ ܕܘ ܙܝܘܕܘ مقابل ܕܘ شخص. ܟܒܢ ܣܝܡܝ ܕܘܒܝ، ܡܝ ܟܝܣܘܬܘ ܕܘ شخص، ܟܒܢ ܣܝܡܝ ܐܙܝ ܥܠ ܚܕ شخص، ܠܫܢܝ ܟܝܣܘܬܘ ܕܘ ܥܡܘ. ܗܪܟܐ ܠܐ ܬܝܘܚܐ، ܐܘ ܥܡ، ܐܘ فردية غلبة مهميو، ܐܝܢܐ ܩܕ ܠܘ ܝܠܗ فردية حرية، ܠܘ ܥܡܘ ܙܝܘܕܐ ܣܠܝܡܐ حرية، ܝܥܢܝ ܐܘ ܒܣܩܝܐ ܠܝܬܘ ܗܪܟܐ. ܛܒܥܝ ܟܬܠܢ ܟܬܠ قصورات، غلبة ܟܬܠ قصورات، ܒܠܐ ܟܡܥܕܠܢ ܝܥܕܘ ܟܠܗ ܟܬܠܢ حركة ܕܟܘܐ ܒܐܡܪܝܟܐ، ܠܐ ܬܝܘ حركة ܢܥܡܬܘ، ܒܠܟܐ ܡܒܕܠܝ ܐܘ شكل ܕܦܘܐ ܠܣܟܘܠܐ. ܝܥܢܝ ܥܘܕ ܒܘܠܝܐ ܕܗܘܝ حركة ܕܘ ܗܢܢܘ، George Floyd، ܒܪܒܙܐ ܦܘܠܝܣ، ܐܝܬ ܦܘܠܝܣ، ܥܘܕܘ ܟܒܥܝ ܣܝܡܝ من جديد ܦܘܠܝܣ. ܐܝܢܐ ܩܕ ܟܣܝܡܝ ܗܝܘ، أغلب ܟܡܐ ܐܬܪܘ ܥܠ شخص ܕܟܬܢ ܢܚܘܬܐ ܒܚܝܪ ܬܥܠܐ، ܥܠ ܟܘܡܐ ܟܡܐ ܐܬܪܘ ܙܝܕ، ܟܡܒܪܒܙܝܐ ܦܘܠܝܣ. ܐܡܐ ܓܢܘܦܩ ܡܝܢܐ محقق ܡܝܕܐ ܟܝܣܘ، ܣܡܢܐ ܬܚܡܢ. ܝܐ، ܣܬܝܠܐ ܐܩܝܐ ܟܡܘ ܬܘܕܝ غلبة ܠܘܦܘܢܘܝܘ، ܟܡܘ ܐܚܢܢ ܙܢܘ ܟܪܝܚܝܢܐ ܡܟܪܚ ܠܢ ܢܥܝܡܐ ܩܪܝܘܬܐ، غلبة ܒܣܝܡܘܐ، ܟܬܠܘܟ ܫܠܘܡܐ ܡܝ ܓܘܙܦ ܚܢܘ ܡܢ ܣܘܝܣܪܐ، ܟܘ ܐܡܪ ܠܘܟ ܟܫܝܪܘܬܘ، ܘܟܬܠܢ ܐܡܠ ܟܬܠܐ ܫܝܘܠܐ interessant ܓܡܫܢ̈ܐ، ܒܣ ܥܕܢܢ ܓܢ ܟܘ ܐܡܪ ܫܠܘܡܐ، ܠܝܬ ܚܪܣܬܘ ܗܢܝ ܙܒܢܘ ܟܪܝܘ ܟܡܦܪܓܢܘ ܟܠ ܡܕܐ ܟܝܣܘ ܟܙܐ ܬܘܕܝ ܠܝܬ ܚܪܣܬܘ ܟܘ ܡܢܘ ܟܘ ܝܠܘܟ ܐܗܠ ܡܕܐ. ܐܚܘܢܝܘ، ܒܣ ܐܚܘܢܝܘ. ܬܘܕܝ غلبة. ܟܬܘܐ ܚܕ ܫܝܘܠܘ، ܐܝ ܐܡܠ، ܒܣ ܐܘܥܕܘ، ܝܥܢܝ ܐܘܥܕܘ ܬܡܘ، ܟܡܘ ܐܕܝܘܡ ܡܢ ܫܘܓܠܘ ܣܝܡܘܐ ܘܡܝܩܪܘܬ ܚܢܐ ܟܪܟܢܝ، ܐܘܥܕܘ ܟܘ ܡܢܘ pension ܗܬ، ܝܥܢܝ ܐܡܟܠܝ ܗܬ؟ ܝܥܢܝ ܐܡܟܠܝ ܡܐ ܟܬܠܝ ܥܠܘ online، ܟܬܠܝ ܕܟ ܡܙܒܢܝܢܐ ܡܠܘܟ ܚܘܝܬܐ، ܕܟ ܡܢܘ ܡܢ ܫܡܝ ܓܕܘ réclame. ܠܐ ܬܝܘܗܢܐ ܡܥܕܠܘ، ܒܠܟ ܟܬܠܝ ܥܠܘ online ܫܘܓܠܘܢܐ ܕܟ ܣܡܢܘ. ܘܟܬܠܢ ܗܪܟܐ ܕܟܢܘ ܣܐ، ܗܢܘ ܕܝܙܝܦܟܪܝܐ ܣܐ ܡܥܒܕܝܢܐ. ܘܗܢܘ ܟܡܝܠܝ 71 ܫܢ̈ܐ، 73 ܫܢ̈ܐ، ܝܥܢܝ ܠܝܬܢܘ pension ܟܡܝܠܘ، ܒܠܐ ܠܝܬܢܘ غلبة ܗܢܘ active ܒܫܘܓܠܘ ܣܐ. ܝܐ، ܛܠܒܝܢܐ ܠܘܟ ܥܘܡܪܘ ܝܪܝܟܘ، ܒܣ حتى ܒܘ ܫܘܓܠܢܘ ܕܥܒܕܘ ܕܟܘ ܣܝܡܬ، ܟܐ ܣܝܡܝܬܘ، ܠܐ ܩܕܝܪܐ ܛܘܪܐ ܕܪܘܚܘܟ ܠܪܒܐ ܠܡܘ technique، ܝܥܢܝ، ܘܡܕܐ ܕܡܚܟܝ ܠܘܟ، ܝܥܢܝ ܚܕ program ܕܝ CNC ܘܚܟܝܒܐ ܡܘܨܐ ܥܣܩܬܘ ܘܚܕܘܒܥ ܡܘܨܐ ܠܗ ܚܕ ܟܙܐ ܠܗ ܠܘ ܠܝܕܐ ܦܘܕܝܟܝܐ ܟܘ ܡܨܘܪ ܘܡܘܬܦܚ ܚܕ ܟܘܒܥ. ܗܘܚܐ، ܝܥܢܝ ܗܘܚܐ ܡܕܐ ܓܒܘܟ ܣܬܐ. ܩܡܝܬܘ ܦܝܪܡܐ ܒܐܠܡܢܝܐ ܣܡܗ ܗܘܚܐ program. ܐܒܥܢܘ ܕܡܕܢܘ ܠܗ، ܝܥܢܝ، حق ܕܝܕܝ ܡܢܝܗܝ، ܐܬܝܪܝܘ غلبة ܬܝܡܘ، ܥܒܕܘ ܟܠܝ ܟܒܥܢܘ ܣܡܢܘ ܡܕܐ، ܡܣܬܥܡܢܘ ܠܗ. ܘܣܡܠܝ ܗܢܘ instrumentات ܠܫܢܐ، ܗܢܘ ܐܙܝܦܟܪ ܕܚܝܪܝ ܥܠܝ ܦܪܠܢܬܐ، ܕܚܘܙܡ ܡܩܝܣ ܟܡܐ ܒܪܩܘ، ܐܢܝ ܣܡܝܠܝ ܘܠܐ ܬܪܠܦܘ، ܘܪܝܫܐ ܕܘ ܠܐ ܬܪܠܦܘ ܡܙܡܢܝܠܝ، ܝܥܢܝ، ܒܪܝܬܘ، ܠܐ laboratoire، ܠܐ ܕܘܟܬܘ. ܝܥܢܝ، مجبور ܚܟܘܐ، ܟܠܘܒ ܓܘ ܡܕܐ ܕܝܘܠܦܣܐ. ܗܘܚܐ ܥܒܕܘ ܡܕܐ ܕܟܘ ܚܘܙܢܘ ܡܝܩܪܘ ܚܢܐ، ܥܘܡܪܘܟ ܢܥܝܡܘ ܘܪܒܘ ܠܟܘ ܚܘܙܢܘ، ܝܥܢܝ ܟܡܐ ܚܣܢܘ ܕܠܐ ܡܫܚܠܦ ܐܝܒܘܟ، ܡܘ ܡܕܐ ܕܟܡܚܟܬ، ܡܘ ܡܕܐ ܕܟܘ ܫܡܥܢܘ ܡܢܘܟ، ܐܝ interest ܘܐܘܡܪܐ ܩܕ ܣܝܡܬ ܟܠ ܢܩܐ ܡܕܐ، ܕܡܦܩܬ ܡܕܐ، ܝܥܢܝ، ܘܡܘܓܕ ܘtechnical ܘengineer دايم ܟܠܐ ܬܡܘ، ܝܥܢܝ. ܟܡܝܬܫܚ ܡܝ ܚܝܢܐ ܐܝܢܐ ܩܕ ܙܢܘ مكتب. مجبور ܦܝܫܝܢܐ ܒܘ ܙܠܝܩܘ. ܣܘܗܝܠ ܓܘܪܓܝܣ، ܟܘ ܐܡܪ ܬܘܕܝ غلبة ܠܝܬ ܚܪܣܬܘ ܒܣܡܬܘ، ܐܝܬ ܚܪܣܬܘ ܟܘܝܘ ܒܣܡܬܘ ܥܡ ضيفܘ، ܕܟܬܠܗ ܬܫܥܝܬܘ ܒܣܡܬܘ ܕܟܘ ܡܚܟܐ. ܬܘܕܝ، ܠܘ ضيفܐ ܝܕܥ. ܬܘܕܝ ܕܟܪܢ، ܬܘܕܝ ܠܘܟܣܬܐ، ܣܡܘܠܘ غلبة بسيط ܠܢ، ܢܘܠܢܐ ܩܐ ܟܢܦܩܠܘ التلفزيون ܡܫܓܢܘ ܚܒܘܗܢܘ، ܓܪܓܝ ܥܡ ܥܡܘ ܫܓܢܐ ܡܐ، ܓܘ تلفزيون غير شكل ܝܠܗ، ܟܡܟܝ ܥܒܕܘ ܥܡܘ ܚܕܟ ܡܫܓܢܘ، ܚܕܟ ܣܡܢܘ صحبة ܒܠܟ ܣܡܘܠܘ غلبة ܠܫܢܝ ܣܬܐ راحة. ܝܐ، ذاتاً ܗܘܚܐ ܐܚܢܢ ܟܪܚܡܝܢܐ ܗܘܚܐ ܬܘܝܢܐ راحة. ܐܚܢܢ بين حدودا ܝܢܐ، ܝܥܢܝ ܘ تلفزيون ܝܘ ܒܣ ܠܟ ܒܥܝܢܐ ܬܘܝ غلبة ܣܬܐ formel ܟܠ ܙܡܢ ܬܘܝܢܐ ܣܢܝܚܘܝܐ ܝܢܐ ܩܕ ܡܫܓܘܠܝܢܐ. ܡܫܓܘܠܝܢܐ ܥܠ ܫܝܘܠܐ ܐܕܝܘܡ ܝܘܡܝܐ ܡܝܩܪܐ ܚܢܐ. ܐܝܢܐ ܩܕ مفتكرة ܬܘܥܕܘ، ܗܬܘ ܒܐܡܪܝܟܐ ܗܬܘ ܘܟܠܚܘ ܡܝܢܝܣܘܬܐ ܒܣ ܐܝ عائلتܚܘ ܟܘ ܥܝܫܝܬܘ. ܒܣ ܐܝ حركة ܒܝܢ ܕܘ ܥܡܐ ܝܕܢ ܗܫ ܒܐܘܪܘܦܐ ܝܘ. ܕܡܝܢܐ، ܐܘ موتور ܕܝ حركة ܒܝܢ ܕܘ ܥܡܐ ܝܕܢ، ܒܛܒܘܬܐ ܝܕܐ، ܠܐ ܒܣ ܒܛܒܘܬܐ ܝܥܢܝ، ܐܝ ܚܪܒܘܬܐ ܣܬܐ ܡܘܣܘܝܬ ܟܘ ܢܦܩܘ، ܠܟܡ ܝܢܐ ܐܝ ܛܒܘܬܐ ܒܣ ܟܘ ܢܦܩܘ ܡܘܣܘܝܬ. ܐܘ موتور ܕܟܡܘܒܠ ܐܘ locomotive ܕܝ ܣܘܪܝܘܬܐ ܐܘܪܘܦܐ ܝܘ. ܐܘܪܘܦܐ ܝܘ. ܐܕܝܘܡ ܕܡܢܩܬ ܗܘܐ، ܓܘ مفتكرة ܗܘܐ ܥܓܒܐ ܝܗܘ ܒܝܠܗ ܟܝܬܘ racism ܒܢܬܪܐܘܬܢܝ، ܒܣ ܒܠܟܐ ܦܘܫ ܗܘܐ ܝܢܐ ܬܡܐ ܛܘܬܪ ܗܘܐ. ܗܘܚܐ ܟܘ مفتكرة ܟܘ ܐܬܐ ܠܘܟ فكرة ܡܕܝ؟ ܟܘ ܐܬܐ فكرة، ܢܩܬ ܟܡܝܢܐ ܟܡܢܘ ܣܡܠܢ غلطܘ ܕܐܬܝܢܐ ܠܕܘܟܘܬܐ ܘܗܪܟܐ، ܐܚܢܢ ܒܥܝܢܐ ܕܡܚܠܨܝܢܐ ܐܢܐ ܥܝܡܐ ܕܓܕܘܐ ܘܐܬܘܪ ܢܕܝܕܢ ܐܡܐ ܟܡܢܘ ܒܠܟܐ ܗܡ ضياع، ܐܝܢܐ ܩܕ ܟܒܥܝܢܐ ܡܚܠܨܝܢܐ ܠܗܘܢ ܒܥܝܢܐ ܠܗܘܢ ܣܬܐ. ܐܡܐ ܬܪܝ مسائل ܟܝܬܘ، ܟܠܘܙܡ ܐܝܢܐ ܩܐ ܚܕ ܠ100 ܫܢ̈ܐ، 50 ܫܢ̈ܐ، ܠܘܩܬ ܝܪܝܟܘ، ܟܝܬܘ ܕܝܘܡܐ، ܒܒܪܝܬܘ ܘشكل ܕܥܝܫܝܢܐ ܒܡܕܝܢܬܐ ܕܒܘܛܘܪܘ زحمة ܕܡܕܐܡ ܠܗ. ܕܬܪܬܝ، ܘܥܡܐ ܝܕܢ ܢܦܩ ܠܪܘܠ، ܘܢܘܟ ܣܡܢܘ، ܝܥܢܝ ܡܦܬܟܪܢܘ ܒܘ مستقبل ܕܓܕܘ ܟܐܣ. ܐܝܕܪ ܒܘ ܓܕܘ ܟܐܣ. ܛܒܥܝ ܒܝܢܘܬܝܢܐ ܗܡ ܡܢܝܗܝ ܓܡܝ ܒܕܠܝ. ܓܕ ܡܝܠܝ ܡܢ ܒܝܢܘ ܥܡܘ، ܓܡܝ ܒܕܠܝ. ܓܘܪܝ ܥܡ ܢܘܟܪ̈ܝܐ ܓܕ ܙܢܗܢܘ. ܒܠܐ، ܟܣܡܢܘ تخمين ܗܡ ܘܝܟܘܢ ܒܘ ܗܢܘ ܒܘ ܐܬܪܘ ܥܠ ܩܪܥܝܢܐ ܡܚܝܘ. ܓܪܓ ܒܘ عراق، ܓܪܓ سوريا، ܓܪܓ تركيا. ܘسوريا ܠܝܬ ܗܘܐ ܠܗ chance ܕܗܘܐ ܗܘܐ ܡܝܕܐ ܡܝܢܐ. ܐܝܢܐ ܩܕ ܗܘܐ ܗܘܐ ܣܬܐ ܡܝܕܐ ܡܝܢܐ، ܩܝܣܝ ܗܘܐ، ܝܥܢܝ، ܩܝܣܝ ܗܘܐ ܕܢܒܐ، ܡܟܠܢ ܗܘܐ ܠܗ زيت. ܡܩܝܣ، ܗܠ ܕܢܦܩ ܗܘܐ ܩܡܝ ܥܝܢܘ، ܡܟܠܢ ܗܘܐ ܠܗ. ܘܠܐ ܥܠ ܣܘܪܝܐ ܒܣ، ܥܒܕܘ ܟܣܡܝܪܐ ܥܠ حدود ܣܬܐ. ܐܝܢܐ ܩܕ ܠܦܘܝ ܣܘܪܝܘܝܐ ܘܪܘܡܐ ܐܪܡܢܘܝܐ ܘܒܕܘܝܐ ܒܝܢܘܬܝܗܝ ܟܣܡܝܪܐ ܥܠ حدود. ܐܝ ܚܣܪܝܐ ܕܝܕܢ ܐܘ culture ܕܘܬܐ، ܝܥܢܝ، ܐܘ تأثير ܕܝ ܛܒܝ ܛܒܝ. ܠܘܟܘ ܒܘ chance ܠܘ ܒܝܠ ܟܬܝܘ غير ܡܝܢܐ. ܝܥܢܝ، ܠܟܒܥܘ ܟܠ ܡܫܘ ܕܘܝܩ ܥܝܢܝ ܢܘܬܐ ܘܥܝܢܝ instrument. ܘܚܕܘܡܐ ܕܟܡܝ. ܢܩܗܪܬܘ ܠܟܘܝܘ ܬܬܡܝܢ ܩܝܬܝ ܒحدود ܢܩܗܪܬܘ. ܝܥܢܝ ܕܝܩܝ ܟܠܗ ܥܝܢܝ طنبور ܘܥܝܢܝ ܢܘܬܐ ܢܩܗܪܬܘ ܩܝܬܝ ܒحدود. ܗܠܒܘܟܝ ܐܝܢܐ ܩܕ ܐܕܘܟܘܬܢܟ، ܐܝܢܐ ܩܕ ܡܡܣܟܘܐ ܚܕ ܟܬܝܘ أوركسترا. ܟܠ ܚܕ، ܝܥܢܝ، ܕܘܝ ܙܘܕܘ، ܫܘܓܠܓܘ. ܟܠ ܚܕ ܕܘܝܩ ܐܘ مقام ܕܝܕܗ ܘܕܘܝ أوركسترا ܫܦܝܪܬܘ ܘܗܢܘ ܒܣ ܡܝܢܐ ܠܝܬܘ. ܐܡܐ ܐܘ ܐܬܪܐ ܝܥܢܝ، ܠܝܬܝܘ ܪܟܝܒܐ ܠܘܚܐ ܡܝܕܐ، ܘܥܡܐ ܝܕܢ ܒܐܘܪܘܦܐ ܓܕܘܐ ܒܘ مستقبل غلبة غلبة ܟܐܣ، ܡܘ économie ܩܘܝܐ، ܡܝ ثقافة ܩܘܝܐ ܝܢܐ، ܡܘ ܟܠ ܡܝܕܐ ܩܘܝܐ ܝܢܐ، ܘܟܣܡܢܘ تخمين، ܡܠܢ ܕܝ ܩܡܝܬܘ ܣܬܐ، ܚܕܐ ܗܕܘܝܐ، ܐܢ ܡܬܐ ܝܫܢܐ ܚܪܘܝܐ ܡܒܪܒܙܐ ܒܪܝܬܘ، ܟܬܠܢ ܐܚܢܢ ܥܡܘ ܒܚܣܪܝܐ، ܘܐܬܪܐ ܕܝܕܢ ܝܘ، ܗܫ ܐܬܪܐ ܕܝܕܢ ܝܘ. ܐܡܐ ܐܝܢܐ ܩܕ ܐܬܝܢܐ ܠܩܘܘܐ، ܠܝܬܝܘ مسألة، ܐܝܢܘ ܩܪܫ ܕܘܗܢܘ، ܕܘܝ nation state ܟܡܝܢܐ ܠܗ، ܐܘܡܬܢܝܬܘ دولة، ܒܚܣܪܝܐ ܒܐܘܪܬܕܘ ܠܝܬܝܘ ܡܥܕܠܘ، ܟܘܢܟܝ ܩܛܠܐ ܥܡ ܐܚܪܢ. ܐܝܢܐ ܩܕ ܣܝܡܐ ܕܟܘܪܕܝܐ ܩܛܠܐ ܣܘܪܝܘ، ܐܝܢܐ ܩܕ ܣܝܡܐ ܕܣܘܪܝܘܬܘ ܩܛܠܝܢܐ ܟܘܪܡܢܓ، ܩܛܠܝܢܐ ܥܪܒ. ܝܥܢܝ ܐܘ ܚܕ ܠܘܝ ܡܢܝܢܐ ܬܡܘ ܓܡܨܦܝܢܐ ܠܗ، ܐܘ ܚܕ ܡܘܚܐ، شرق الأوسط ܐܘܪܬܕܘ ܟܠܗ، ܚܝܪܬ ܥܠ ܕܘܝܘ، تحت ܗܢܘ، démocratique système، ܘܥܠ تجارة ܝܕܐ، ܘܥܠ ثقافة ܝܕܐ، ܘܥܠ économie ܝܕܐ، ܘܟܠ ܚܕ ܕܘܝ حر ܟܐܣ ܝܘ. ܝܥܢܝ ܗܝܘ، دولة ܣܘܪܝܝܬܘ، ܗܢܘ ܘܝܐ ܐܬܘܪܝܬܘ، ܒܕܘܟܘܬܢܟ زحمة ܕܥܝܫܐ ܟܠܗ ܝܣܪܝܠ ܠܩܕܪܘ ܥܝܫܐ ܐܢܝ ܝܠܗ 60 ܫܢ̈ܐ، 70 ܫܢ̈ܐ، ܕܡܐܬܪ ܠܗ، ܘܝܩܘܐ ܕܒܪܝܬܘ ܟܠܗ ܟܠܗ ܒܚܨܐ ܢܩܗܪܬܘ. ܟܠ ܝܘܡ ܟܝܬ ܡܪܘܬܢܘܝܐ. ܥܡ ܚܒܘܠ، ܘܡܟܬܒ ܙܒܢܘ ܟܠܗ ܟܡܐ ܗܘܐ، ܝܥܢܝ ܗܢܝ، ܠܟܘ ܡܪܚܡܝ ܥܠ حدود، ܝܥܢܝ ܩܐ ܐܘ ܡܫܝܚܐ ܕܠܝܬܝܘ ܡܢܗ، ܐܝ ܕܪܒܘ ܓܕܗܢܐ. ܒܣ ܐܝ ܣܪܛܘܬ ܟܡ ܣܒܪܬ، ܝܥܢܝ، ܡܝ ܕܪܒܐ ܬܘܐ أوركسترا، ܐܘܪܟܣܬܪܐ ܟܡܠܬܘ، ܡܐ ܟܠ instrument ܢܘܦܩ ܩܘܠܘ ܒܣܝܡܘ ܕܡܗܠܚ ܥܡ ܚܕܕܐ، ܗܢܟ ܕܐܝܡ ܟܡܘܚܢ ܥܠܝ ܕܗܘܠܐ، ܘܒܠܟܐ ܚܕ ܓܕܘܝܩ ܥܠܝ ܙܪܢܝܐ ܩܘܛ ܠܝ ܗܘܣܬܐ، ܝܥܢܝ ܐܘܪܟܣܬܪܐ ܠܝܬܘ، ܕܐܝܡ ܚܕ ܩܘܠܘ. ܝܥܢܝ ܗܝ ܥܕܘ ܡܨܘܪ ܠܘܟ ܣܪܛܘ ܗܢܘ ܥܠܘ ܡܕܢ ܚܘܡܨ ܥܘ، ܒܣ ܐܝܢܐ ܩܕ ܡܫܢܘܟ ܐܝ ܕܪܒܐ ܟܘ ܚܘܙܬ ܡܢ ܢܦܝܩܝܢܐ ܥܡܘܟ ܡܝ ܡܙܝܕ ܡܢ 60 ܡܐ 70 ܝܘܬ، ܡܝ ܡܙܝܕ ܘܗܘܠ ܡܝܢܣܘܛܐ ܨܦܝ ܝܢܐ. ܒ50 ܫܢ̈ܐ ܝܘܡܐ ܝܠܗ ܕܚܙܐ ܠܘܟ، ܐܝܢܐ ܩܕ ܚܝܪܬ 50 ܫܢ̈ܐ ܪܚܘܩܘ ܝܐ 100 ܫܢ̈ܐ ܪܚܘܩܘ، ܡܢ ܟܘ ܚܘܙܬ، ܝܥܢܝ، ܡܝ ܚܝܪܬܐ ܝܕܘܟ؟ ܐܝ ܐܝܟܢܘ ܝܬܘ ܕܘ ܥܡܝܕܢ؟ ܘܥܡܝܕܢ ܟܬܠܗ، ܝܥܢܝ، ܐܘܢܘ ܩܕܡܝܬܘ، ܚܡܝܕܐ ܕܚܙܝܢ ܢܘܩܨܢܝܐ ܒܘ ܥܡܝܕܢ، ܕܟܣܡ ܠܢ مقايسة ܥܡ ܐܢܐ ܩܠܝܐ ܕܚܪܝܢܐ ܕܦܢ ܡܘܬܪܘ، ܥܡ ܐܢܐ ܐܪܡܢܘܝܐ، ܐܘ ܥܡ ܗܕܘܝܐ، ܘحتى ܥܡ ܓܪܝܟܝ، ܟܬܠܢ ܢܘܩܨܢܝܐ ܕܠܟܐ ܒܝܢܐ ܡܝܕܐ غلبة ܠܘ ܗܢܘ، ܠܘ A team. ܠܘ ܝܘܠܦܢܐ، ܝܥܢܝ، ܠܘ ܝܘܠܦܢܐ. ܟܘܬ ܦܬܚܝܢܐ. ܡܕܪܫܬ ܣܟ، ܡܕܪܣܝܘܬܐ ܣܟ ܦܬܚܝܢܐ. ܟܒܝܢܐ ܠܢ درس ܝܘ، ܝܘܡܐ ܕܚܫܒܐ ܟܘܠܦܝܢܐ ܠܢ ܝܘܠܦܢܐ ܡܫܝܚܘܝܐ. ܒܠܐ ܥܕܘ ܐܪܡܢܘܝܐ، ܕܙܝܢܘ ܕܡܝܢܐ، ܟܙܝܢܘ ܠܟܠܝܦܘܪܢܝܐ، ܟܝܬܘ ܕܘܟܬܘ أغلب ܐܪܡܢܘܝܐ ܝܢܐ. ܟܬܐ ܠܝܣܐ، ܟܬܐ ܠܟܘܟܠ، ܟܬܐ ܬܪܬܝ ܬܠܬ ܠܝܣܐ، ܟܠ ܕܐܢ ܐܪܡܢܘܝܐ. ܐܝ معنى ܕܐ ܠܐ ܬܝܘ ܫܪܕܘܝܐ ܒܝܬܘܠܦ، ܐܚܢܢ ܚܡܝܕܐ ܕܟܝܬܘ ܢܘܩܘܨܐ ܒܝܢܘܬܝܢܐ، ܕܢܦܩܝܢܐ ܠܐܘܪܘܦܐ ܣܬܐ، ܠܐ ܗܘܝܢܐ ܗܢܘ ܕܡܪܟܒܝܢܐ ܓܪܓ ܠܝܣܐ، ܐܘ ܠܟܡܢܐ ܝܠܟܘܟܠ ܡܐ حتى ܒܗܢܘ، ܐܢܐ ܘܟܠ ܡܐ حتى ܒܐܣܛܢܒܘܠ، ܡܝܕܐ غلبة ܫܦܝܪܘ. ܒܠܐ ܐܝܢܐ ܩܐ ܕܗܘ ܟܝܒܢ ܡܐ ܦܬܚܝܢܐ ܡܟܝܬܒ، ܚܕ ܦܬܚܝܢܐ ܥܕܬܘܬܘ، ܟܝܒܢ ܦܬܚܝܢܐ ܡܟܝܬܒ. ܟܝܒܢ ܗܘܝܢܐ ܡܫܓܠܝܢܐ ܥܡ ܗܢ university، ܕܡܚܬܝܢܐ درس ܣܘܪܝܘܝܐ، تاريخ ܣܘܪܝܘܝܐ، ܝܥܢܝ ثقافة ܣܘܪܝܝܬܐ، ܘܕܡܘܠܦܝܢܐ ܠܗ ܒܐ university، ܟܝܒܢ ܡܫܓܠܬܐ ܥܡ ܗܢ university ܕܣܬܘܟܗܘܠܡ، ܕܡܝܬܗܘܐ ܠܢ ܟܝܟܐ ܕܣܬܟ، ܘܕܡܝܬܗܘܐ ܡܝܛܢܬܐ ܝܘܠܘܦܐ، ܕܟܬܢܐ ܫܛܪ ܘܡܫܝܥܝ ܠܘܚܐ ܡܟܝܬܒ. ܝܥܢܝ ܠܐ ܥܒܪܢܐ ܒܗܢܘ، ܒܘ ܬܘܠܝܦܘ، ܕܘ ܠܫܢܐ ܕܝܕܢ، ܐܘ ܕܘ تاريخ ܕܝܕܢ، ܟܝܒܢ ܦܬܚܝܢܐ ܡܟܝܬܒ، ܡܢܘ ܒܐܘܪܘܦܐ ܘܕܐܬܝܢܐ ܠܕܘܪܘܡ، ܟܝܒܢ ܦܬܚܝܢܐ ܡܟܝܬܒ high school، ܝܥܢܝ ܠܝܣܐ، ܒܘ ܣܒܝܐ ܕܗܢܘ، ܕܟܬܢܐ غلبة ܟܝܣܐ، ܠܘܙܡ ܕܘܢ ܡܢܩܝܐ، حتى ܐܗܢܘ طلبة ܡܢܩܝܐ ܕܩܕܪܝ ܥܒܪܢܐ. ܝܥܢܝ، ܐܝܢܐ ܩܕ ܩܕܪܝܢܐ ܡܙܕܝܢܐ ܒܘ ܫܟܠ ܐܘ، ܠܝܬܢܐ ܢܘܩܨ ܡܥܡܘ، ܠܝܬܢܐ ܢܘܩܨ ܡܗܕܘܝܐ، ܠܝܬܢܐ ܢܘܩܨ ܠܘ ܡܢ ܐܪܡܢܘܝܐ، ܠܘ ܡܗܕܘܝܐ، ܠܘ ܡܢ ܫܘܥܪܐ. ܘܫܘܓܠܐ ܕܟܒܪܝܢܐ ܒܘܗ، ܟܡܘܦܩܝܢܐ ܒܘܗ. ܘܥܒܕܐ ܝܢܐ ܡܘ ܝܘܡܐ ܩܡܘܝܐ ܟܒܥܝܢܐ ܕܝܠܦܝܢܐ. ܝܥܢܝ ܟܡܐ ܕܐܚܢܢ ܡܚܘܐ ܠܢ ܟܬܠܢ capacity، ܟܝܬܘ capacity، ܕܘ economy، ܟܝܬ ܟܠ ܡܢܕܝ، ܒܣ ܟܡܐ ܡܚܬܝܢܐ ܝܥܢܝ ܘܡܨܪܦܐ ܝܕܢ ܘܝܘܩܪܐ ܘܛܥܢܐ ܥܠ ܡܝܕܘܢ̈ܐ ܕܓܠܒܐ ܠܟܘ ܒܢܝ ܝܠܦܘܢܘ، ܝܥܢܝ ܥܕܬܘܬܐ، ܟܘ ܥܘܡܪ ܒܟܠ ܕܘܟܬܘ، ܢܩܐ ܡܝܩܡ ܒܟܡܘ ܫܒܐ ܣܡܐ ܝܠܗ ܐܚܢܢ ܟܕܘܫܐ ܝܘܠܢܘ، ܟܬܘܐ ܩܪܝܬܘ، ܠܐ، ܩܪܝܬܘ ܥܡ 70 ܒܘܬܐ، ܥܕܬܘ ܡܕܪܫܬܘ ܟܠ ܡܢܕܝ ܠܙܒܘܢܐ ܒ70 ܡܠܝܘܢ̈ܐ ܩܪܘܢܐ، تقريباً 7 ܡܠܝܘܢ̈ܐ ܕܘܠܪ̈ܐ ܝܥܢܝ. ܡܝܢܐ ܟܝܒܢ ܫܩܠܝܢܐ ܠܗ ܒܚܩ ܕܚܕܘܡܐ ܥܕܬܘܬܐ ܕܝܕܢ ܝܥܢܝ. ܗܘ ܚܝ. ܗܘ ܥܕܬܘܬܐ ܝܥܢܝ، طبيعي ܗܢܟ ܣܐ لازم ܝܠܗ، ܟܠ ܡܢܕܝ لازم ܝܠܗ ܠܫܢ، ܗܢܝܕܢ، ܥܕܬܘ غلبة ܡܗܝܡܝܘ ܒܘ ܒܝܢܘ ܥܡܝܕܢ ܣܐ. لازم ܝܠܗ، ܠܫܢܝܢܐ ܣܐ، ܒܠܐ ܐܘ ܗܢܝܕܢ ܕܟܘܝܢܐ ܕܦܝܫܝܢܐ ܓܪܝ ܒܘܗܢܘ ܘܝܘܠܦܢܘܝܘ. ܠܐ ܩܕܪܝ ܡܠܦܝܢܐ، ܝܥܢܝ ܟܝܒܢ ܦܬܚܝܢܐ ܡܟܝܬܒ ܕܟܬܢܐ modern ܘܕܟܬܢܐ ܕܘ ܘܩܬ ܕܝܕܢ ܕܥܕܘ ܘܕܟܘܒܝ ܕܟܡܢܬܢ ܐܟ ܟܝܣܐ ܘܕܟܡܘܦܩܝ الطلبة ܕܟܬܢܐ ܟܝܣܐ ܟܝܣܐ. ܝܥܢܝ ܟܝܬܘܢ إمكانيات ܗܢܟ، طبيعي ܥܕܘ ܗܢܝ 50 ܫܢ̈ܐ ܟܡܝܢܐ ܠܗ transition، ܓܫܝܫ ܕܘܢܐ ܡܝܐ، ܝܥܢܝ ܡܦܝܘܬܘ ܐܬܝܢܐ ܡܢ culture غلبة ܕܟܬܘܐ حرية ܕܠܐ ܬܘܠܢ، ܓܪܓ ܣܘܪܝܐ، ܓܪܓ ܬܘܪܟܝܐ ܘܝܐ ܒܥܝܪܩ، ܐܬܝܢܐ ܠܕܘܟܘܬܘ ܕܟܬܢܐ ܘܡܘܦܩܝܢܐ ܣܐ ܒܥܝܐ. ܝܥܢܝ تكميل 50 ܫܢ̈ܐ ܕܡܒܕܠܢ ܪܘܚܝܢܐ ܗܩܝܣ، غلبة ܡܝܕܐ ܗܢܘ ܪܒܘ. ܡܚܘܐ ܐܘܣܘܪܝܘ، ܡܚܘܐ ܠܗ ܪܘܚܐ ܕܝܘ، ܗܡ ܟܫܝܪܘ، ܗܡ ܥܒܘܕܘ، ܗܡ ܣܝܘܡܘ، ܝܥܢܝ ܠܐ ܬܝܘ ܢܘܩܨ ܡܥܡܘ حتى ܟܬܠܗ غلبة ܗܢܘ وصفات ܟܬܢܐ غلبة ܟܝܣܐ. ܘܟܝܒܢ ܐܝܫ ܡܙܕܝܢܐ ܙܝܕ، ܘܢܘܟ ܚܙܝܢܐ ܘمستقبل ܕܘ ܣܘܪܝܘܝܘ، ܓܪܓ ܒܐܘܪܘܦܐ، ܒܐܡܪܝ ܩܨܬ ܕܩܘܕܪܝ ܡܪܬܡܝܢܐ ܪܘܚܝܢܐ، ܐܫܟܝܣ ܕܘܝܐ ܠܗ ܣܘܪܝܐ ܒܣ، ܘܙܝܥܐ ܥܕܬܐ ܟܠܗ ܗܘܢ، ܗܝ ܐܫܟܝܣ ܕܝܗ. ܝܥܢܝ ܟܠܘܙܘܡ ܚܕ ܥܡܐ ܘܡܝܕܝܢܐ ܡܚܠܦܝܢܐ ܡܩܨ، ܚܕ ܕܘܬܪܢ ܟܡ ܚܠܦ ܡܩܨ، ܟܙܐ ܠܗ ܚܕ ܛܘܚܪܢܘ، ܠܓܢ ܡܚܬܝܢܐ ܗܢܘ ܒܩܡܘܝܘܬܘ، ܐܡܐ ܕܘܢܐ ܕܡܛܘܪܝ ܘܥܡܐ ܝܕܢ. ܐܝ ܣܥܐ ܗܘܝܘ ܗܪܟܐ، ܗܘܝ ܠܢ ܣܥܐ ܘܦܠܓܐ، ܟܘܡܢܘ ܡܝܩܡ ܐܝ ܬܚܪܙܬܘ ܡܪܘܝ ܠܝܘܟ، ܐܝ ܬܚܪܙܬܘ ܬܘܝܘ ܒܣܡܬܘ ܠܘܟ ܕܕܥܝܢܐ ܕܪܒܘ ܡܗܠܚ ܠܣܬܐ. ܐܝ ܣܥܐ ܝܕܢ ܫܦܝܥܐ ܗܘܝܘ ܣܥܐ ܘܦܠܓܐ. ܟܝܒܢ ܡܫܓܘܠܢܐ ܗܫ ܓܠܒܐ ܒܣ ܟܘܡܢܘ ܡܠܝܡܝܢܐ ܗܘܚܐ، ܝܥܢܝ، ܐܝ ܗܕ ܒܘܪܢ ܝܕܘܟ ܐܝ ܚܬܝܬܘ ܕܘ ܥܡܐ ܝܕܢ ܛܒܬܘ ܝܘ، ܓܬܘܝܘ ܛܒܬܪ. ܕܡ ܩܘܪܝܢܘ ܗܪܟܐ comment ܕܝ ܣܗܝܠܐ ܟܘ ܟܬܒܘ، ܟܡܘ ܐܘ ܡܝܩܪܘ ܕܘܚܢܐ ܥܝܢ ܚܕܘܟܬܐ ܗܘܝܘ، ܡܩܕ ܡܩܠܒܝܢܐ ܟܘ ܩܘܪܝܢܐ ܡܕܝ ܚܬܘ، ܬܘܕܝ ܣܗܝܠܐ، ܬܘܕܝ. ܝܘܣܦ ܩܢܓܘܫ ܣܬܐ ܟܘܡܪ، ܚܢܐ ܒܡܙܝ ܕܗܣܩ، ܝܥܢܝ، ܘܐܚܘܢܐ ܕܢ ܘܚܢܐ ܟܒܥܝܢܐ ܚܘܙܝܢܐ ܠܗ، غير ܢܩܘܬܐ ܓܠܒܐ ܒܘ ܬܠܒܙܝܘܢ ܢܩܐ، ܡܘܥܕܘ ܟܠܘܙܘܡ ܡܥܝܪܝܢܐ ܙܒܢܘ ܝܘܡ ܡܘܚܪܢܘ ܥܡܘܟ. ܬܘܕܝ ܝܘܣܦ. ܡܠܦܘܢܘ، ܟܐ ܠܚܢܘ ܡܢܘ ܓܠܒܐ ܒܘ ܣܘܪܝܘ ܝܣܬܐ. ܩܪܝܢܘ ܣܘܪܝܘ ܝܢܐ ܩܕ ܝܘܣܦ ܩܢܓܘܫ معلم ܣܘܪܝܘ ܝܣܬܐ. ܠܐ، ܟܘܡܢܘ ܗܘ ܥܠ ܝܘܣܦ ܒܝܟܬܫ ܟܘ ܩܨܕܬ ܒܠܟܐ. ܠܐ، ܠܐ، ܝܘܣܦ ܩܢܓܘܫ ܬܟܡܢܘ ܒܠ. ܐܠܐ ܒܠܟܐ ܣܝ ܚܒܪܘܟ ܝܘܣܦ ܒܝܟܬܫ ܬܟܡܢܘ. ܝܘܣܦ ܒܝܟܬܫ ܟܬܘܒܐ، ܝܘܣܦ ܩܢܓܘܫ ܚܒܪܘ، ܗܢܟ ܒܘ ܒܝܬܘ ܟܘܡܢܘ ܠܘܟ ܡܫܓܘܠܝ ܣܘܪܝܘ، ܒܣ ܐܢܘ ܡܫܓܠܝ ܥܡܗ ܡܦܗܡܐ ܪܘܚܗ ܒܘ ܣܘܪܝܘ، ܟܘܡܢܘ، ܠܐ ܬܝܘ ܝܘܣܦ ܗܘ ܕܟܡ ܡܫܓܘܠܐ ܬܥܠܗ. ܒܣ، ܫܠܘܡܐ ܘܐܝܩܘܪܘ. ܬܘܕܝ. ܬܘܕܝ. ܝܐ، ܟܘܡܢܘ ܡܠܝܡܝܢܐ ܐܝ ܬܚܪܙܬܘ ܗܘܚܐ ܡܝܩܪܘ ܚܢܐ، ܡܝܠܗ ܚܪܘܝܐ، ܝܥܢܝ ܗܬ، ܡܢ ܟܒܥܬ ܕܡܬ، ܝܥܢܝ، ܐܝܢܐ ܩܐ ܬܘܐ وصية ܡܓܒܘܟ، ܗܡ ܠܘ ܥܡܐ ܕܢ، ܗܪܟܐ ܒܐܘܪܘܦܐ، ܗܡ ܠܝ ܥܠܝܡܘܬܘ. ܡܢ وصية ܕܒܥܬ ܗܘܐ ܕܘܒܬ ܗܘܐ ܠܢ، ܡܢ message ܟܒܥܬ ܕܘܒܬ ܠܢ ܦܪܓܘܢܐ؟ ܐܢܐ ܠܝܬ ܠܝ، ܝܥܢܝ، ܗܢܘ ܕܡܢܘ ܡܝܕܐ، مثلا، ܐܘ فكرة ܕܝܕܝ ܡܪܘܐ ܠܝ ܢܩܐ، ܠܐ فترة ܚܕ ܡܚܕܘܕܐ، ܐܡܢܘ ܗܘܕܠܘܝܬܘ ܚܕ شرق الأوسط ܒܐܘܪܬܘܕܘ، ܥܕܬܐ ܕܢ فترة ܟܠܗ ܕܠܝܬ ܬܘ ܠܚܕܘܕܐ ܗܬܘ، ܓܡܝ ܒܥܝܢܐ ܬܡܐ. ܐܝ ܚܕܘ. ܒܠܐ ܚܡܝܕܐ ܟܝܬܘ، ܐܢܐ ܐܘ استقبال ܕܘ ܥܡܐ ܕܢ ܓܠܒܐ ܟܝܣܘ ܚܙܝܢܘ ܠܗ. ܓܠܒܐ، ܝܥܢܝ، ܟܬ ܠܝ ܨܒܪܘ ܕܓܘ ܕܘܝ ܓܠܒܐ ܟܝܣ ܡܘܥܕܘ. ܡܡܘܢܐ ܟܬ ܠܢ حرية ܥܕܘ. ܒܘ ܐܢܐ، ܒܘ غربي، ܒܘ ܥܕܘ، ܒܘ ܒܛܐ، ܒܘ غربيܘ ܟܬ ܠܢ حرية ܙܝܕ. ܘܥܡܐ ܕܢ ܒحرية ܒ50 ܫܢ̈ܐ ܐܘܡܝܕܐ ܕܣܡܠܗ، وقت ܟܪܝܘ ܐܘܡܝܕܐ ܕܣܡܗ، ܓܠܒܐ ܥܡܐ، ܒܡܐ ܘܕܫܬܐ ܠܩܕܪܝ ܣܝܒܝ. ܝܥܢܝ ܐܬܝܢܐ ܟܠܝܢܐ ܕܠܘ ܠܫܢܘ، ܝܥܢܝ ܐܢܐ ܠܘܟ ܡܢ ܥܪܘܚܝ ܒܣ أغلب ܕܘ ܥܡܐ ܕܠܘ ܠܫܢܘ. ܒܠܐ. ܘأغلب ܕܘ ܥܡܐ ܕܠܘ حاضرية ܠܚܝܐ، ܐܬܝܢ الدول ܕܟܬܢܐ ܓܠܒܐ ܥܠܘܝܐ ܡثقافة ܘܡܚܝܐ ܘܡܫܬܓܠܘ ܘܟܠ ܡܕܐ، ما حتى، ܝܥܢܝ، ܐܕܝܐ ܐܝܕܪ ܒܘ ܓܥܝܫܝ ܬܡܘ ܘܡܙܝܕܐ ܬܡܘ ܙܝܕܝ. ܥܕܘ ܟܫܡܥܢܘ، ܡܚܘܪܘܢ ܕܟܬܢܐ ܒܐܘܪܘܦܐ، ܟܬ ܠܢ ܗܘܕܡܬ ܒܣ، ܒܐ university ܕܢܘܫܐ ܩܪܘܝܐ، ܟܬ ܠܢ ܓܠܒܐ ܥܠܝܡܐ ܕܟܬܢܐ ܒܘ ساحة ܓܠܒܐ ܥܠܘܝܘ، ܘܒܬܝܩܢܘ ܒܘ مستقبل، ܕܗܘܐ ܠܢ ܣܬܐ ܥܡܐ مكاتب، ܓܕܘ ܗܫ ܟܝܣ، ܟܡܢܘ ܠܗܢܘ ܠܘ ܥܡܐ ܣܘܪܝܐ ܟܠܗ، ܠܐ ܠܝܘ ܛܘܒܘ ܘܠܐ ܡܦܪܓܘܢܐ ܟܠܗ، ܬܘܕܝ ܓܠܒܐ ܠܟܠܗ. ܘܪܡܫܐ ܒܪܝܟܘ ܠܐ ܠܝܘ ܛܘܒܘ. ܬܘܕܝ ܓܠܒܐ ܐܠܘܟ ܣܬܐ ܡܝܩܪܘ ܚܢܐ، ܟܝܬܘ ܚܢܐ ܚܪܝܢܘ ܚܢܐ ܡܙܦܘܛܡܝܐ ܟܘܒܠܘܟ ܓܠܒܐ ܫܠܘܡܐ ܗܝ ܣܬܐ، ܡܝܩܡ ܛܘܥܢܘ ܗܘ ܣܬܐ ܕܘܡܢܘ ܠܗ. ܐܚܢܢ ܟܡܝܢܐ ܠܘܟ ܬܘܕܝ ܓܠܒܐ ܦܪܫ ܠܘܟ، ܐܕܝܘܡ ܗܘܝ ܠܢ ܬܪܬܝ ܣܥܬ ܦܠܓܐ ܥܡ ܚܕܘܕܐ ܡܝܩܡ ܡܝ ܒܕܐܝܐ ܕܝ ܬܚܪܙܬܘ ܗܘ ܠܘܥܕܘ. ܓܠܒܐ interessant ܗܘܐ ܕܫܪܘܠܘ، ܝܥܢܝ ܒܫܘܥܝ ܝܘܬ ܘܥܡܐ ܕܢ ܐܝܟܘ ܗܘܐ، ܘܗܬ ܘܟܡܘ ܚܪܢܐ ܚܕ ܐܒܪܗܝܡ ܣܒܢ، ܒܘ ܒܝܬ ܨܘܒܘ ܪܒܘ ܕܬܘܪܟܝܐ ܒܐܘܪܬܘܕܘ Technical University ܩܘܪܝܬܘ، ܘܬܫܥܝܬܘ ܕܐܚܐ ܡܕܝܕ ܗܘܠ ܡܝܢܝܣܘܛܐ ܡܟܪܚ ܠܘܟ ܠܢ ܐܕܝܘܡ ܥܡܘܟ ܒܚܝܕܘܟ. ܬܘܕܝ ܓܠܒܐ ܕܦܬܚ ܠܘܟ ܚܘܚܐ ܠܒܘܟ ܘܡܚܟܐ ܠܘܟ ܠܢ ܐܝ ܬܫܥܝܬܘ ܕܚܝܕܘܟ. ܬܘܕܝ ܠܐܣܝܪܝܐ ܬܝܒܐ ܕܘܠ ܠܫܢ ܣܢܘܣܬܝ، ܕܟܪܢ ܬܘܕܝ ܓܠܒܐ ܠܘܟܣܬܝ، ܘܫܠܘܡܐ. ܫܠܘܡܐ ܘܠܐ ܝܠܗ ܛܘܒܐ ܬܘܕܝ ܓܠܒܐ. ܕܢܝܘܚܐ ܠܟܠܗ ܠܥܡܐ ܕܡܦܪܫ ܠܗ ܘܠܐ ܣܘܪܝܐ ܟܠܗ. ܬܘܕܝ ܓܠܒܐ، ܐܚܢܢ ܡܬܡܢܝܢ ܐܝܟ ܕܝܘܣܦ ܩܢܓܘܫ ܐܡܝܪܗ، ܕܚܘܙܝܢܐ ܠܘܟ غير ܢܩܒ̈ܬܐ ܣܬܐ ܒܝܢܘܬܝܢܐ، مناسبة غير ܣܬܐ، ܒܣܒܪܘ ܬܘܐ ܬܥܡܝܢܐ. ܗܪ ܟܐ ܓܚܬܡܝܢܐ ܠܗ ܡܦܪ̈ܓܘܢܐ ܡܝܩܪ̈ܐ ܐܝܬ ܚܪܣܬܐ ܕܝܢ، ܗܬܐ ܝܗܘܐ ܥܡ ܡܝܩܪܘ ܕܚܢܐ ܟܪܟܢܝ ܡܢ ܡܝܢܝܣܘܛܐ ܡܢ ܐܡܪܝܟܐ، ܐܣܪܛܘܬܐ ܕܟܐ ܚܘܙܝܬܘܢ ܗܪ ܟܐ ܐܝܬ ܫܥܝܬܐ ܕܘ ܥܡܐ ܕܝܢ ܒܫܝܬ، ܒ76 ܐܝ ܛܝܪܐ ܩܕܡܝܬܐ ܕܢܚܝܬܐ ܗܪ ܟܐ ܒܘ ܣܘܝܕ ܡܡܛܐ ܠܗ ܐܘ ܥܡܐ ܕܝܢ ܡܢ ܠܒܢܢ، ܘܥܠܝܡ̈ܐ ܚܡܐ ܥܠܝܡ̈ܐ، ܐܘ ܙܥܘܪ̈ܐ ܕܟܬܝܘ ܥܕܘ ܒܠܟܐ 67 ܫܢ̈ܐ، 65 ܫܢ̈ܐ، ܚܕ ܡܣܪܝܐ ܩܡܘܝܐ ܕܫܠܗ ܪܓܠܗ ܒܘ ܥܦܪܘ ܕܘ ܣܘܝܕܝܘ، ܘܒܣܪܛܘܬܐ ܐܚܪܢܐ ܟܘܡܢܘ ܘܡܠܦܢܘ ܓܒܪܝܠ ܐܦܪܝܡ ܘܒܣܝܡ ܐܚܘܢܐ، ܐܝܢܐ ܩܕ ܟܬܒܢ ܡܬܪܓܡܘܢܐ ܘܗܟܠܬܢܘ ܦܘܕܘ، ܟܘܡܢܘ ܝܗܘܐ ܙܝܪܘ ܕܝ ܗܓܪܐ ܗܘܐ ܕܗܪ ܟܐ ܒܘ ܣܘܝܕ، مناسبة غير ܗܢܝ ܡܘ ܐܪܫܝܦ ܕܘ تلفزيون ܕܘ ܣܘܝܕ، ܡܦܩܝܠܢ، ܒܝܬܐ ܡܝܕܢ ܕ50 ܫܢ̈ܐ ܕܘ ܥܡܐ ܕܝܢ. ܐܠܘ ܗܪ ܟܐ ܓܚܬܡܝܢܐ ܠܗ، ܐܝܬ ܚܪܣܬܘ، ܒܣ، ܒܘ ܩܝܛܢܘ ܓܘ ܬܘܝܠܢ ܬܚܪܣܝܘܬܐ ܒܘ ܫܩܠܢܘ ܓܠܒܐ ܗܫܐ، ܥܡ ܐܢܫ̈ܐ ܒܘ ܥܡܪܘ ܪܒܘ ܣܬܐ، ܢܥܝܡܐ ܣܬܐ، ܬܫܥܝܬ̈ܐ ܓܘ ܫܡܥܝܢܐ، ܡܢ ܕܟܘܬܐ ܡܫܚܠܦܐ، ܡܢ ܐܬܪ̈ܘܬܐ ܡܫܚܠܦܐ، ܘܐܚܢܢ ܠܐ ܒܢܕܕܥܝܢܐ ܠܟܠ ܐܢܫ̈ܐ، ܡܬܡܢܝܢܐ، ܐܘ ܚܕ ܟܬܠܗ، ܗܘ ܚܕ ܐܢܫ̈ܐ ܟܬܠܗ ܬܫܥܝܬܐ ܕܡܚܟܢ، ܠܐ ܟܠܙܡ ܬܘܢ ܡܘܪܕ ܟܘܪܣܝ، ܠܐ ܟܠܙܡ ܬܘܢ ܡܬܠܘܢܐ ܕܥܕܬܘܬܐ، ܫܘܬܘܣܐ، ܛܘܟܘܣܐ، ܗܝܐ ܬܡܐ ܕܝ. ܐܚܢܢ ܟܬܠܢ interest ܕܫܡܥܝܢܐ ܐܝ ܬܫܥܝܬܐ ܕܟܠ ܒܪܢܫܐ ܣܘܪܝܝܐ ܕܟܬܠܗ ܕܡܚܟܐ. ܘܒܟܠ ܬܫܥܝܬܐ ܟܝܬܘ ܡܕܐ ܪܘܙܘ، ܡܕܐ interessant ܬܠܝܘ، ܟܝܬܘ ܒܣܡܬܘ ܫܡܥܝܢܐ ܠܗ، ܘܐܕܝܘܡ ܚܕܘܡܢܝ ܫܡܥܝܢܐ ܠܗ ܓܠܒܐ interessant ܝܘܢܘ ܠܓܢܝ، ܕܘ ܡܝܩܪܘ ܕܚܢܐ ܟܪܟܢܝ ܡܢ ܡܝܢܝܣܘܛܐ. ܓܚܬܡܝܢܐ ܠܗ ܗܘ ܚܕ، ܬܘܕܝ ܓܠܒܐ ܕܡܦܪܓܚ ܗܠ ܬܚܪܣܬܐ ܐܚܪܬܐ ܕܥܪܝܢܢ ܚܘ ܦܝܫܝܬܘܢ ܒܫܠܘܡܐ ܘܠܠܝܘ ܛܘܒܘ.